རྗེ་བཙུན་བླ་མ་དམིགས་པ་མེད་པའི་ཐུགས་རྗེ་ཆེན་པོ་དང་ལྡན་པ་རྣམས་ལ་ཕྱག་འཚལ་ལོ་ཟེར། ད་སྐབས་སུ་བབ་པ་རྗེ་མཁན་ཁྲི་རབས་70པ་ངག་དབང་འཇིགས་མེད་ཆོས་གྲགས་ཀྱི་གསུང་རང་ཚུལ་ལོ་རྒྱུས་བརྗོད་པ་གང་ཤར་གཏམ་གྱི་ཕྲེང་བ་གིས། ད་དེ་ཨིན་ད་ཨིན་བཞིན་པ་རེད། ད་དེ་ནང་ལུ་ཏེ་བསྐྱར་ཟློས་འབད་དགོཔ་ཅིག་མིན་ནུག་སྨོ་ཤིག་ལགས། ད་ཨ་ནི་འབདཝ་ད་ལུ་ད་ཁ་ཙ་གི་འཕྲོ་མཐུད། ད་ཁ་ཙ་གི་འཕྲོ་མཐུད་འདི་ཏེ་ད་ནེ་པཱལ་ལས་སྦེ་ལོག་སྟེ་ཏེ་ཕར་རྡོ་རྗེ་གླིང་ལུ་སྐུ་མཚམས་བཞུགས་ནི་སྦེ་ཏེ་ཕར་རྡོ་རྗེ་གླིང་ལུ་བྱོན། རྡོ་རྗེ་གླིང་ལུ་ལྷོད། དེ་ལས་ཡུམ་གྱི་སྐུ་མདུན་ལུ་ཡང་ཏེ་ཕྱག་དབང་འདི་ཚུ་བཅར་འབད་ཚར་ཡི་ལགས། ད་ཨ་ནི་སྦེ་འབད་ཚར་ཞིནམ་ལས་དེ་ལས་ཏེ་མཚམས་ལུ་སྡོད་རྒྱུ་གི་ཏེ་ད་གྲ་སྒྲིག་རན་པ་ན་ཕྱོགས་གཅིག་ནས་སྦྱིན་བདག་མི་ཆེན་འདོད་ཡོན་འབོལ་པོ་ཡིན་སྟབས་ཆོས་དང་ཡང་དེ་ཙམ་མི་མཐུན་ལ་ཁྱད་དུ་སྣང་སྲིད་ཀྱང་ཟེར་མས་པ། ད་དེའི་སྐབས་ལུ་ཏེ་སྐུ་མཚམས་ལུ་བཞུགས་པའི་སྐབས་ལུ་ང་བཅས་ཀྱི་སེམས་ཁར་ག་དེ་སྦེ་འཆར་འོང་། ད་རང་ལས་ར་འགོ་བཙུགས་ཏེ་ད་སྐྱབས་རྗེ་རིན་པོ་ཆེ་བོ་འདི་ཏེ་རོགས་མར་མཚམས་བཞུགས་པའི་སྐབས་ལུ་ཏེ་སྦྱིན་བདག་ཏེ་འབྲུག་གི་ཏེ་རྒྱལ་ཡུམ་ཕུན་ཚོགས་ཆོས་སྒྲོན་ཨིན་མས་ཟེརཝ་ད་ལུ་ད་མཐུན་རྐྱེན་གྱི་དཀའ་ངལ་ག་ནི་མེདཔ་སྦེ་སྨོ་ལགས། ཏེ་མནོ་བསམ་བཏང་སྟེ་སྡོདཔ་མས་ལགས། ད་ཨ་ནི་སྦེ་འབདཝ་ད་ལུ་ཏེ་ད་མཚམས་འཛུལ་ནི་གི་ཏེ་གྲ་སྒྲིག་རན་མི་ག་ལས་ཕྱོགས་གཅིག་ལས་མནོ་བསམ་བཏང་པ་ཅིན་ཏེ་སྦྱིན་བདག་ཏེ་འབྲུག་གི་ང་བཅས་འབྲུག་རྒྱལ་གསུམ་པ་གི་ཡུམ་ཏེ་རྒྱལ་ཡུམ་ཕུན་ཚོགས་ཆོས་སྒྲོན་ཨིན་མས། ཏེ་ཁོང་འབྱོར་པ་དཔལ་འབྱོར་འདི་ཚུ་ཏེ་གནམ་མེད་ས་མེད་ཀྱི་སྦོམ་ཨིན་པས། དེ་འབད་ནི་འདི་གིས་ཆོས་དང་ཡང་དེ་ཙམ་མི་མཐུན་ལ་ཁྱད་དུ་སྣང་སྲིད་ཀྱང་ཟེར། ད་ཝ་ད་ཁོང་འདི་རོགས་སྦྱིན་བདག་གནམ་མེད་ས་མེད་ཀྱི་ཏེ་སྦོམ་འབད་ནི་འདི་གིས་ཟེར་གྱི་ད་ལོ་རྒྱུས་ང་བཅས་ར་ཏེ་འཇིག་རྟེན་ཕལ་པའི་གི་མནོ་བསམ་བཏང་ཐངས་ཅིག་ཡོད་པ། ད་ཨ་ནི་སྦེ་གི་ཏེ་ད་འགྱོ་ང་མི་ཤེས་ཟེར་མས་པ་ལགས། ཨིན་རུང་ཡང་ཏེ་ད་ཁྲི་རབས་70པ་ཁོ་ར་བཟུམ་ཅིག་དབང་དུ་བཏང་པ་ཅིན་ཏེ་མཚམས་འཛུལ་ནི་ཨིན་ཟེར་ག་ལས་ཏེ་ཀ་ལི་ཕུག་ལས་ཚོང་ཁང་ཅིག་ནང་ལས་ཏེ་ཤིང་གི་སྒྲ་རུ་ཅིག་ཉོ་ཡི་ཟེར་མས་ལགས། ལི་ཡི་གི་མཎྜལ་སྤྲོས་མེད་ཟེར་བ་ཅིན་པ་ཏྲ་ག་ནི་མེདཔ་ཏེ་ཨ་ནེམ་ཅིག་ཉོ་ཡི་ཟེར། དེ་ལས་ཟངས་ཏིང་ཐབས་ཆག་བདུན་ཚར་ཅིག་ཏེ་ཉོ་ཉོཝ་མ་གཏོགས་ཅིག་པོ་གཞན་ཏེ་ད་ཐུན་བཏང་མི་སྐབས་ལུ་ཆབ་འདྲེན་ནི་གི་བུམ་པ་འདི་ངེས་པར་དུ་དགོ་པས་སྨོ། ད་བུམ་པ་ཡང་ཏེ་མེད་ཟེར་མས་ལགས། ད་ཨ་ནི་དེ་སྐབས་དེ་ལུ་ཏེ་འཚོ་བ་གནམ་མེད་ས་མེད་དཀོན་དྲགས་པས། དེ་ལས་ཧེ་མ་མཁན་པོ་ངག་ཆུང་ཏེ་བོད་ལུ་ཏེ་མཁན་པོ་ངག་ཆུང་ཟེར་མི་འདི་ཏེ་ད་བོད་ཀཿཐོག་གི་མཁན་པོ་གནམ་མེད་ས་མེད་ཀྱི་མཁས་པ་མཁས་གྲུབ་འགྲན་ཟླ་དང་བྲལ་བ་ཏེ་པཎ་ཆེན་བི་མ་མི་ཏྲ་སྐུ་དངོས་ཨིན་པའི་རྩིཝ་ཨིན་པས་ལགས། ད་ཨ་ནི་འབདཝ་ད་ལུ་ཏེ་མཁན་པོ་ངག་ཆུང་གི་སློབ་མ་ཏེ་ད་དཔེར་ན་ལུ་བྱ་བྲལ་སངས་རྒྱས་རྡོ་རྗེ་ལོ་ཟེར་མི་འདི་ཚུ་ཡང་ཏེ་མཁན་པོ་ངག་ཆུང་གི་སློབ་མ་ཨིན། ད་ཨ་ནི་སྦེ་འབདཝ་ད་ལུ་ཏེ་ཧེ་མ་ཏེ་ཡར་ཁམས་ལུ་མཁན་པོ་ངག་ཆུང་ཏེ་ཚེ་སྒྲུབ་གནང་མི་གི་སྐབས་ལུ་ཚེ་བུམ་དང་མདའ་དར་འདི་ཚུ་ཡང་ཏེ་མ་འབྱོར་བར་ཏེ་བཞུགས་པའི་གི་ལོ་རྒྱུས་ལགས། ཏེ་ད་ཅོག་ར་འཐདཔ་སྦེ་ང་བཅས་ར་ཏེ་ང་བཅས་ཀྱི་བཀའ་བརྒྱུད་ཀུན་གྱི་ཏེ་ད་གཙུག་རྒྱན་ཨིན་པས། ཏེ་ད་རྗེ་བཙུན་མི་ལ་བཞད་པ་རྡོ་རྗེ་བཟུམ་ཅིག་འབད་རུང་ཏེ་མཚམས་སྒྲུབ་པ་གནང་བཞུགས་པའི་སྐབས་ལུ་ཏེ་མཚམས་ཁོ་ར་གི་བྱག་ཕུག་ནང་ལུ་སྒྲུབ་ཕུག་ནང་ལུ་ཏེ་ད་བུམ་པ་ལོ་མཆོད་རྟེན་ལོ་ཟེར་ཡོད་པའི་ལོ་རྒྱུས་ག་ནི་ཡང་མིན་འདུག་པ་ལགས། ཏེ་ད་ཅོག་ར་འཐདཔ་སྦེ་སྤོ་ལོ་མཁན་རིན་པོ་ཆེ་ཧེ་མ་ཡང་བོད་ལུ་སྐུ་མཚམས་བཞུགས་རི་ཁྲོད་ཅིག་ནང་ལུ་སྐུ་མཚམས་བཞུགས་པའི་སྐབས་ལུ་ཏེ་ཐ་ན་གཞན་འདི་ལུ་ཏེ་བདུད་རྩི་ར་ཏ་གི་ཧོན་ར་མེད་པར་ཏེ་རྟ་མགོ་གི་པགས་ཀོ་ལགས། ཏེ་ནང་ཁོག་བཏོན་ཞིནམ་ལས་རྟ་མགོ་གི་པགས་ཀོ་གིས་ད་ཨ་ནི་སྦེ་མཛད་པའི་གི་ལོ་རྒྱུས་གོ་ཡི་ཟེར་མས་ལགས། ད་ཨ་ནི་སྦེ་འབདཝ་ད་ལུ་ད་ཨ་ནི་གི་སྐབས་མཚམས་འཛུལ་ནི་གི་སྐབས་འདི་ནང་ལུ་ཏེ་མནོ་བསམ་བཏང་པ་ཅིན་ཏེ་གནམ་མེད་ས་མེད་ཀྱི་ཅ་ལ་ཅིག་ག་ནི་ཡང་མེད་ཟེར་མས། ཅ་ལ་ག་ནི་ཡང་མེད་རུང་ཝའི་ད་ང་མཚམས་འཛུལ་རུང་མེད་ས་ང་ལུ་ཅ་ལ་ག་ནི་ཡང་མེད་སྨ་རེ་མནོ་ཡི་གི་མེད་སྣང་ཟེར་མི་འདི་མ་པ་ལས་ར་མ་ཤར་ཟེར། ད་དེ་གིས་བཏུབ་ཟེར་སྨོ་ལགས། ཏེ་ང་བཅས་ར་ཏེ་ད་ནོར་གྱི་ནང་ནས་མཆོག་ཏུ་གྱུར་པ་དེ་ཆོག་ཤེས་པ་དེ་ཨིན་ཟེར་མས་པ། ད་ཨ་ནི་སྦེ་འབདཝ་ད་ལུ་ཏེ་ད་དེ་དུས་ཡོ་བྱད་ཅི་ཡང་མེད་ཀྱང་ཡོད་སྣང་མ་གཏོགས་མེད་སྣང་གཏན་ནས་ཤར་མ་མྱོང་བ་ཟེར་མས། ཆོག་ཤེས་ཀྱི་ནོར་དང་ལྡན་པའི་ཕྱུག་པོ་རང་དུ་འདུག་ཟེར། ད་གཙོ་བོ་འདི་ང་བཅས་ར་ཏེ་ཕྱུག་པོའི་གི་ནང་ནས་ཕྱུག་ཤོས་འདི་འདོད་པ་ཆོག་ཤེས་པ་འདི་ཨིན་ཟེར་གསུངས་ཏེ་ཡོདཔ་སྨོ། ད་ཨ་ནི་སྦེ་འབདཝ་ད་ལུ་ཏེ་ད་ཆོག་ཤེས་འཕགས་པའི་གི་ནོར་བདུན་ཟེརཝ་མས། ད་ཨ་ནི་ལས་བརྟེན་ཏེ་གིས་སྦེ་ཏེ་ད་ཅ་ལ་ག་ནི་ཡང་ཏེ་མེད་དེ་འབད་ས་ཅིག་རུང་ཨའོ་ད་ང་ལུ་མིན་ནུག་ཟེར་ཡི་གི་ཏེ་དེ་ཚུ་ཐུགས་རྗེ་ག་ནི་ཡང་མ་གནང་། དེ་འབད་ནི་འདི་གིས་ཏེ་ཕྱུགཔོ་ར་ཨིན་པས་ཟེར་མས་པ། ཏེ་ཕྱུག་པོ་ཐམས་ཅད་ཡོད་དུ་ཡིན། དབུལ་པོ་ཐམས་ཅད་མེད་དུ་ཡིན་ཟེར། ཏེ་ང་བཅས་ར་ཕྱུགཔོ་འདི་ཚུ་ཡོད་ཅི་ར་ཡོད་དགོ་མནོ། ད་མ་ལང་མི་གིས་བཟུང་མས་པ་ལགས། ཏེ་ད་ཏེ་ང་བཅས་ར་དབུལ་པོ་འདི་ཚུ་མ་པ་ལས་ར་མེད་པར་འབད་ནི་འདི་གིས་མེད་དུ། ད་ཨ་ནི་འབད་ནི་འདི་གིས་ཕྱུག་པོ་ཐམས་ཅད་ཡོད་དུ། དབུལ་པོ་ཐམས་ཅད་མེད་དུ་ཟེར། ཏེ་ད་ཕྱུག་པོ་ཕྱུག་པོའི་གི་ས་ནས་སྡུག་གཏམ་བྱེད། དབུལ་པོ་དབུལ་པོའི་ས་ནས་སྨྲེ་སྔགས་འདོན་ཟེར། ཏེ་ཨ་མདོ་དགེ་འདུན་ཆོས་འཕེལ་གྱིས་གསུངས་དོ་བཟུམ་སྦེ་ཨིན་ལགས། ད་ཨ་ནི་འབདཝ་ད་ལུ་ཏེ་ལོངས་སྤྱོད་འདོད་དགུ་འཛོམས་བཞིན་མེད་སྣང་ཁོ་ན་ཤར་བ། ཆོག་ཤེས་དང་བྲལ་སྤྲང་པོ་རང་དུ་འདུག་སྙམ་པ་བྱུང་ཟེར། ད་ལ་ལུ་ཅིག་ག་དེམ་ཅིག་ར་ཡོད་རུང་ཏེ་ཡོད་པའི་གི་ཚོར་སྣང་ཟེར་མི་འདི་ག་ནི་ཡང་མེད་པར་ད་རུང་ད་དེ་གིས་མི་ལང་མས་ལོ། ད་རུང་ཨ་ནེམ་ཅིག་དགོ་པས་ལོ་ཟེར། ཏེ་ག་དེ་སྦེ་ར་ཡོད་དེ་འབད་ས་ཅིག་རུང་ཏེ་ཟ་མ་ཚར་འཐུང་མ་ཚར་གྱོན་མ་ཚར་ཡི་གི་ཏེ་འདོད་ཡོན་ལོངས་སྤྱོད་ག་དེ་སྦེ་ཡོད་དེ་འབད་ས་ཅིག་རུང་ཏེ་མེད་སྣང་ཁོ་ན་ཤར་བ་ཟེར། ཨའོ་ད་ང་དེ་གིས་མི་ལང་བ་དེམ་ཅིག་གིས་འདི་ག་ནི་ཡང་མི་བཏུབ་ཟེར། ད་དཔེ་བཞག་པ་ཅིན་ཏེ་ཏི་རུ་ སྦོམ་རྒྱ་ཅིག་ད་རེས་ནངས་པ་ཀ་རོལ་གཅིག་ཟེར་སླབ་པས་སྨོ། ཀ་རོལ་གཅིག་ཏེ་ཡོད་པ་ཅིན་པའོ་ད་ཀ་རོལ་གཅིག་གིས་འདི་ད་རེས་ནངས་པའི་དུས་ནང་ལུ་ག་ནི་ཡང་མི་སྣང་མས་སྨ་རེ་ཟེར། ཏེ་ཀ་རོལ་གཅིག་འདི་ཏེ་ད་ཏི་རུ་ཏེ་མེད་པའི་གི་གྲལ་ཁར་མས་པ་ལགས། ད་ཡོད་ཅི། ཏེ་ཁོ་ཏེ་ཏི་རུ་ཡོད་པས་ཟེར་སྡོད་པའི་ཏེ་ང་བཅས་ཁོ་ལམ་སང་ཆུ་བརྒལ་ནི་མིན་ནུག་པ། ཏེ་བེངཀ་ནང་ལུ་ཏི་རུ་ཀ་རོལ་གཅིག་ར་མས་ལོ་ཟེར། ཏེ་ད་རེས་ནངས་པ་བློ་ཨ་ནེམ་ཅིག་ཁར་ལྷོད་སོང་ནུག་ལགས། དང་ཕུ་འབད་བ་ཅིན་བེངཀ་ནང་ལུ་ཏི་རུ་20ཅིག་འདུག་ཟེར། ཏི་རུ་400མས་ལགས། ད་ནངས་པ་ནཱ་ལས་ཕར་སྤ་རོ་འགྱོ་ཡི་གི་ད་ཊེག་སི་གི་གླ་ཨིན་མས། ད་ཨ་ནི་བཟུམ་ཅིག་ཡོད་པ་ཅིན་ཕྱུགཔོ་དེ་ཚུ་དང་མ་འཁྲིལ། དེ་ཚུ་དེ་རུ་ཏི་རུ་20སྦེ་ཐོན་མི་གི་མི་ཨིན་མས་ཟེར། ཏེ་ད་རེས་ནངས་པ་ཏི་རུ་20གིས་མི་རྡོག་མ་གནམ་མེད་ས་མེད་ཟ་དགོ་མི་ཅིག་འབད་བ་ཅིན་ཉིནམ་གཅིག་གི་རྡོག་མ་གི་རིན་མི་ལང་མས་པ་ཏེ། ད་ཨ་ནི་སྦེ་འདུག་ཟེར་མས། ད་ལོངས་སྤྱོད་འདོད་དགུ་འཛོམས་བཞིན་མེད་སྣང་ཁོ་ནར་ཤར་བ་ཆོག་ཤེས་དང་བྲལ་དེ་སྤྱང་ཀ་ཨིན་མས་ཟེར་མས། སྤྲང་པོ་རང་ཐུག་འདུག། རང་ག་ནི་ཡང་མེད་དེ་འབད་ས་ཅིག་རུང་དེ་བཟུམ་ཅིག་བྲི་བྲི་ཟེར་མི་གི་ཏེ་འདོད་པ་ཆོག་ཤེས་དེ་ཡོད་པ་ཅིན་ཕྱུགཔོ་ཨིན་པས་ཟེར་མས། ག་དེམ་ཅིག་ར་ཡོད་དེ་འབད་ས་ཅིག་རུང་དེ་གིས་མ་ལང་མ་འདོད་པ་མ་ཚིམ་པར་ཏེ་ཡར་སོང་པ་ཅིན་དེ་ཚུ་སྤྱང་ཀ་ཨིན་པས་ཟེར། སྒྲུབ་མཆོད་སྐབས་དབང་རྫས་ཀྱི་ཅོད་པན་ཡང་མཐུན་པར་ལག་རྩེད་ཀྱི་ཚུལ་དུ་ཤོག་བུས་བཟོས་པའི་ཅོད་པན་ཆུང་ངུ་ཞིག་ཡོད་པ་དེ་ལ་བྱས་ཟེར། ད་ང་བཅས་ར་བསྙེན་པ་འདི་ཚུ་བཏངམ་ད་ལུ་ཏེ་ཁ་ཙ་ང་གིས་ཞུ་བ་སྨོ། བསྙེན་པ་ཉེ་བར་བསྙེན་པ་སྒྲུབ་པ་སྒྲུབ་པ་ཆེན་པོ་ཟེར་བའི་སྐབས་སུ་ལུ་ཏེ་ད་དཔེར་ན་ལུ་བདེ་མཆོག་བཟུམ་ཅིག་ཏེ་ད་ཡི་དམ་འདི་ཚུ་བཏང་མི་སྐབས་ལུ་ཏེ་ཐ་མ་ལུ་མཇུག་བསྡུཝ་ད་ལུ་སྒྲུབ་མཆོད་ཚོགས་བཏང་དགོ་པས་ལགས། ད་ཨ་ནི་སྒྲུབ་མཆོད་འདི་བཏང་མི་སྐབས་ལུ་ཏེ་ང་བཅས་ཀྱི་དབང་རྫས་ཀྱི་ཏེ་ཡར་ལས་མར་དར་དཔྱངས་ཅོད་པན་བུམ་པ་ཏེ་ད་ཨ་ནི་འདི་ཚུ་ཆ་ཚང་དགོ་པས། ད་ཨ་ནི་འབད་བའི་སྐབས་སུ་ལུ་སྒྲུབ་མཆོད་ཀྱི་སྐབས་ལུ་དེ་ལས་དབང་རྫས་ཀྱི་ཅོད་པན་ཟེར་བ་ཅིན་རིགས་ལྔ་ཨིན། ད་ཨ་ནི་ཡང་ཏེ་ད་དེ་སྦེ་སོ་སོ་སྦེ་ཏེ་བཟོ་བཟོཝ་ག་ནི་ཡང་མེད་ཟེར་མས། ཧེ་མ་ཏེ་ད་ང་བཅས་ར་ཐུན་གྱི་ཏེ་ཐུན་མཚམས་ཀྱི་སྐབས་ལུ་ཏེ་ཨ་ནི་རྩེདམོ་རྩེ་ཞོར་ཁར་སྦེ་ཏེ་ཤོག་གུ་གིས་བཟོ་བཞག་བཞགཔ་ཅིག་ཡོད་པས། ད་ཨ་ནི་གིས་སྦེ་ཏེ་འབད་ཡི་ཟེར་མས། གཞན་བུམ་པ་སོགས་ཅ་ཆས་དགོས་རིགས་ལྷ་ཁང་ནས་གཡར་བས་ཆོག་པ་བྱུང་ཟེར། ད་གཞན་བུམ་པ་ལ་སོགས་པ་ཅ་ལ་ཡང་མ་ལང་མི་འདི་ཚུ་ཏེ་མར་ལྷ་ཁང་ནང་ལས་ཏེ་ཡུམ་གྱི་ལྷ་ཁང་ནང་ལས་ཏེ་གཡར་ཏེ་གིས་འབད་ག་ལས་ཏེ་མ་གཏོགས་ག་ནི་ཡང་མིན་འདུག་ཟེར་མས་པ་ལགས། དངོས་གཞིའི་མཚམས་ལ་སྡོད་མཁན་བལ་ཡུལ་སྐུ་ཞབས་ཚེས་བཅུ་རིན་པོ་ཆེ་ཡི་གྲྭ་ཚང་ནས་དགེ་སློང་གཉིས། བདག་དང་བདག་གི་ཉེ་གནས་བཅས་མི་གྲངས་བཞི་ཡིན་ཟེར་མས་ལགས། ངོ་མ་ད་ལོ་གསུམ་གྱི་མཚམས་ལུ་བཞུགས་མི་འདི་ཏེ་ད་ག་ཅི་ལོ་ཕར་བལ་ཡུལ་སྐུ་ཞབས་ཚེས་བཅུ་རིན་པོ་ཆེ་གི་གྲྭ་ཚང་ནང་ལས་དགེ་སློང་གཉིས་ཟེརཝ་ད་ལུ་ཏེ་དགེ་སློང་གཅིག་ང་གིས་མཇལ་མ་མཇལ་ལོ། ཚེ་དབང་ཟེར་མི་ཅིག་ཡོད་ལོ། ཏེ་ཁོ་ལུ་ཡར་ལས་ལོ་གསུམ་ཚང་སྦེ་སྦེ་ཏེ་རུང་མར་དགེ་ལུགས་ནང་ལུ་དཔེ་ཆ་ལྟ་བར་བྱོན་སོང་ནུག་ལགས། ཏེ་གཅིག་བཟོད་པ་ཟེར་སླབ་ཨིན་ལགས། ཏེ་ད་ལྟོ་ཡང་ཏེ་ཕར་ང་ལྟ་བ་ཅིན་སངས་རྒྱས་ཆོས་གླིང་གི་གྲྭ་ཚང་ནང་བཞུགས་ཏེ་ཡོད། གནམ་མེད་ས་མེད་ཀྱི་ཆོས་པ་ཉམ་ཆུང་ཚུལ་དང་མཐུན་ཏོག་ཏོ། དཔེ་ཆ་འབད་རུང་དཔེ་ཆ་གི་གོ་བ་ཏེ་ལེགས་ཤོམ་སྦེ་ཡོད་མི་ཅིག་ཡོད་ལགས། བླ་མ་གྲྭ་པ་ཉམ་ཆུང་ཅིག་ཡོད། ད་ཨ་ནི་ཁོ་དང་དེ་ལས་ཁྲི་རབས་70པ་ཁོ་ར་ཏེ་ཁོ་རའི་གི་ཉེ་གནས་ང་གིས་ཁ་ཙ་ཞུ་མི་ཤེལ་རྔ་ནང་ལས་ཨིན་མི་སློབ་དཔོན་དབང་ཕྱུག་ཟེར་མི་ཅིག་ཡོད། ད་ཨ་ནི་ཁོང་བཞི་སྦེ་སྦེ་དེ་ལས་མི་བཞི་ཨིན་ཟེར་མས། ལོ་གསུམ་ཕྱོགས་གསུམ་གྱི་སྒྲུབ་པ་ཟེར་བ་ཟེར། ད་ལོ་གསུམ་ཕྱོགས་གསུམ་ཟེར་བའི་སྐབས་དེ་ལུ་ཏེ་ཧེ་མ་ཧེ་མ་ར་གནམ་མེད་ས་མེད་དེ་གི་ཐ་སྙད་མིན་འདུག་པ། ཏེ་ཡར་བཀའ་བརྒྱུད་གོང་མ་དེ་ཚུ་གི་རྣམ་ཐར་མཇལཝ་ད་ལུ་ཏེ་ཡར་ལས་མར་མར་པ་མི་ལ་སྒམ་པོ་དེ་བཟུམ་སྦེ་ནཱ་ལས་ཕར་ད་ཕག་མོ་གྲུ་པ་གླིང་ཆེན་རས་པ་ལ་སོགས་པའི་གི་སྐབས་ནང་པ་ལོ་གསུམ་ཕྱོགས་གསུམ་ཟེར་བའི་ཐ་སྙད་དེ་མེདཔ་བཟུམ་ཅིག་འདུག་ལགས། ལོ་གསུམ་ཕྱོགས་གསུམ་ཟེར་བའི་ཐ་སྙད་དེ་ལོ་མ་ཡུདཔ་ཅིག་ལས་ཏེ་ཐོན་ཐོནམ་ཨིན་པས། ཏེ་ཧེ་མ་མེད་མི་དེ་ག་ཅི་སྨོ་ཟེར་བ་ཅིན་ཏེ་ཧེ་མ་རུ་ཏེ་ད་མཚམས་ལུ་བཞུགས་པའི་སྒང་ལས་ཏེ་ཚེ་དང་སྒྲུབ་པ་མཉམ་མི་ཙང་ཙ་འབད་ནི་དེ་གིས་ཏེ་ད་དེ་བཟུམ་མའི་གི་རྣམ་གཞག་བཞག་དགོཔ་མིན་འདུག་པ་སྨོ། ཏེ་ཡར་མཚམས་ལུ་འཛུལ་ཡི་ཟེར་ག་ལས་ཏེ་ད་ཟེར་མི་ཚུ་རི་དབེན་པའི་རི་ཁྲོད་ལུ་བསྐྱལ་ཏེ་གིས་རི་ཡི་བུ་བྱས་ན་བུན་གྱི་གོས་གྱོན། ཏེ་ད་ག་ཅི་ལོ་གྲོགས་དང་བྱ་དང་རི་དྭགས་ལུ་བསྟེན་ཟེར། ད་ཨ་ནི་སྦེ་གསུངས་ཏེ་འབདཝ་ད་ལུ་ཏེ་ད་དེ་ཚུ་གི་ཐ་སྙད་མེད་རུང་བཏུབ་བཟུམ་ཅིག། ཏེ་ང་བཅས་ར་མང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 ་འོངམ་ལས་ཏེ་ད་རྒྱལ་ཁབ་ཀྱི་འགྱུར་བ་ཡར་རྒྱས་ད་རེས་ནངས་པ་བཟུམ་སྦེ་ཨིན་མས། དེ་བཟུམ་སྦེ་མི་དེ་ཚུ་ལས་ཏེ་བྲེལ་ཟིང་ཆེ་སུ་ཆེ་སུ། ཏེ་ད་ང་བཅས་ར་མཚམས་སྡོད་མི་འབད་དེ་འབད་ས་ཅིག་རུང་མང་ཆེ་བ་ཏེ་འཇིག་རྟེན་ཆོས་བརྒྱད་ཀྱི་རྗེས་སུ་འབྲང་། དེ་ལས་ཏེ་ཐོབ་དང་གོ་ས་ཅིག་དགོ་རུང་ད་རེས་ནངས་པ་བཟུམ་ཅིག་འབད་བ་ཅིན་ཏེ་ལོ་གསུམ་ཕྱོགས་གསུམ་ཅིག་མ་བཅད་པ་ཅིན་ཏེ་ང་བཅས་ར་ཐོབ་གོ་ས་ཡང་ལཱ་ཁག་འདུག་པ་ལགས། ད་ཁོ་ཏེ་མཚམས་ར་མ་བཅད་པས་མེན་ན་ཟེར། ཏེ་མཚམས་བཅད་ད་པ་ཅིན་མཚམས་འདི་ནང་འཛུལ་ཅི། དེ་ལས་ཆ་མཉམ་ར་ཏེ་ལྟོ་འདི་གིས་སྦེ་ཏེ་འོང་ནི་ཡོད་དོ་བཟུམ་སྦེ་ཏེ་ད་ཚོར་སྣང་ཨ་ནི་བཟུམ་ཅིག་འདུག་པ། ད་ཨ་ནི་འབདཝ་ད་ལུ་ད་ལོ་གསུམ་ཕྱོགས་གསུམ་ཟེར་མི་གི་ཐ་སྙད་འདི་ལོག་ཤུལ་ཤུལ་ལས་སྦེ་ཐོན་ཐོནམ་ཨིན་པས་ལགས། ཨ་ནི་སྦེ་འབདཝ་ད་ལུ་ད་དུས་ཚོད་ཨ་ནེམ་ཅིག་ཁ་ལས་བརྟེན་ཏེ་སྦེ་ཐོན་ནུག་ཟེར་མི་འདི་ཏེ་ང་གིས་ཞུ་ནི་མིན་ནུག་ལགས། ད་དེ་ཚུ་ཞིབ་འཚོལ་འབད་འབདཝ་ག་ནི་མེད། ཏེ་ང་རའི་གིས་ཨ་ནི་སྦེ་ཏེ་བློ་གིས་སྦེ་ཨ་ནི་སྦེ་ཡ་མེད་ས་ཅིག་སྦེ་དཔྱད་བལྟཝ་ད་ལུ་དེ་ལས་ཏེ་ང་ལྟ་བ་ཅིན་བར་ན་ཀོ་ཅིག་ཁ་ལས་ཏེ་ཆོས་རྗེ་འགྲོ་བའི་མགོན་པོ་གཙང་པ་རྒྱ་རས་ལ་སོགས་པའི་གི་རྣམ་ཐར་རྒོད་ཚང་པ་ལོ་རས་པ་འདི་ཚུ་གི་རྣམ་ཐར་ནང་མཇལཝ་ད་ལུ་ལོ་གསུམ་ཕྱོགས་གསུམ་གྱི་ཐ་སྙད་གནམ་མེད་ས་མེད་ར་ང་གིས་མ་གོ་ལགས། དེ་འབདཝ་ད་ལུ་ང་གིས་མ་མཐོངམ་ཙམ་ཅིག་གིས་མེད་པ་ཨིན་པས་མི་ཁྱབ། མཁས་དབང་སངས་རྒྱས་རྡོ་རྗེ་གིས་གསུངས་དོ་བཟུམ་སྦེ་ཏེ་མི་ང་གིས་མ་མཐོང་མི་གི་དཔེ་ཆ་དང་རྟ་བོང་ཀུ་གིས་མ་ཐལ་གྱི་ལམ་མང་ཟེར་སླབ་དོ་བཟུམ་སྦེ་ཨིན། ད་ཨ་ནི་སྦེ་འབདཝ་ད་ལུ་ད་ལོ་གསུམ་ཕྱོགས་གསུམ་ཟེར་བའི་སྐབས་དེ་ལུ་ལོ་གསུམ་འདི་ད་གྱངས་ཁ་རྐྱབ་མི་དགོ་པས། ཕྱོགས་གསུམ་འདི་ལུ་ལ་ལུ་ཅིག་གིས་ཏེ་ཟླཝ་གསུམ་སྦེ་རྩིས་མི་འདུག་ལགས། ད་ཨ་ནི་སྦེ་འབདཝ་ད་ལུ་ཆུ་འདི་ཏེ་རུང་དེ་ཕར་ཀམ་ཚང་གི་ལུགས་ལས་ཏེ་ད་ཟབ་མོ་ནང་དོན་ལ་སོགས་པ་དེ་ཚུ་ནང་གསུངས་ཏེ་ཡོད་པས་ཟེར་ལོ་རྒྱུས་ཅིག་གོ་ཡི། ཏེ་ང་གིས་མཐའ་གཅིག་ཏུ་མ་ཤེས། ཏེ་མི་སེར་གྱིས་ང་བཅས་ར་ཏེ་ད་རེས་ནངས་པ་སྐྱབས་རྗེ་ཁྲི་ཟུར་རིན་པོ་ཆེ་བདེ་བར་གཤེགས་པ་ཏེ་བསྟན་འཛིན་དོན་གྲུབ་ཀྱིས་ཏེ་ལོ་གསུམ་ཕྱོགས་གསུམ་གྱི་སྐོར་ལས་གསུངས་གསུངས་མི་གི་ཨ་ནི་ཞལ་གདམས་ཐུང་ཀུ་ཅིག་གནད་ཁག་ཆ་མཉམ་ཚུ་གཅིག་ཏུ་བསྡུས་ཏེ་གི་སྦེ་ཏེ་གསུངས་གསུངསམ་ཅིག་མཇལ་ཡི། ད་ཨ་ནི་ལྟ་བཏུབ་སྦེ་འབདཝ་ད་ལུ་ད་དེ་ནང་གི་ཏེ་རླུང་སེམས་རྩ་བ་འདི་ང་བཅས་ར་ཏེ་ཡེ་ཤེས་པའི་རླུང་དང་ཉོན་མོངས་པའི་རླུང་གི་ཏེ་ཁྱད་པར་ལས་བརྟེན་ཏེ་གི་སྦེ་ད་ལོ་གསུམ་དང་ཕྱོགས་གསུམ་ཟེར་བའི་སྐབས་སུ་ལུ་ཕྱོགས་ཟེར་མི་འདི་དཀར་ཕྱོགས་དང་དམར་ཕྱོགས་ཟེར་རྩི་ནི་ཡོདཔ། ཟླཝ་གཅིག་ནང་ལུ་ཕྱོགས་གཉིས་ཐོན། ཚེས་1ལས་15ཚུན་ཚོད་ལུ་དཀར་ཕྱོགས། ཚེས་16ལས་གནམ་གང་ཚུན་ཚོད་ལུ་དམར་ཕྱོགས་ཟེར། ཨ་ནི་ཟླཝ་ཕྱེད་དང་གཉིས་ཀྱི་རྩིས་མེན་པ་ལགས། ད་ཕྱོགས་གསུམ་ཟེར་བ་ཅིན་ཏེ་ད་ག་ཅི་ལོ་མ་མཚམས་འདི་ཕར་འཛུལཝ་ད་འདི་ཏེ་མར་ངོ་ལུ་འཛུལ་དགོ་ཟེར། དམར་ཕྱོགས་ལུ་འཛུལཝ་མས་པ། ཐོནམ་ད་འདི་ཏེ་དཀར་ཕྱོགས་ལུ་ཚུར་ཐོན་དགོ་པས། ད་ཨ་ནི་དཀར་ཕྱོགས་ཅིག་དང་འཁྲིལ་ཏེ་ཐོན་ཏེ་འབདཝ་ད་ལུ་ལོ་གསུམ་འདི་ཏག་ཏག་ཚངམ་ཅིག་ཏེ་ལོ་གསུམ་གྱི་རྒྱབ་ལས་ཏེ་ཕྱོགས་གསུམ་འདི་ག་དེ་སྦེ་རྩིཝ་སྨོ་ཟེར་བ་ཅིན་དེ་ལས་དམར་ཕྱོགས་གཉིས་དང་དཀར་ཕྱོགས་གཉིས་དང་དམར་ཕྱོགས་གཅིག་སྦེ་རྩིཝ་འོང་ནི་མས། ད་ཨ་ནི་སྦེ་འབདཝ་ད་ལུ་དཀར་ཕྱོགས་ཅིག་དང་འཁྲིལ་ཏེ་གི་སྦེ་ཏེ་ཚུར་ཐོན་དགོ་པས་ལགས། ཡོན་ཏན་ཡར་ངོ་གི་ཟླ་བ་བཞིན་དུ་སྦེ་གོང་ནས་གོང་དུ་འཕེལ་ཡི་གི་རྟེན་འབྲེལ་བཟུམ་ཅིག་སྦེ་ད་ཨ་ནི་སྦེ་ཨིན་པས། ད་ཨ་ནི་སྦེ་འབདཝ་ད་ལུ་ད་ལོ་གསུམ་ཕྱོགས་གསུམ་ཟེར་བའི་སྐབས་ཀྱི་ཏེ་ལ་ལུ་ཅིག་གིས་ལོ་གསུམ་ཆོས་གསུམ་ཟེར་སླབ་སྟེ་བལྟཝ་མས། དེ་ལས་ད་དེ་ང་བཅས་ར་ཐ་སྙད་ཀྱི་སྒྲ་ཏེ་ཟུར་ཉམས་འགྱོ་འགྱོཝ་ཨིན་པས། ཏེ་ལོ་གསུམ་ཕྱོགས་གསུམ་ཟེར་མི་འདི་ད་ང་བཅས་ར་ད་རེས་ནངས་པ་བཟུམ་ཅིག་འབད་བ་ཅིན་ཏེ་ལོ་གསུམ་ཕྱོགས་གསུམ་འཛུལ་སོ་ནུག་ཟེར་གནམ་མེད་ས་མེད་ཡོངས་གྲགས་ཨིན་ལགས། ད་ཨ་ནི་སྦེ་འབདཝ་ད་ལུ་ད་ལོ་གསུམ་ཕྱོགས་གསུམ་གྱི་སྒྲུབ་པ་ཟེར་བ་ཟེར། དོན་དུ་རླུང་སེམས་དབྱེར་མེད་ཀྱི་ཉམས་ལེན་ལུ་སྐད་ཅིག་ཀྱང་མ་ཡེངས་པར་སྐྱོང་ནུས་མཁན་ལ་ཡོན་ཏན་ཁྱད་པར་ཅན་ཞིག་ཐོབ་རྒྱུ་ཡོད་པ་འདྲ་ཡང་ཟེར་མས། ད་དོན་དག་ཚུ་བཅུད་སུ་བསྡུ་བ་ཅིན་ལོ་གསུམ་ཕྱོགས་གསུམ་གྱི་ནང་འཁོད་ནང་ལུ་བཞག་ད་ཏེ་དེ་ནང་ལུ་ཏེ་རླུང་དེ་ཡང་ཡེ་ཤེས་ཀྱི་རླུང་དང་ཏེ་ཉོན་མོངས་པའི་རླུང་ལ་སོགས་པ་ད་ཨ་ནི་གི་རླུང་སེམས་དབྱེར་མེད་ཀྱི་ཉམས་ལེན་ལུ་སྐད་ཅིག་ཀྱང་མ་ཡེངས་པར་སྐྱོང་ནུས་མཁན་ཅིག་ཨིན་པ་ཅིན་ད་དེ་ཚུ་ལུ་རུང་ལོ་གསུམ་ཕྱོགས་གསུམ་ཐོན་མི་ག་ལས་ཏེ་ཡོན་ཏན་ཁྱད་པར་ཅན་ཅིག་ཏེ་སྐྱེ་ནི་ཡོདཔ་འོང་ག་ཡང་མི་ཤེས་གསུངས་མས། ད་འདྲ་ཡང་བསྐྱེད་རིམ་གྱི་བསྙེན་གྲངས་གསོག་པ་ཙམ་གྱིས་ཆོག་པ་ཞིག་གཏན་ནས་མེན་པར་འདུག་ཟེར། ད་ང་བཅས་ར་ལོ་གསུམ་ཟེར་མི་འདི་མང་ཆེ་བ་ཅིག་ད་བསྐྱེད་རིམ་རྐྱངམ་ཅིག་ནང་ལུ་ལོ་གསུམ་རྫོགས་ཏེ་འགྱོ་ཡི་ལགས། ཏེ་ག་དེ་སྦེ་སྨོ་ཟེར་བ་ཅིན་ཏེ་ལ་ལུ་ཅིག་སྔོན་འགྲོ་ར་ཏེ་ལོ་གསུམ་ནང་བཏང་མས་པ། ཏེ་ལོ་གསུམ་འཛུལ་ཏེ་ལོ་གཅིག་འདི་སྔོན་འགྲོ་དང་བླ་སྒྲུབ་བཏང་མི་ཟེར་ལོ་གཅིག་རྫོགས་འགྱོ། དེའི་ཤུལ་ཤུལ་གྱི་ནང་ལུ་བདེ་མཆོག་གི་བསྙེན་པ་དང་དེ་ལས་ཕག་མོའི་གི་བསྙེན་པ་འདྲཝ་ཅིག་བཏང་སྟེ་གི་ལོ་གཉིས་རྫོགས་འགྱོ། དེའི་ཤུལ་ཤུལ་ནང་ལུ་མི་འཁྲུགས་པའི་བསྙེན་པ་ཨིན་ལོ། སྤྱན་རས་གཟིགས་ཀྱི་བསྙེན་པ་ཨིན་ལོ། ད་ང་བཅས་ར་གནས་སྐབས་ཉེ་བར་མཁོ་བའི་གི་ད་བསྙེན་པ་ལེ་ཤ་བཏང་དགོ་ཡོདཔ་དེ་ཚུ་བཏང་བ་ལོ་གསུམ་ཚང་འགྱོ་ལགས། ད་ཨ་ནི་ལོ་གསུམ་འདི་ཚང་བའི་སྒང་ལས་ངོ་མ་ར་འབད་བ་ཅིན་ཏེ་ད་ལ་ལུ་ཅིག་ལོ་གསུམ་ཕྱོགས་གསུམ་ནང་ལུ་ད་ང་ར་འདི་མ་སྡོད་པར་ཏེ་རུང་སྡོད་མི་གུ་ལུ་ཏེ་ཁ་བཏང་དོ་བཟུམ་སྦེ་འགྱོཝ་ཨིན་པས། གནས་ཚུལ་ངོ་མ་ཡོངས་སུ་བཏང་བ་ཅིན་ཏེ་ལོ་གསུམ་ནང་ལུ་ལ་ལུ་ཅིག་ང་བལྟ་བ་ཅིན་ཏེ་ཕྱག་ཆེན་གྱི་ཐུན་ཟེར་མི་འདི་ཐུན་གཅིག་ར་མ་འགོར་མི་གི་འོང་ནི་མས་པ་ད། ད་དྲོ་པ་འདི་སྔོན་འགྲོ་ཨ་རྟག་ར་བཏང་ལགས། ད་མཚམས་ལ་ལུ་ཅིག་ནང་ད་ཡུལ་གྱི་ལས་ཏེ་བསྙེན་པ་འདི་ཚུ་ཡང་ད་བསྙེན་པ་ག་ཡི་བཏང་ཚར་ཡི་ཟེར། ཏེ་འབད་སྒང་ལས་ཏེ་དལཝ་སྦེ་ཏེ་དྲོ་པ་ལོང་། དེ་ལས་ཏེ་སྔོན་འགྲོ་ཅིག་བཏང་། ཏེ་ཉི་མ་ཏེ་ཉིནམ་ག་དྲོ་ས་ལས་ཕར་སྐོམ་དད་ཅིག་བཏིང་། ཇ་བཟོ་འབག། ཏེ་དེ་ནང་ལུ་ཏེ་བཤད་ཐོ་བཏང་། ཨ་ནི་སྦེ་སྨོ། ཏེ་ཕྱི་རུ་ཉིནམ་འཛུལ་ཁམས་ཅིག་ལུ་ད་འབདན་ཏེ་གསོལ་ཁ་བཏང་གེ་ན་ཟེར། དེ་ལས་ཏེ་ཕར་མཚམས་ཁང་ནང་འགྱོ། དེ་ལས་ཏེ་གསོལ་ཁ་འདི་བཏང་། ཏེ་གསོལ་ཁ་འདི་གྲོལཝ་ཅིག་ཏེ་ཕྱི་རུ་གི་ལྟོ་འདི་སྦེ་བཅག་འབད་ཞིནམ་ལས་ཏེ་ལྟོ་དང་ཉི་མ་དྲོ་ས་ཆུ་བའི་གཟུགས་ངོ་མ་ར་ད་ཨ་ནི་སྦེ་མི་འགྱོ་ག་ཟེར། ཏེ་དེ་སྦེ་འགྱོ་ནི་གི་རིགས་ཅིག་འོང་ལགས། ད་ལ་ལུ་ཅིག་རུང་ཐུན་ཚང་མ་ཚུགས་པ་ང་ཨ་ནི་བཏང་མ་ཚུགས་ཨ་ནི་འབད་མ་ཚུགས་ཟེར། ད་ངོ་མ་འདི་འབད་བ་ཅིན་ལོ་གསུམ་ཕྱོགས་གསུམ་འདི་ད་རེས་ཕར་རྒྱལ་མཚན་སྤྲུལ་སྐུ་རིན་པོ་ཆེ་གིས་ཚར་གསུམ་ལོ་དགུ་སྦེ་སྡོད་དགོ། ལོ་གསུམ་ཕྱོགས་གསུམ་མཚན་ཉིད་དང་མཐུན་པ་ཅིག་ཏེ་ཆ་ཚང་ཅིག་འགྱོ་དགོ་པ་ཅིན་ལོ་དགུ་ཨིན་ཅི་མིན་ཅི་ལོ་དགུ་ཟླཝ་ཏེ་ཡུདཔ་ཅིག་ཟླཝ་ཕྱེད་དང་གཉིས་ཕྱེད་དང་གཉིས་འབདཝ་ད་ལུ་ཏེ་ཟླཝ་ལྔ་ལང་ཏེ་ལྷགཔ་ཅིག་གི་རྩིས་མས་སྨོ། ད་ཨ་ནི་སྦེ་འབདཝ་ད་ལུ་ད་གང་ལྟར་ཡང་ད་ལོ་དགུ་སྦེ་བཞག་ད་ཤིག། ད་ལོ་10གྱི་རྩིས་སྦེ་བཞག་ད། ད་ཨ་ནེམ་ཅིག་སྡོད་ད་པ་ཅིན་ཏེ་དང་པ་གི་ལོ་གསུམ་འདི་ལོ་གསུམ་ཐེངས་དང་པ་འདི་ནང་ལུ་ང་བཅས་བསྙེན་པ་གི་རིགས་འདི་ཚུ་བཏང་། ལོ་གསུམ་ཐེངས་གཉིས་པ་ནང་ལུ་ཆོས་དྲུག་གི་རིགས་འདི་ཚུ། ད་མར་ལས་ཡར་ཆོས་དྲུག་ད་ནཱ་རོ་གི་ཆོས་དྲུག་སྦྱང་དགོ་པས་སྨོ། ད་ཨ་ནི་སྦེ་འབདཝ་ད་ལུ་ལ་ལུ་ཅིག་རུང་ཏེ་གཏུམ་མོ་གུ་ར་གནམ་མེད་ས་མེད་སྡོད་པའི་གི་ལོ་རྒྱུས་འདུག་པ་ལགས། ད་ཨ་ནི་སྦེ་འབདཝ་ད་ལུ་ཏེ་ད་ལོ་གསུམ་ཐེངས་གཉིས་པ་འདི་ཨ་ནཱ་རྫོགས། ཨ་ནཱ་ལུ་ནཱ་རོ་ཆོས་དྲུག་གི་རིམ་པ་འདི་ཚུ་ད་རྩ་རླུང་གི་རིམ་པ་ཏེ་ད་འདི་ཚུ་རྫོགས། ཏེ་ལོ་གསུམ་ཐེངས་གསུམ་པ་ནང་ལྷོད་པའི་སྒང་ལས་ཕྱག་ཆེན་རྐྱངམ་ཅིག་སྒོམ་ནི་གཙོ་བོ་བཏོན་ཏེ་གི་སྦེ་དེ་ལས་ཏེ་འགྱོ་བ་ཅིན་དེ་ལས་ཕྱག་ཆེན་ཆོས་དྲུག་ཟེར་ཏེ་བསྙེན་པ་དང་བཅས་པ་ཆ་ཚང་ཅིག་ཏེ་ཚང་ནི་ཨིན་མས་པ་ལགས། ཏེ་དེ་མེན་པར་ང་བཅས་ལོ་གསུམ་ཕུད་རྡོག་གཅིག་འདི་ དེ་ལས་ཏེ་ཁྲིམས་ཕོག་ཕོགཔ་བཟུམ་སྦེ་ལོ་གསུམ་འདི་ཚརཝ་ཅིག་སྟབས་ཐབས་ཤོར་ཤོརཝ་བཟུམ་སྦེ་འབད་ཞིནམ་ལས་ཡ་ད་མི་ལོ་གསུམ་ཚར་ཅི་ཟེར་གོ་ལས་དེ་ལས་ཏེ་ལགཔ་གུ་བཀལ་ད་སྦྲུལ་ར་ཅིག་འབད་བ་ཅིན་མདའ་མཆོང་མདའ་རྐྱབ་ས་ལུ་མཆོང་མདའ་ཕོག་ཤོརཝ་བཟུམ་སྦེ་གནམ་མེད་ས་མེད་ལགཔ་ཉ་བ་བཀལ་ཏེ་མཆོང་མདའ་ཕོག་ད་འགྱོ་ནི་ཡོདཔ་དེ་སྨོ་ཤིག་ལགས། ད་ཨ་ནི་བཟུམ་སྦེ་ཡ་ད་འབདན་ལོ་གསུམ་ཚར་ཅི་སྨ་རེ་ཟེར། ད་ཨ་ནི་སྦེ་ཏེ་འབད་བ་ཅིན་འདི་ཏེ་ང་ད་བ་ཅིན་མ་པ་ཏེ་སྔོན་མ་དང་ཐ་མའི་ཕན་ཡོན་ཅིག་འདི་འོང་ག་མི་ཤེས། ཏེ་ལོ་གསུམ་ཚེ་གཉིས་པ་འདི་ཏེ་མེནམ་བཟུམ་ཅིག་སྦེ་ཚོར་སྣང་དེ་སྦེ་བྱུངམ་མས་ལགས། དེ་འབདཝ་ད་ལུ་ཏེ་རང་ག་ནི་བཅད་བཅདཔ་མེད། ཏེ་རོགས་བཅད་མི་གུ་ལུ་ཏེ་ད་ག་ཅི་ལོ་ཨ་ནི་ཞུ་དོ་བཟུམ་སྦེ་བྱུངམ་མས་སྨོ་ལགས། ད་དེ་སྦེ་མེན་ཟེར་ཞུ་དོ། ད་སྤྱིར་བཏང་གི་ལོ་རྒྱུས་སྦེ་ད་ང་བཅས་ནཱ་གི་ཏེ་ད་ཨ་ནི་སྦེ་ཡོད་ཀྱང་དེང་སང་གང་ད་ཨ་ནི་འདུག་པ་སྨོ། ཏེ་ད་ལོ་གསུམ་ཕྱོགས་གསུམ་ཟེར་མི་འདི་ལུ་བསྐྱེད་རིམ་གྱི་བསྙེན་གྲངས་གསོག་པ་ཙམ་གྱིས་ཆོག་པ་ཞིག་གཏན་ནས་མིན་པ་འདུག་ཟེར། བསྐྱེད་རིམ་གྱི་བསྙེན་གྲངས་ཏེ་ད་བདེ་མཆོག་གི་བསྙེན་པ་འདྲཝ་ཕག་མོའི་བསྙེན་པ་འདྲཝ་དྲག་དམར་མི་འཁྲུགས་སྤྱན་རས་གཟིགས་ད་མང་ཆེ་བ་ད་ཨ་ནེམ་ཅིག་བཏངམ་མས་པ། ད་བསྙེན་པ་འདི་ཨིན་མས། ཏེ་མི་འཁྲུགས་བཏང་དགོ་མི་འདི་ཏེ་ད་ལས་ཀྱི་སྒྲིབ་པ་ཐམས་ཅད་རྒྱུན་གཅོད་པ་བཅོམ་ལྡན་འདས་རྡོ་རྗེ་མི་འཁྲུགས་པའི་གི་ད་ང་བཅས་ར་གཟུངས་སྔགས་དང་ཏེ་མཚན་སྔགས་འདི་ཚུ་སྦྱང་། དེ་གི་བསྐྱེད་རིམ་འདི་སྒོམ་པ་ཅིན་ཏེ་ཚེ་ཕྱི་མ་འཁོར་བ་དང་ངན་སོང་གི་སྡུག་བསྔལ་མྱོང་མི་དགོ་པའི་གི་ཆེད་དུ་མེན་མས་པ། ད་མཚམས་འདི་ཐོན་མི་ག་ལས་དེ་ལས་རོགས་ཀྱིས་སྡོད་མི་སྟེར་ཟེར། ཏེ་དེ་ལས་འདི་ནས་ཤར་གྱི་ཕྱོགས་རེ་ནང་ཟེར་སླབ་པའི་སྒང་ལས་མི་འཁྲུགས་པའི་བསྙེན་པ་ཅིག་ར་མ་བཏང་པ་ཅིན་ལཱ་ཁག་འོང་ཟེར་དམིགས་ཡུལ་འདི་ཨ་ནི་མས་པ། ད་དྲག་དམར་གྱི་བསྙེན་པ་འདི་བཏང་དགོ་མི་འདི་པ་ཏེ་དྲག་དམར་འདི་བསྙེན་པ་མ་བཏང་མ་བཏང་ང་བཅས་མཚམས་ཅིག་སྡོད་པའི་ཚེ་གོ་ལས་ད་ད་རེས་ཨ་ནཱ་ལུ་བཀའ་བསྒོ་ཞུ་ནི་ལོ། ད་རེས་ཨ་ནཱ་ལུ་དེམ་སྦེ་བགེགས་བསྐྲད་ནི་ལོ་ཟེར་གོ་ལས་ཏེ་རང་བསྙེན་པ་ཅིག་མ་བཏང་པར་ལཱ་ཁག་འདུག་ཟེར་དམིགས་ཡུལ་འདི་ཨ་ནི་མས་པ། ཏེ་ད་དེ་ལས་རྣམ་འཇོམས་ལ་སོགས་པའི་གི་བསྙེན་པ་ཅིག་མ་བཏང་པ་ཅིན་བྱབས་ཁྲུས་འབད་མི་གི་དགའཝ་སྦེ་སྡོད་མི་སྟེར་ཟེར། ཏེ་ཚེ་དཔག་མེད་ཀྱི་བསྙེན་པ་ཅིག་མ་བཏང་པ་ཅིན་འདི་ཏེ་ལ་ལུ་ཅིག་གིས་ཚེ་དབང་ཞུ་དགོ་པས་ལགས་ཟེར། ད་ཨ་ནི་གཙོ་བོ་ཆ་མཉམ་ར་ཏེ་དགོས་པ་དང་དམིགས་ཡུལ་འདི་ཏེ་ཕར་སོ་སོ་ཅིག་ནང་ཕར་འགྱོཝ་མས་པ་ལགས། ད་ཨ་ནི་སྦེ་འབདཝ་ད་ལུ་ད་ང་བཅས་ཀྱིས་ཏེ་ད་ལོ་གསུམ་ནང་ལུ་བསྐྱེད་རིམ་གྱི་བསྙེན་གྲངས་གསོག་པ་ཙམ་ཅིག་གིས་གཏན་ནས་ཆོག་པ་མིན་འདུག་ཟེར་མས་པ། ཏེ་གཏན་ནས་མིན་པ་ཞིག་འདུག་ཟེར། འོན་ཀྱང་དེང་སང་གང་ཟག་དང་པོ་གི་ལས་ཅན་རྣམས་ཀྱིས་ལོ་གསུམ་གྱི་རིང་ལ་བསྐྱེད་རྫོགས་ཀྱི་ཉམས་ལེན་རང་ནུས་ཀྱིས་གང་ལྕོགས་ཤིག་བྱེད་སྲོལ་འདུག་པ་བཞིན་ཟེར། ད་དུས་དེང་སང་ནང་ལུ་ཏེ་ལོ་གསུམ་ཕྱོགས་གསུམ་གྱི་སྒྲུབ་པ་ལུ་བཞུགས་པའི་ཟེར་གོ་ལས་ཏེ་གང་ཟག་དང་པོ་གི་ལས་ཅན་འདི་ཚུ་གིས་ཏེ་ལོ་གསུམ་གྱི་རིང་ལུ་ཏེ་བསྐྱེད་རྫོགས་ཀྱི་ཉམས་ལེན་རང་དང་འཁྲིལ་འཁྲིལཝ་ཅིག་ཏེ་འབད་དེ་གིས་སྦེ་ཏེ་འབད་ཡི་གི་ལུགས་སྲོལ་ཅིག་ཏེ་ད་རེས་ནངས་པ་ང་བཅས་ར་ལྷག་པར་དུ་ཏེ་འབྲུག་རྒྱལ་ཁབ་ནང་ལུ་ད་ལོ་གསུམ་ཕྱོགས་གསུམ་འདི་ཡོངས་གྲགས་ཨིན་སྨོ་ཤིག་ལགས། ད་དཔེ་བཞག་པ་ཅིན་ཏེ་ང་བཅས་ར་གཞི་རིམ་སློབ་གྲྭ་ནང་ལས་འབྲིང་རིམ་སློབ་གྲྭ་ནང་འབྲིང་རིམ་སློབ་གྲྭ་ལས་མཐོ་རིམ་མཐོ་རིམ་ལས་གཙུག་ལག་གཙུག་ལག་ནང་ལས་ཐོན་མི་ཅིག་ལས་དེ་ལས་ལྕགས་རི་ལུ་འགྱོ། ད་ང་བཅས་ར་སྤྱིར་བཏང་གི་ད་རེས་ནངས་པ་ལམ་ལུགས་ཨ་ནི་སྦེ་འགྱོ་དོ་བ་ནཱ་ནུབ་ཕྱོགས་ཀྱི་ཁ་ཐུག་ལུ་ལགས། ད་ཨ་ནི་སྦེ་འབདཝ་ད་ལུ་དེ་ལས་ཏེ་ལོ་གསུམ་ཅིག་ཚར། ད་ཨ་ནི་ལས་ཐོན་མི་ག་ལས་དེ་ལས་ཏེ་རང་རང་སོ་སོ་གི་ཡོན་ཏན་དང་ལྕོགས་གྲུབ་དང་བསྟུན་ཏེ་གིས་ཏེ་སློབ་དཔོན་བཞི་ལྕོགས་མི་གིས་སློབ་དཔོན་བཞི། དེ་མ་ལྕོགས་མི་གིས་དེ་འོག་ལས་ཚུར་གྱི་གནས་བརྟན་གྱི་རིམ་པ། དེ་ལས་མར་རིམ་པ་བཞིན་དུ་ཏེ་ད་འབད་འབད་འབད་ཏེ་རང་རང་སོ་སོ་གི་ཏེ་བླམ་ཏེ་གང་ལ་གང་ལྕོགས་ད་མ་ལ་ཡ་གི་འགྲོ་སྟངས་ཅིག་དེ་སྦེ་འདུག། དེ་ལེགས་ཤོམ་མས་ལགས། ག་ནི་བཏང་བཏངམ་མེད་པར་ཏེ་ཕྲང་ཕྲང་ཏེ་རུང་ཡར་གུ་རྟ་ལག་པར་བཀལ་མི་ཤི་གི་དབང་བསྐུར་འབད་ནི་དེ་བཟུམ་སྦེ་ཏེ་ད་བཏུབ་མ་བཏུབ་ལེ་ཤ་ཏེ་འབད་དགོཔ་ཐོནམ་ད་ལུ་ཏེ་བཏང་མ་བཏང་མི་ལས་ཏེ་བཏང་མི་འདི་དྲག་པ་ཏེ་སྨོ་ཤིག་ལགས། ད་ཨ་ནི་སྦེ་འབདཝ་ད་ལུ་ད་རེས་ནངས་པ་གི་དུས་ནང་ལུ་གང་ཟག་དང་པོ་གི་ལས་ཅན་རྣམས་ཀྱིས་ལོ་གསུམ་གྱི་རིང་ལུ་བསྐྱེད་རྫོགས་ཀྱི་ཉམས་ལེན་དེ་ཏེ་རང་གིས་གང་ནུས་ཅིག་གང་ལྕོགས་ཤིག་འབད་ཡི་ལུགས་སྲོལ་ཡོད་དོ་བཟུམ་སྦེ་ར་ཁོ་བོ་ཅག་ཀྱང་ཟེར་ད་ཁྲི་རབས་70་པ་དང་ཏེ་ཕྱག་ཞུ་མི་ཁོང་གསུམ་ཡང་གཙོ་བོ་སྦྱིན་བདག་གི་སྐུ་རིམ་ད་སྦྱིན་བདག་མི་དབང་རྒྱལ་ཡུམ་སྐུ་བགྲེས་ཞིང་གཤེགས་དམ་པ་ཏེ་ཕུན་ཚོགས་ཆོས་ཀྱི་སྒྲོན་མ་གི་སྐུ་རིམ་དང་འབྲེལ། དེ་ལས་ཏེ་སྔོན་འགྲོ་འདི་ཧེ་མ་ལས་གནང་ཚར་ནུག། ཏེ་བླ་སྒྲུབ་ལས་ཡར་སྦེ་འགོ་བཙུགས་ཏེ་གིས་སྦེ་ཏེ་བཏང་ཡི་ཟེར་མས་ལགས། ད་ཨ་ནཱ་ལུ་ཐུན་འདི་དགའ་ཤོས་འདི་ཏེ་ད་ང་བཅས་ར་བླ་སྒྲུབ་འདི་ཏེ་དེ་ལས་བདེ་མཆོག་གི་བསྙེན་པ་འདི་སྦེ་བརྩིཝ་ཨིན་པས་ལགས། ད་ཨ་ནི་སྦེ་སྐུ་རིམ་དང་འབྲེལ་བླ་སྒྲུབ་ནས་བཟུང་ཡི་དམ་ལྷ་ཡི་བསྙེན་སྒྲུབ་ཀྱི་སྐོར་ལ་ཟེར། ད་ཡི་དམ་ལྷ་ཡི་དེའི་སྐབས་ལུ་ཆོས་དྲུག་རྐྱབ་པའི་གི་ལོ་རྒྱུས་མིན་འདུག། ཏེ་རུང་ལོ་གསུམ་གཞན་ཁར་འབད་བ་ཅིན་གནམ་བྱཱར་གྱི་རིགས་འདི་ལུ་ཏེ་ད་བསྙེན་པ་འདི་གཙོ་བོ་བཏོན་བཏང་། ཏེ་དགུན་གྱི་རིགས་འདི་ཏེ་ང་བཅས་ར་ཆོས་དྲུག་རྐྱབ་མས་པ་ལགས། ཏེ་རས་རྐྱང་འདི་ཚུ་བཏང་ནི་ཏེ་རླུང་ཐུན་བཏང་ནི་ག་ར་ནམ་དགུན་ལུ་འབདཝ་ཨིན་པས། ཏེ་ལྷག་པར་དུ་གཏུམ་མོ་གི་ཉམས་ལེན་འབད་དགོ་པ་ཅིན་ཏེ་དགུན་ལུ་འབད་དགོ་ཟེར་མས་པ་སྨོ་ལགས། གཏུམ་མོ་ཟེར་མི་འདི་གཙོ་བོ་འདི་ཏེ་མེའི་འཁྲུལ་འཁོར་ཨིན་པས། ཏེ་མེ་འདི་ང་བཅས་ར་ཏེ་དྲོད་ཡོད་ས་ལུ་གཏུམ་མོ་བྱིན་མི་ནུག་པ་ཏེ། ད་ཨ་ནི་སྦེ་འབད་ད་ཨ་ནི་འབདཝ་ད་ལུ་གཙོ་བོ་སྦྱིན་བདག་གི་སྐུ་རིམ་དང་འབྲེལ་ཏེ་གིས་སྦེ་བླ་སྒྲུབ་ལས་ཡར་བཟུང་ཡི་དམ་ལྷ་ཡི་བསྙེན་སྒྲུབ་ཀྱི་སྐོར་ལ་ཅི་ནུས་འབད་པར་བྱས་ཟེར། ད་ག་དེམ་ཅིག་བརྩོན་ཚུགས་ཏེ་ཡི་དམ་ཏེ་ད་སྦྱིན་བདག་གི་སྐུ་རིམ་ཨིན་མས། ཏེ་རང་གི་ཉམས་ལེན་ཨིན་མས། ཏེ་ད་བླ་སྒྲུབ་ལས་འགོ་བཙུགས་ཏེ་གིས་སྦེ་ཏེ་ཡི་དམ་ལྷ་ཡི་བསྙེན་པ་འདི་ཚུ་ག་དེ་དྲག་དྲག་ཅིག་ཏེ་ད་དེ་ལུ་ཏེ་སྦྱང་བ་གནང་ཡི་ཟེར་མས་ལགས། ཐུན་མཚམས་ཀྱི་སྐབས་གྲོགས་པོ་རྣམས་ལ་སྒྲུབ་སྐོར་གྱི་ཁྲིད་ལུང་དང་བློ་སྦྱོང་ལ་ཕན་པའི་ཆོས་བཤད་དུམ་ཙམ་རེ་བྱས། ད་ཨ་ནི་གི་སྐབས་ལུ་ཏེ་རུང་ཁོང་མི་གྲངས་མི་མང་མ་ལུ་ཏེ་ལྷག་པར་དུ་ཁོང་དེ་ནང་ལུ་ཏེ་ཁྲི་རབས་70་པའི་གི་ཕྱག་ཞུ་མི་གསུམ་འདི་གནམ་མེད་ས་མེད་སྐལ་བ་བཟང་པོ་ཅིག་མས་ལགས། ད་ཨ་ནི་འབདཝ་ད་ལུ་ཏེ་ཐུན་མཚམས་ཀྱི་སྐབས་ལུ་ཏེ་ད་རུང་ཏེ་ཁོ་ར་གི་ཏེ་ཕྱག་ཞུ་མི་གི་སྒྲུབ་པ་ཏེ་གཞན་འདི་ཚུ་ལུ་ཏེ་སྒྲུབ་སྐོར་ང་བཅས་ཀྱི་ཡི་དམ་ལྷ་ཡི་སྒྲུབ་སྐོར་གྱི་ཁྲིད་ལུང་དེ་ལས་བློ་སྦྱོང་ལུ་ཕན་པའི་གི་ཆོས་བཤད་དེ་ལས་སྤྱོད་འཇུག་སྡོམ་གསུམ་ཨ་ནི་འདི་ཚུ་བཤད་གནང་ཡི། གནང་མི་གི་ལོ་རྒྱུས་ཁོ་རའི་གི་ཕྱག་ཞུ་མི་ཉེ་གནས་སློབ་དཔོན་དབང་ཕྱུག་གིས་ང་བཅས་ལུ་གསུངས་ནི་ཡོད་ལགས། ད་དེ་བཟུམ་སྦེ་ཏེ་ད་དེ་དུས་མཚམས་ཀྱི་དུས་ཚོད་ནམ་ཚང་འོང་སྙམ་པ་དང་མཚམས་གྲོལ་དུས་གཞན་ལ་དབང་བསྐུར་རབ་གནས་སོགས་གྲོང་ཆོག་གི་འགྲོ་དོན་དང་དེའི་གྲབས་གཤོམ་བྱེད་འདོད་ཀྱི་བློ་ནི་རང་དང་གྲོགས་པོ་རྣམས་ཀྱི་རྒྱུད་ལ་ཡེ་ནས་མ་སྐྱེས་ཟེར་མས་པ། ད་ཨ་ནི་ཏེ་ད་གདམས་ངག་ཅིག་ཨིན་མས་ལགས། ད་མཚམས་འདི་བཅད་པའི་གི་སྐབས་འདི་ལུ་ཝའི་ཨིན་གྱི་མཚམས་འདི་དུས་ཚོད་ནམ་ཚང་འོང་མནོ་སྟེ་གི་སྦེ་ཏེ་སྒུག་སྟེ་གི་སྦེ་སྨོ། ད་ནམ་ཚང་འོང་མནོ་སྒུག་པ་ཅིན་ཏེ་དུས་ཚོད་འདི་ལུ་མ་པ་ར་རྫོགས་ནི་མེད་པ་ལགས། ད་རྫོགས་མ་བཅུག་ན་བ་ཅིན་དུས་ཚོད་འདི་ཡོད་ཚད་ཅིག་གུ་རྫོགས་འོང་ཨིན་མས། ད་ཨ་ནི་འབདཝ་ད་ལུ་ཏེ་ད་མཚམས་ལོ་གསུམ་ལུ་བཞུགས་པའི་གི་སྐབས་བཟུམ་ཅིག་གི་དབང་དུ་བཏང་བ་ཅིན་དེ་ལས་ཏེ་མཚམས་ཀྱི་དུས་ཚོད་ནམ་ཚང་འོང་ག་མནོ་བའི་གི་མནོ་བསམ། དེ་ལས་མཚམས་འདི་གྲོལ་བ་ལས་འཆར་གཞི་བརྩམས། ད་འབདན་ལོ་གསུམ་འདི་གྲོལ་བ་ལས་འབདན་ད་ང་གིས་ཟེར་ག་ཏེ་འགྱོ་རུང་ཚོང་འགུགས་ཟེར་མི་ཤི་གི་དབང་བསྐུར་འབད་རུང་ཡང་འབད་ཆོག། ང་མི་འཁྲུགས་པའི་བསྙེན་པ་བཏང་ཚར་ཡི་ཟེར། དེ་བཟུམ་སྦེ་གཞན་ལུ་དབང་བསྐུར་རུང་ཡང་བསྐུར་ཆོག། ང་ཡི་དམ་ལྷ་ཡི་བསྙེན་པ་ལ་ལེ་ཤ་ཅིག་བཏང་ཚར་ཡི་ཟེར། དེ་བཟུམ་སྦེ་ད་བྱབས་ཁྲུས་དང་ཏེ་ག་ཅི་ལོ་བཀའ་བསྒོ་འདི་ཚུ་ཡང་ཏེ་ང་གིས་འབད་ཚུགས། ཏེ་དེ་ཚུ་གི་བསྙེན་པ་བཏང་ཚར་ཡི་ཟེར། གཞན་ལུ་དབང་བསྐུར་རབ་གནས་ཏེ་ད་འདི་ཚུ་གྲོང་ཆོག་གི་འགྲོ་དོན་དང་ཟེར། ད་ཡུལ་ནང་ཡུལ་ལུ་ཕར་འགྲོ་དོན་བཤད། མི་ཚེ་གཅིག་འདི་ཆུང་མི་གཞུང་གི་ཉམས་ཕོག་སྐད་རྐྱབ་གེ་མནོ་སྟེ་གི་སྦེ་ཏེ་འགྲོ་དོན་དང་དེའི་གྲབས་གཤོམ་ཟེར། ད་ཨ་ནི་སྐབས་ལུ་ཏེ་འབད་བ་ཅིན་ག་དེ་སྦེ་དྲག་ག་ཟེར། ཟླ་བ་གྲགས་པའི་ཕ་བཟུམ་སྦེ་ཏེ་ཧེ་མ་ལས་ཏེ་འཆར་གཞི་བཀྲམ་སྟེ་གི་སྦེ་ད་དེ་ཚུ་གི་ཏེ་ད་བློ་ཟེར་མི་འདི་ཏེ་ད་སྐྱབས་རྗེ་ཁྲི་རབས་70པ་ཁོ་ར་དང་ཏེ་ཁོ་རའི་གི་ཕྱག་ཞུ་མི་གི་གཞན་གསུམ་འདི་ཚུ་ལས་ཏེ་དེ་མ་པ་ལས་མནོ་བསམ་མེད་ཟེར་མས། ལྷག་པར་རང་ཉིད་ནི་རང་གི་རྒྱུད་ལ་བལྟས་པས། སྤང་བྱ་ཉོན་མོངས་པའི་རིགས་ནི་ཅུང་ཟད་ཁ་བྲི་བ་ཙམ་ཡང་མེད་ཟེར། ད་མཚམས་སྡོད་པའི་ཟེར་སླབ་སྟེ་འབད་དེ་འབད་ས་ཅིག་རུང་ད་གཙོ་བོ་འདི་རང་གི་འཁྲུལ་པ་རང་གིས་མ་བརྟགས་ན། ཆོས་པའི་གཟུགས་ཀྱིས་ཆོས་མིན་བྱེད་སྲིད་པས། དེ་ཕྱིར་རྒྱུན་དུ་རང་གི་འཁྲུལ་པ་ལ། བརྟགས་ནས་སྤོང་བ་རྒྱལ་སྲས་ལག་ལེན་ཡིན་ཟེར་ཏེ་གསུངས་ཏེ་ཡོདཔ་སྨོ་ལགས། ད་ཨ་ནི་འབདཝ་ད་ལུ་ཆོས་པ་ཟེར་མི་འདི་ཁ་ནང་དུ་ལོག་སྟེ་གི་སྦེ་ཏེ་ཕར་གཞན་ལུ་བཤད་པའི་གི་ཞལ་ལྕེ་འདི་འབད་ས་ཅིག་རུང་ནང་རང་རྒྱུད་ལུ་ཉམས་ལེན་མེད་པ་ཅིན་ད་ང་བཅས་བཟུམ་སྦེ་མ་པ་བྱ་ནེ་ཙོ་གི་མ་ཎི་བཟུམ་སྦེ་འགྱོཝ་མས་པ་ལགས། ད་ཨ་ནི་སྦེ་འབདཝ་ད་ལུ་ད་རང་ཉིད་རང་གི་རྒྱུད་ལུ་ཚུར་བལྟཝ་ད་ལུ་སྤང་བྱ་ཉོན་མོངས་པའི་རིགས་འདི་ཅུང་ཟད་ཁ་བྲི་བ་ཙམ་ཡང་མིན་འདུག་ཟེར་མས། ད་ཧེ་མ་ཏེ་ལ་ལུ་ཅིག་ཡང་མཚམས་མ་འཛུལ་གྱི་ཧེ་མ་དང་མཚམས་ཐོན་སོངམ་དང་ཐོན་སོངམ་དང་ཅོག་ཨིན་ཟེར་མས་པ། མཚམས་མ་འཛུལ་ཧེ་མ་ལུ་ཏེ་མཚམས་མ་བཅད་ག་ནི་འབད་བ་མེད་ནི་ང་རྒྱལ་གནམ་མེད་ས་མེད་མེད་སྨོ། ད་ཨ་ནི་སྦེ་སྡོད་སྡོདཔ་གྲྭ་པ་ཉམ་ཆུང་ཆོས་པ་ཉམ་ཆུང་ཅིག་སྦེ་སྡོད་སྡོདཔ་འདི་ལོ་གསུམ་ཕྱོགས་གསུམ་ཐེངས་པོ་ཅིག་ཚང་སྦེ་འོངམ་ལས་ཡ་ད་འབདན་ང་ཨིན་སྨ་རེ་ཟེར། ང་མཚམས་བཅད་བཅདཔ་ཨིན་ཟེར། ང་གྲུབ་ཐོབ་ཨིན་ཟེར་མི་ང་རྒྱལ། ད་ཨ་ནི་འབདཝ་ལས་ཧེ་མ་ང་རྒྱལ་མེད་མི་མི་ཅིག་གནམ་མེད་ས་མེད་ང་རྒྱལ་ཡང་ཏེ་བྲལ་ཏེ་འོང་ཨིན་མས། ཧེ་མ་འདོད་ཆགས་མེད་མི་མི་ཅིག་ཏེ་ད་མཚམས་འདི་གྲོལ་སྒང་ལས་དེ་ལས་ཏེ་འདོད་ཆགས་ཡར་འཕར་ཏེ་འོང་པ་ཅིན་ཏེ་ལོ་གསུམ་གྱི་གྲུབ་འབྲས་འདི་ཏེ་ཨ་ནི་རྒྱུ་དྲག་ཡོདཔ་ཏེ་སྨོ་ཤིག་ལགས། ད་ང་བཅས་ར་ཨ་ནི་མཚམས་ཀྱི་གྲུབ་འབྲས་འདི་ཏེ་ད་ཆོས་བསྙེན་པ་བཏང་མི་གི་སྐབས་ལུ་ཏེ་ཡི་དམ་གྱི་ལྷ་དང་ཞལ་མ་མཇལ་ག་ཟེར། ད་ཆོས་ཀྱི་སྔགས་རྐྱབ་ད་ལུ་ཏེ་མི་ནདཔ་འདི་ཚུ་ལུ་དྲག་ཚུགས་པ་ཟེར་གྱི་དེ་མེན་པར་ཞིནམ་ད་མཚམས་ཡར་འཛུལ་གྱི་སྐབས་ལུ་མི་གནམ་མེད་ས་མེད་ཀྱི་ང་རྒྱལ་ཅན། གནམ་མེད་ས་མེད་ཀྱི་ང་རྒྱལ་མཐོ་དྲགས་ཅིག་ལོ་གསུམ་ཕྱོགས་གསུམ་འཛུལ། ཨ་ནི་ང་རྒྱལ་མཐོ་དྲགས་འདི་ལོག་མར་ཐོནམ་ད་ལུ་ཁོ་གི་རྒྱུད་ཧེ་མ་ཡོད་མི་ང་རྒྱལ་འདི་མེད་པར་ག་ཡང་མེད་པར་ཞི་ཡར་སོང་པ་ཅིན་མཚམས་འདི་གིས་ཁོ་ལུ་ཕན་ཐོགས་ནུག་སྨ་རེ་ཟེར་རྩི་ནི་མས་སྨོ། ཝའི་ཁོ་ར་མཚམས་འདི་མི་འདྲ་ཡི་མས་ཟེར། ཧེ་མ་གནམ་མེད་ས་མེད་མི་ཞེ་སྡང་ཅན་ཅིག་མཚམས་མ་འཛུལ་གྱི་ཧེ་མ་ལུ། དེ་ལས་ལོ་གསུམ་ཕྱོགས་གསུམ་གྱི་སྒྲུབ་པ་འདི་བཏང་། ལོ་གསུམ་ཕྱོགས་གསུམ་གྱི་སྒྲུབ་པ་འདི་མར་གྲོལ་འོངམ་ལས་མི་ཏེ་ད་ལྷ་པ་གུ་ཐབ་ལྟ་ཁྱི་རུ་ཁྱི་ཐུབ་སྦེ་འོང་མི་འདུག་པ། དེ་ལ་ལུ་ཅིག་ཨ་ནི་བཟུམ་ཚུ་འབད་བ་ཅིན་ཏེ་ལོ་གསུམ་ཕྱོགས་གསུམ་གྱི་གྲུབ་འབྲས་ངོ་མ་འདི་ཨ་ནི་མས་ལགས། ལོ་གསུམ་ཕྱོགས་གསུམ་གྱི་གྲུབ་འབྲས་མགུ་ཏོ་གི་སྐྱ་རལ། ཏེ་ད་ལས་ཕུབ་འདྲོག་སི་སི་ད་ཨ་ནི་འདི་ཚུ་སྟོན་ནི་མེན་པར་ཞིནམ་ད་ཏེ་ལོ་གསུམ་ཕྱོགས་གསུམ་གྱི་གྲུབ་འབྲས་ངོ་མ་འདི་ད་ཨ་ནི་སྟོན་དགོཔ་བཟུམ་ཅིག་འདུག་པ་སྨོ་ཤིག་ལགས། ད་ཨ་ནི་འབདཝ་ད་ལུ་ད་རང་གིས་རང་ལུ་ཁ་ནང་དུ་ལུ་བལྟ་དགོ་ཟེར་མས་པ་ཏེ། ཏེ་ད་རང་གི་འཁྲུལ་པ་དེ་རང་གིས་མ་བལྟ་བ་ཅིན་ཏེ་གཞན་གྱིས་འབད་རང་ལུ་སྐྱོན་སྟོན་མི་ག་ལ་ག་ར་འབད་རུང་མི་དགའ་བ་ཏེ། ད་ཨ་ནི་འབདཝ་ད་ལུ་རང་གིས་རང་གི་རྒྱུད་ལུ་བལྟཝ་ད་ལུ་ཏེ་ད་སྤང་བྱ་ཉོན་མོངས་པའི་རིགས་འདི་ཅུང་ཟད་ཁ་བྲི་བ་ཙམ་ཡང་མེད། རྟོགས་བྱ་ཡོན་ཏན་གྱི་ཁྱད་པར་ནི་ཟེར། རྟོགས་བྱ་ཡོན་ཏན་གྱི་ཁྱད་པར་ཟེར་རུང་ཏེ་བསྙེན་གྲངས་ཁ་ཤས་ཐོན་པ་ཙམ་ལ་ཏེ་ཧེ་མ་མ་ཚང་མི་གི་བསྙེན་པ་ཏེ་བདེ་མཆོག་ཕག་མོ་དྲག་དམར་འདི་ཚུ་གི་བསྙེན་པ་ཏེ་ད་ཁ་ཤས་ཐོན་པ་ཟེར་ད་གྱངས་ཁ་ཨ་ནེམ་ཅིག་བསག་དགོ་ཟེར་མི་འདི་ཡང་ན་འབུམ་བཞི་ཡང་ན་འབུམ་10་ད་རང་སོ་སོ་གི་བསྙེན་པའི་གི་གྲངས་ཚད་ཡོད་པ་ལགས། ད་ཨ་ནེམ་ཅིག་ཚང་མ་གཏོགས་ཅིག་པོ་རྩ་བ་འདི་ང་བཅས་ཀྱི་སེམས་འདི་ལུ་འགྱུར་བ་དགོ་པ་པ། ད་ཨ་ནི་ག་ནི་མིན་ནུག་ཟེར་མས་པ་ཏེ། དད་པ་ངེས་འབྱུང་བྱང་སེམས་ཟེར། ཏེ་ད་དད་པ་ཟེར་མི་འདི་ཏེ་ཡར་དཀོན་མཆོག་རང་གི་བླ་མ་ལས་རྒྱུ་འབྲས་ད་འདི་ཚུ་ལུ་ཏེ་དད་པ་ལགས། དེ་བཟུམ་སྦེ་ངེས་འབྱུང་ཟེར་བ་ལས་འཁོར་བ་འདི་སྡུག་བསྔལ་གྱི་རང་བཞིན་ཨིན་པ། འཁོར་བ་དེ་ནང་ལུ་སྙིང་པོ་མེད་པ། དེ་ལས་ཐར་ནི་གི་བློ་ཅིག་རང་གི་རྒྱུད་ལུ་སྐྱེས་ཏེ་འོང་པ་ཅིན་དེ་ལས་ངེས་འབྱུང་ཟེར། ཏེ་བྱང་སེམས་ཟེརཝ་ལས་ཏེ་ད་ཆོས་ཉམས་ལེན་ག་ཅི་ར་འབད་དེ་འབད་ས་ཅིག་རུང་རང་རྐྱངམ་གཅིག་ཞི་བ་དོན་གཉེར་གྱི་བློ་མེན་པར་ཞིནམ་ད་ཏེ་རང་གཞན་སེམས་ཅན་ཐམས་ཅད་བདེ་བ་དང་ལྡན་ནི་སྡུག་བསྔལ་དང་གྲོལ་ནི་གི་ཆེད་དུ་ལུ་དམིགས་ཏེ་འབད་བ་ཅིན་ཏེ་བྱང་ཆུབ་ཀྱི་སེམས་ཟེར་འོང་ནི་མས་ལགས། ད་ནི་བྱང་སེམས་ཚུ་སྔར་ལས་ལྷག་པ་སྣ་གཅིག་ཀྱང་ཏེ་རང་གི་རྒྱུད་ལུ་སྐྱེ་རྒྱུ་མིན་འདུག་ཟེར། དུས་ཚོད་ནི་ཟེར་ད་མཚམས་ལུ་སྡོད་པའི་སྒང་ལས་ཏེ་དུས་ཚོད་འདི་ལོ་དང་ཟླ་ཡི་རིམ་གྱིས་ཟད་པ་དང་ཟེར། ཏེ་ད་ལོ་དང་ཟླ་བ་རྩིས་རྩིས་རིམ་པ་བཞིན་དུ་ཟད་པ་དང་ལྷན་ཅིག་ཏེ་ད་དུས་ཚོད་རྫོགསཔ་མེན་མས། རང་གི་མི་ཚེ་རྫོགསཔ་མས་ཟེར་མས་པ་ལགས། དུས་ཚོད་ནི་ལོ་དང་ཟླ་ཡི་རིམ་གྱིས་ཟད་པ་དང་ལྷན་ཅིག་རང་གི་མི་ཚེ་དེ་ཡང་ཏེ་རྫོགས་འགྲོ་ཡི་ཟེར། འཆི་བ་ལ་ཐག་ཇེ་ཉེར་སོང་ཟེར། ཏེ་ད་ལོ་གསུམ་ཕྱོགས་གསུམ་མཚམས་ད་ལུ་ཨ་ནེམ་ཅིག་གི་དུས་ཚོད་རྫོགས་མི་འདི་ཏེ་དུས་ཚོད་རྐྱངམ་ཅིག་རྫོགས་རྫོགསཔ་མེན་མས། ཏེ་རང་གི་མི་ཚེ་འདི་ཡང་ཨ་ནེམ་ཅིག་ཏེ་རྫོགས་ཏེ་འགྱོཝ་ཨིན་པས་ལགས། ད་ཨ་ནི་འགྱོཝ་ད་ལུ་ཏེ་ང་བཅས་ཀྱིས་ག་ཏེ་ཐག་ཉེ་སར་ལྷོདཔ་འོང་། འཆི་བ་ཟེར་མི་འདི་དང་གཅིག་ཁར་ཏེ་ཐག་ཉེ་ས་ལུ་ལྷོདཔ་ཨིན་པས་ཟེར། དེ་ལས་ཕྱིས་སུ་ནི་གོ་སྐབས་ཅི་འདྲ་འོང་མི་ཤེས། ཅི་དྲག་ན་སྙམ་པ་བྱུང་སོང་། ཝའི་ད་ད་རེས་ཀྱི་མཚམས་འདི་ཨ་ནི་སྦེ་ཨིན་པས། ཏེ་ང་བཅས་ར་གི་ད་དུས་ཚོད་འདི་ཏེ་ཞག་དང་ཟླ་བ་གིས་རྫོགས་འགྱོཝ་མས། དུས་ཚོད་རྫོགསཔ་མེན་མས། རང་གི་མི་ཚེ་རྫོགསཔ་མས། ཏེ་ད་མི་ཚེ་རྫོགས་པའི་སྒང་ལས་ཏེ་འགྱོ་ས་འདི་ཤི་བ་ལུ་ཨིན་པས། ཏེ་ཤི་བ་ཟེར་མི་ནང་ལྷོད་པའི་སྒང་ལས་ཏེ་འཆི་ཁ་ལུ་ཕན་པའི་གི་ཆོས་ཅིག་ང་གིས་ག་དེ་སྦེ་འབད་ག་ཟེར། ད་ད་རེས་ཨ་ནེམ་ཅིག་གི་དུས་ཚོད་ནང་པ་འཆི་བ་ཟེར་མི་འདི་མཐོང་པ་ཅིན་ང་གིས་ད་ལྟོ་རང་གི་རྒྱུད་ལུ་བློ་ཡི་གདེང་ཡོད་པ་ཅིན་ད་འབདན་ཤི་རུང་འགྱོད་པ་མེད་སྨ་རེ་ཟེར་མི་ཅིག་ག་ནི་འབད་མ་ཚུགས་པས་ཟེར། དེ་ལས་བརྟེན་ཏེ་གིས་སྦེ་ད་ཅི་དྲག་ན་སྙམ་པ་ཏེ་ད་ཁྲི་རབས་70་པ་ཁོ་རའི་གི་ཐུགས་ལུ་ད་ལགས་ཐུགས་དམ་ག་དེ་སྦེ་བཞེས་ཅི་ཟེར་བ་ཅིན་ཨ་ནི་སྦེ་བྱུང་ཡི་ཟེར་མས། དེ་དུས་ཁོ་ཡི་ཆོས་གྲོགས་ཤིག་ལ། ཕྱིའི་རྩེད་མོ་ལྟར་སྣང་ཡང་། དོན་རང་སེམས་ལ་སྐྱོ་ཡི་དྲིས་པ་འདི་ལྟར། ད་ཨ་ནི་གི་སྐབས་ལུ་ཏེ་ཁོ་རའི་གི་ཆོས་གྲོགས་ཅིག་ལུ་ཏེ་ཕྱི་ཁ་འབད་བ་ཅིན་རྩེདམོ་ཕྱིའི་དཔྱེ་གཏམ་ནང་དོན་གཏམ་ཟེར་ཏེ་གསུངས་དོ་བཟུམ་སྦེ་ནང་ཏེ་དོན་དུ་ཏེ་རང་གི་གནས་ཚུལ་ལུ་སེམས་སྐྱོ་བའི་སྒོ་ནས་ཏེ་དྲི་དྲིཝ་ཅིག་གསུང་རྩོམ་ཅིག་དེ་སྦེ་གནང་ཡི་ཟེར་མས་ལགས། འདོད་ཆགས་ཞེ་སྡང་གཏི་མུག་གསུམ། དེ་ནི་བདག་གི་ལྟ་བ་ཡིན་ཟེར། ཏེ་ལྟ་བ་ཟེར་མི་འདི་བློ་ཡི་འཁྱེར་སོ་ཅིག་ཨིན། ལྟ་བ་ཟེར་མི་འདི་ད་ང་བཅས་ཀྱིས་སྒོམ་པ་ག་ཅི་ར་རྐྱབ་སྟེ་འབད་ས་ཅིག་རུང་དང་པ་ལྟ་བ་མངོན་དུ་འགྲོ་བ་ཟེར་མི་འདི་ལྟ་བ་འདི་ཡིད་ཆེས་པ་བློ་ཡི་འཁྱེར་སོ་འདི་ད་འབདན་ཨ་ནེམ་ཅིག་ཨིན་མས་ཟེར་མི་ཅིག་རྙེད་དགོ་ང་བཅས་རྒྱུད་ལུ། ཨ་ནི་ཐོབ་ཞིནམ་ལས་དེ་ལས་སྒོམ་པ་ལུ་འཇུག་པ་ཅིན་ཏེ་སྒོམ་པ་ཡང་དག་པར་འགྱོ་ཡི་ཟེར་མི་ཅིག་ཡོད། ད་ཨ་ནི་འབདཝ་ད་ལུ་ད་འདོད་ཆགས་ཞེ་སྡང་གཏི་མུག་གསུམ་འདི་ག་གིས་ཤེས་སྨོ་ལགས། ཏེ་འདོད་ཆགས་ཟེར་བ་ཅིན་ཏེ་འདོད་ཆགས་ཟེར་བའི་སྐབས་སུ་ལས་ཏེ་ང་བཅས་ར་མང་ཤོས་ཅིག་གིས་འདོད་ཆགས་ཟེརཝ་ཅིག་དེ་ལས་ཏེ་ཨ་ཙི་ཅིག་ཏེ་བཙོག་པ་ཅིག་གི་སྒོ་ལས་མནོ་བསམ་བཏང་སྟེ་འགྱོཝ་མས་པ་ལགས། ཕོ་མོ་གི་འཁྲིག་པ་བཟུམ་ད་ཨ་ནི་བཟུམ། འདོད་ཆགས་ཟེར་མི་འདི་ཏེ་ང་བཅས་ར་ཏེ་ད་རྒྱ་ཆེ་ས་ལས་འབད་ག་ལས་ཏེ་ད་ཧ་ལམ་ཉོན་མོངས་པ་ཆ་མཉམ་འདོད་ཆགས་ནང་ལུ་མ་འདུཝ་མེད་ཟེར་ཏེ་དེ་སྦེ་བཤདཔ་ཨིན་པས་ལགས། ཨ་ནི་སྦེ་འབདཝ་ད་ལུ་ཏེ་ད་ལྷག་པར་དུ་ང་བཅས་ར་ཁམས་གསུམ་ཡོད། ཁམས་གསུམ་གྱི་ནང་ལས་དེ་ལས་ཏེ་ང་བཅས་ར་འདོད་ཁམས་གཟུགས་ཁམས་གཟུགས་མེད་ཀྱི་ཁམས་ཟེར་བའི་སྐབས་འདི་ལུ་ཏེ་ད་རེས་ང་བཅས་སྐྱེ་ས་འདི་འདོད་ཁམས་ནང་ལུ་ཨིན། འདོད་ཁམས་ནང་ལུ་ཨིན་པ་ལས་བརྟེན་ཏེ་འདོད་པའི་ཁམས་ནི་འདོད་ཆགས་ཟབ་པ་སྟེ། སྐྱེ་བོ་ཐམས་ཅད་འདོད་པ་དོན་དུ་གཉེར་ཟེར་མི་འདི་ཏེ་ཨ་མདོ་དགེ་འདུན་ཆོས་འཕེལ་གྱིས་གསུངས་དོ་བཟུམ་སྦེ་ཨིན་པས། ད་ཨ་ནི་འབདཝ་ད་ལུ་ང་བཅས་ནཱ་འདོད་ཁམས་ལུ་སྐྱེ་བའི་སེམས་ཅན་འབད་ག་ལས་ཏེ་ད་སྐྱེ་སའི་གི་ཁམས་འདི་ར་འདོད་པའི་གི་ཁམས་འབད་ནི་འདི་ང་བཅས་རྒྱུད་ལུ་འདོད་ཆགས་འདི་ཤས་ཆེ་ཟེར་མས་པ། འདོད་ཆགས་ཤས་ཆེ་ཟེར་བའི་སྐབས་སུ་ལུ་ད་ད་ཅི་ང་ཞུ་དོ་བཟུམ་སྦེ་བཙོག་པ་སྦེ་མནོ་བསམ་བཏང་ནི་མེན་པར་ཞིནམ་ད་འགྱོ་རོགས་ཟེར་ཟེར་ཅིག་སྦེ་མེན་པར་ཞིནམ་ད་ཏེ་འདོད་པའི་གི་ཡོན་ཏན་ལུ་ཆགས་པའི་གི་བློ་འདི་ཤུགས་ཆེ་བ་ང་བཅས་ཀྱི་ནང་ལུ་ཨ་ནི་མས། ཞེ་སྡང་ཟེར་མི་འདི་ཞེ་ཟེར་མི་འདི་ནང་སེམས་ཀྱི་གཏིང་། སྡང་ཟེར་མི་འདི་ཁྲོ་སྟེ་འགྱོ་མི་འདི་ཨིན་མས་སྨོ་ལགས། ཏེ་ད་སེམས་ཀྱི་གཏིང་ལས་ཏེ་ད་ཕ་རོལ་ལུ་སྡང་བ། ཏེ་ད་ཙིགཔ་ཟ། ད་ཙིགཔ་ཟ་ཟེར་མི་ཚུ་ཕྱི་གི་རྣམ་འགྱུར་ཨིན་མས་སྨོ་ཤིག། ད་ངོ་མ་འདི་ཞེ་སྡང་ཨིན་མས་པ། ད་གཏི་མུག་ཟེར་མི་འདི་ཏེ་གླེན་ཅིང་ལྐུགས་པའི་གི་རང་བཞིན། ཏེ་དེའི་གི་གནས་ཚུལ་ག་ཨིན་མི་འདི་མ་ཤེས་མི་ཅིག་ལུ་གཏི་མུག་ཟེར། གཏི་མུག་རང་བཞིན་སྒྲིབ་ཕྱིར་ཀུན་རྫོབ་སྟེ་ཟེར་བའི་སྐབས་སུ་ལུ་ཏེ་ད་གནས་ལུགས་ཀྱི་དོན་ངོ་མ་ཇི་བཞིན་པ་ཨིན་པ་འདི་ལུ་ཏེ་ད་དེ་ཨིན་པ་ལྟར་དུ་མ་མཐོང་བར་སྒྲིབ་སྡོད་མི་ཅིག་ཡོད་ལགས། སྒྲིབ་སྡོད་པའི་གི་བློ་ཅིག་ཡོད། དེ་ལུ་གཏི་མུག་ཟེར་མས་པ་གསུམ། དེ་ནི་བདག་གི་ལྟ་བ་ཡིན་ཟེར། བྱིང་དང་རྒོད་དང་རྨུགས་པ་གསུམ་ཟེར་མི་འདི་ད་བསམ་གཏན་གྱི་སྒོམ་པའི་གེགས་ཨིན་ལགས། བྱིང་ཟེར་བ་ཅིན་སེམས་ནང་དུ་བྱིང་དྲགས་པ། རྒོད་ཟེར་བ་ཅིན་སེམས་ཕྱི་རོལ་དུ་གནམ་མེད་ས་མེད་ཀྱི་ཏེ་མནོ་བསམ་བརྒྱ་དང་སྟོང་སྦེ་བཏང་མི། རྨུགས་ཟེར་བ་ཅིན་ཏེ་ཨ་ནི་སྦེ་ཡ་མེད་སྦེ་ཏེ་མ་རུ་མ་རུ་སྦེ་སྡོད་མི་ཚུ་ཨིན་མས་སྨོ། བྱིང་དང་རྒོད་དང་རྨུགས་པ་གསུམ། དེ་ནི་བདག་གི་སྒོམ་པ་ཡིན་ཟེར། ལྟ་བ་སྒོམ་པ་སྤྱོད་པ་མེད། ཟ་དང་ཉལ་དང་བཤང་བ་གསུམ། དེ་ནི་བདག་གི་སྤྱོད་པ་ཡིན་ཟེར། ཟ་བཞེས་སྒོ་ཟ་ནི། ཉལ་ཞག་ཉལ་ནི། བཤང་བ་ཟེར་མི་འདི་ཏེ་ད་ང་བཅས་ར་བཞེས་སྒོ་ཟ་མི་འདི་མར་ལས་བཏོན་བཏང་དགོ་པ་ཏེ་ཨིན་མས། ད་ཨ་ནི་མས་ལགས། མདོར་བསྡུ་བ་ཅིན་ལྟོ་ཟ་ནི་ཞག་ཉལ་ནི་ཆབ་གསང་འབད་ནི་གསུམ། དེ་བདག་གི་སྤྱོད་པ་ཡིན་ཟེར། རླུང་དང་མཁྲིས་པ་བད་ཀན་གསུམ། དེ་ནི་བདག་གི་འབྲས་བུ། ད་ ད་དེ་ལས་བརྟེན་ཏེ་གིས་ཏེ་ང་བཅས་ར་ཟ་ཉལ་འདི་མང་པ་ཅིན་དེ་ལས་ཏེ་ནད་རྣམ་པ་སྣ་ཚོགས་པ་འདི་ཁོ་ཨིན། དེ་ལས་བརྟེན་ཏེ་དེ་ལས་ཏེ་རླུང་མཁྲིས་བད་ཀན་ཟེར་མི་འདི་ནད་གཞི་ཐམས་ཅད་ཀྱི་རྩ་བ་འདི་རླུང་མཁྲིས་བད་ཀན་གསུམ། དེ་ག་དེ་སྨོ་ཟེར་བ་ཅིན་ང་བཅས་ར་ཉོན་མོངས་པ་ཐམས་ཅད་ཀྱི་རྩ་བ་འདི་འདོད་ཆགས་ཞེ་སྡང་གཏི་མུག་གསུམ། ཨ་ནི་ལས་བརྟེན་ཏེ་གིས་སྦེ་ཏེ་ད་ཉོན་མོངས་པའི་གི་སྐྱོན་ནི་མེད་པ་དེ་དག་ཐམས་ཅད་ཆ་མཉམ་ར་ཏེ་ད་ནད་མཁྲིས་པ་འདི་ཚུ་ག་ར་རྩ་བ་རྒྱུ་བྱུང་ས་འདི་སྟོན་པ་ཏེ་བཅོམ་ལྡན་འདས་ཀྱིས་དེ་སྦེ་ར་གསུངས་ཡོད་མས་སྨོ་ལགས། ཏེ་འདོད་ཆགས་ཞེ་སྡང་གཏི་མུག་སྟེ། དེ་དག་འཇིག་རྟེན་དུག་གསུམ་སྟེ་ཟེར། ཏེ་ད་བཅོམ་ལྡན་སངས་རྒྱས་དུག་མི་མངའ། སངས་རྒྱས་གཟི་ཡིས་དུག་འཇོམས་མོ་ཟེར་ཏེ་གསུངས་དོ་བཟུམ་སྦེ་ད་ཨ་ནི་ད་ཐུག་ས་འདི་ཏེ་རླུང་མཁྲིས་བད་ཀན་གསུམ། རླུང་མཁྲིས་བད་ཀན་གསུམ་པོ་དེ་དེ་སྦེ་བྱུང་དགོ་མི་འདི་ག་ཅི་སྨོ། ཏེ་ང་བཅས་ཀྱི་སེམས་ཅན་གྱི་རྒྱུད་ལུ་ཏེ་འདོད་ཆགས་ཞེ་སྡང་གཏི་མུག་གསུམ་ཡོད་པ་ལས་བརྟེན་ཏེ་གིས་སྦེ་དེ་གི་འབྲས་བུ་བཟུམ་ཅིག་སྦེ་དེ་སྦེ་རྩིས་ཏེ་འགྱོཝ་ཨིན་པས་ལགས། ད་རུང་ཕར་ཚན་རིག་དང་ད་དེ་ཚུ་གི་ཁ་ཐུག་ལས་བཤད་པ་ཅིན་ཏེ་ཉོན་མོངས་པ་འདོད་ཆགས་ཞེ་སྡང་གཏི་མུག་འདི་ཚུ་གི་རྣམ་གཞག་མིན་འདུག་པ། ད་དེ་མཁྲིས་པ་ཟེར་མི་འདི་ཏེ་རྩ་བ་རྒྱུ་ག་ཅི་ལས་བརྟེན་བྱུངམ་ཨིན་ན། རླུང་ཟེར་མི་འདི་ག་ཅི་ཨིན་ན། མཁྲིས་པ་བད་ཀན་ཟེར་མི་འདི་ག་ཅི་ཨིན་ན་འདི་ད་དེ་ཁ་སྐོང་ར་ཕར་སྨན་གྱི་རྒྱུད་འདི་ཚུ་བཤདཔ་ད་ལུ་སོ་སོ་ཐོན་འོང་སྨོ་ལགས། ད་ང་བཅས་ར་ནང་པའི་གི་ཆོས་དང་འབྲེལ་ཏེ་གིས་སྦེ་ཏེ་བཤད་འོང་མི་གི་སྐབས་ལུ་རླུང་མཁྲིས་བད་ཀན་གསུམ་དེ་རྩ་བ་དེ་རྒྱུ་འདོད་ཆགས་ཞེ་སྡང་གཏི་མུག་གསུམ་ལས་བརྟེན་ཏེ་བྱུང་དགོ་ཟེར། དེ་ནི་བདག་གི་འབྲས་བུ་ཡིན། ལྟོ་དང་ཚོད་མ་བྱ་ཐང་གསུམ། དེ་ནི་བདག་གི་དམ་ཚིག་ཡིན་ཟེར་མས་ལགས། ལྟོ་ཚོད་མ་བྱ་ཐང་། ད་དེ་ལས་འདི་ནི་བདག་གི་དམ་ཚིག་ཡིན། གླུ་འདི་གླུ་ངོ་མ་ཤེས་ན་ཟེར། སྤྲང་པོ་ཡིད་མུག་སྐྱེས་པའི་གླུ་ཡི་སྐྱེས་གླུ་ཡིན་ཟེར་མས་པས། ད་རང་གིས་རང་བལྟ་སྟེ་ད་བློ་ཁྱོད་ཀྱིས་མ་འོང་ནོ། ཅེས་བྱ་བ་བྲིས་ནས་བསྐུར་བ་ཡིན་ཟེར། དེ་སྦེ་ར་ཏེ་རྩེདམོ་བཟུམ་ཅིག་སྦེ་ཏེ་ཕྱི་ལྟར་དུ་རྩེདམོ་ནང་ལྟར་དུ་ཏེ་དོན་གྱི་ཏེ་གནད་ཡོད་པའི་དེ་སྦེ་ཏེ་སྐྱེས་ཡི་ཟེར་མས་ལགས། ད་སྒྲུབ་ཁང་དུ་སྟབས་ལེགས་པ་ཞིག་ནི། ད་སྒྲུབ་ཁང་ནང་ལུ་དེའི་སྐབས་ལུ་སྟབས་ལེགས་པ་ཅིག་ག་ཅི་ཡོད་ཟེར་བ་ཅིན་ཏེ་ང་བཅས་ར་ཕྱི་དྲོ་ནང་ཕན་ཚུན་ཁོང་ཁྲོ་སློང་བའི་རིགས་ཅུང་ཟད་ཀྱང་བྱས་མ་མྱོང་ཞིང་གཞན་དུ་དཀའ་ལས་ཡོད་ཟེར་མས་པ། ཏེ་ད་སྒྲུབ་ཁང་ནང་ལུ་ད་རེས་ནངས་པ་ང་བཅས་ར་ཟུར་བཞག་ནང་ལུ་ཧབ་ཏ་གསུམ་བཞག་རུང་མི་འདི་ཚུ་ག་དེམ་ཅིག་འདྲོག་པས་སྨོ། མ་ཟུར་བཞག་ནང་ལུ་ཧབ་ཏ་གསུམ་སྡོད་མ་ཚུགས་པས་ཟེར། ཆོས་ནི་མས་ཟེར་ཏེ་ང་ཟེར་ཏེ། དེ་ལས་ཏེ་ཨིན་ན་ལུ་ཏེ་བཞེས་སྒོ་ལས་འགོ་བཙུགས་གཞུང་གིས་བྱིན། ཟ་ས་ཉལ་ས་ཏེ་ད་ཆབ་གསང་གཟུགས་དགའ་ཨ་ཙི་འབད་བ་ཅིན་གཟུགས་འཁྱུ་འཁྱུ་ས། དེ་བཟུམ་སྦེ་ཆབ་གསང་ཉལ་ས་བཞེས་སྒོ་འདི་ཚུ་དུས་ཚོད་དང་འཁྲིལ་འཁྲིལ་སྦེ་ཡར་སྒོ་ཁར་བསྐྱལ་ཏེ་འབད་ས་ཅིག་རུང་ཧབ་ཏ་གསུམ་སྡོད་མི་ཚུགས་པས་ཟེར་མས། ཏེ་ལོ་གསུམ་ཏེ་ད་གེཊ་སྒོ་ཕྱེ་མ་བཀལ་བར་ཏེ་མང་ཆེ་བ་ཅིག་རང་གི་ཁང་མིག་ནང་ལུ་མཚམས་བསྙེན་སྒྲུབ་བཏང་སྟེ་སྡོད་དགོ་པ་ཅིན་དཀའ་ལས་ག་དེམ་ཅིག་འོང་ནི་སྨོ་ལགས། ཨ་ནི་སྡོད་པའི་སྒང་ལས་རང་གི་སེམས་འདི་ཚིག་སྟེ་འོང་མས་པ་རང་བཞིན་གྱིས་ལགས། ད་ཨ་ནི་མས། ད་ཨ་ནི་འབདཝ་ད་ལུ་ད་སྒྲུབ་ཁང་དུ་དེའི་གི་སྐབས་ལུ་ལགས། སྐབས་དེའི་ཚེ་ན་ལུ་དེ་ལས་ཁྲི་རབས་70་པ་འདི་ཚུ་ལོ་གསུམ་གྱི་སྒྲུབ་པ་བཞུགས་པའི་སྐབས་ལུ་སྟབས་ལེགས་པ་ཅིག་འདི་ཁོང་ར་ཕྱི་དྲོ་ནང་ཕན་ཚུན་ཟེར་སྐབས་ལུ་ད་གཞན་གསུམ་པོ་འདི་ཁོང་གི་སློབ་མ་བཟུམ་ཅིག་མས་སྨོ་ལགས། ད་ཕྱི་དྲོ་ནང་ཕན་ཚུན་ལུ་ཁོང་ཁྲོ་སློང་བའི་རིགས་ཅུང་ཟད་ཀྱང་བྱས་མ་མྱོང་ཟེར་མས་པ། ཏེ་གཅིག་གིས་གཅིག་ཁྲག་ལུ་ལྷོང་ནི་ལ་སོགས་པ། ཏེ་གཞན་ཁར་འབད་བ་ཅིན་དཀའ་ལས་འདུག་ཟེར་མས། ཡོད་ཡོད་ལགས། ལོ་གསུམ་ནང་ལུ་མང་ཆེ་བ་བྱིའུ་འདི་ལོ་གསུམ་ནང་ཐོན། མི་གི་རྒྱུད་རང་བཞིན་བཟང་མི་བཟང་འདི་ལོ་གསུམ་ཕྱོགས་གསུམ་ནང་སྡོདཔ་ད་ཤེས་ཟེར། དེ་རུ་ཉམས་མྱོང་ཡོད་མི་ཚུ་ཨ་ནི་སྦེ་སླབ་མས་པ་ལགས། ད་དེ་བ་ཡོད་པ་ང་བཅས་ར་ཕྱི་ལས་ཕར་སྡོདཔ་ད་འདི་ད་ཨ་ཙི་ཙི་ཙི་ཟ་སྟེ་འབད་ས་ཅིག་རུང་ད་ད་ལྟ་ནཱ་སྡོད་པ་ཅིན་ཁྱོད་དང་ང་ལཱ་འོང་མས་ཟེར། ཏེ་གཞན་ཁ་ཅིག་བ་ར་ཡང་ཉོ་རུང་ཏེ་ཡུལ་གྱི་ལས་ཏེ་སང་ཉོ་མ་བ་དེ་སྨོ། ད་རང་མི་གཞི་མེད་པའི་མི་ཅིག་འབད་དེ་འབད་ས་ཅིག་རུང་མི་གཞི་མེད་པའི་མི་འདི་ལྟ་དགོ་མ་མནོ་བ་ཅིན་ཏེ་དེ་འབད་ས་མ་འགྱོ་བར་སྡོད། མ་དེ་དང་འབྲེལ་བ་མ་འཐབ་པར་སྡོད་པ་ཅིན་བཏུབ་པ་དེ། ད་ཡར་སྒྲུབ་ཁང་ནང་འབད་སྒང་ལས་ཕྱི་ཐོན་ས་མེད། ཕྱི་ཐོན་ས་མེད། ནང་ཁོག་ནང་གི་ས་ཆ་འདི་ཚད་ཅིག་གིས་མེད་ལགས། ད་ཨ་ནི་འབདཝ་ད་ལུ་ཏེ་རང་མི་གཞི་ཡོད་རུང་མེད་རུང་དེ་དང་གཅིག་ཁར་ལྟ་བུ་ན་བུ་ཏེ་ད་མི་གཞི་མེད་པའི་མི་དང་གདོང་དགོ་པས་ཨིན་མས། ཏེ་ད་ཆོས་སྐོར་ཅིག་བསྐོར་རུང་གཅིག་ཁར་བསྐོར་དགོ་པས། མཆོད་རྟེན་ཅིག་ཞུ་རུང་གཅིག་ཁར་ཞུ་དགོ་པས། དེ་བཟུམ་སྦེ་ཏེ་ད་ང་བཅས་ར་ཆོས་དྲུག་རྐྱབ་རུང་གཅིག་ཁར་རྐྱབ་དགོ་པས། ཨ་ནི་བཟུམ་མའི་གི་ལཱ། དེ་བཟུམ་སྦེ་དེ་ལས་ཏེ་ཨ་ཙི་ཙི་སྟབས་མ་བདེཝ་ཐོན་ཏེ་འབད་ས་ཅིག་རུང་གཞན་ཁ་ལས་ཕར་ཟུར་འགྱོ་གེ་མནོ་རུང་ཏེ་གཞན་ཁ་ལས་ཕར་ཟུར་འགྱོ་ས་གི་ཏེ་མིན་ནུག་པ་ཏེ་སྨོ་ཤིག་ལགས། ད་ཨ་ནི་སྦེ་འབདཝ་ད་ལུ་ད་ཨ་ནི་ལོ་གསུམ་ནང་ལུ་ལཱ་ཁག་ཡོད་ཟེར་མི་འདི་ཨ་ནི་མས་ལགས། གཞན་དུ་ཏེ་ད་དཀའ་ལས་ཡོད་ཟེར། ཕྱི་དྲོ་ཞིག་གི་ངང་ལ་ནང་ལོགས་སུ་དྲང་པོ་བྱོས་ཟེར། ལ་ལུ་ཕྱི་དྲོ་ལ་ལུ་ཅིག་གིས་ཏེ་ཁྲི་རབས་70་པ་ལུ་ཏེ་ཁོང་ར་ང་བཅས་ར་ནང་ཁོག་ནང་གསང་བའི་གཏམ་སྦེ་སླབ་ནི་ཡོདཔ་སྨོ། ཕྲང་སྟེ་ཞུ་མི་ཐོན་ཡི་ཟེར་མས། ང་བཅས་མཚམས་ཁང་ནང་ལུ་སྡོད་པའི་སྐབས་ལུ་རྩིགཔ་མ་ཟ་བའི་གི་ཚོགས་འཁོར་ཟེར་མི་འདི་ཉིནམ་གཅིག་ར་ཚར་གཅིག་ར་མ་བསྐོར་ཟེར། ང་ཚོ་མཚམས་ནང་སྡོད་སྐབས་སེམས་མ་ཚིག་པ་ཚོགས་མཆོད་ཅིག་ཀྱང་བྱས་མ་མྱོང་ཟེར། ད་གསང་སྔགས་རྡོ་རྗེ་ཐེག་པའི་ནང་ལུ་ཏེ་ད་རྩ་བ་འདི་ཕྱི་དྲོ་ནང་ཕན་ཚུན་རྡོ་རྗེ་སྤུན་ལ་ཁྲོས་པ་ནི་ཉེས་པ་བརྗོད་པ་གསུངས་པ་ཡིན་ཟེར། རྩ་ལྟུང་གསུམ་པ་འདི་ལྟ་བུ་ནང་ཕོག་སྡོད་དོ་མས་པ། ཏེ་ད་གཅིག་གིས་གཅིག་གི་གདོང་མཐོངམ་ཅིག་མ་ཤ་ཟ་དོ་རུང་སྡོད་ད་སྡོདཔ་སྦེ། ད་ང་བཅས་ཀྱིས་ད་ཨ་ནི་ ད་གཅིག་གིས་ཞུ་ཞུཝ་མས་ལགས། ཏེ་སྐྱབས་རྗེ་ཁྲི་རབས་70པ་ལུ་ད་ང་བཅས་མཚམས་ནང་སྡོད་པའི་སྐབས་ལུ་འབད་བ་ཅིན་མེན་ལགས་ཟེར། ཏེ་ད་ཞུ་ཞུཝ་མས་སྨོ་ཤིག་ལགས། སྤྲུལ་སྐུ་ར་ནཱ་གསལ་ཤིག་ཟེར། ད་དྲག་གི་གཅིག་གིས་ཨའོ་ནཱ་ཁ་ནཱ་བུ་ག་དེ་སྦེ་མཛད་ཅི་ལགས། ད་ཨི་ད་ང་བཅས་དེ་སྒང་ཨ་ནཱ་ལུ་ས་ཆ་ཨ་ནཱ་ལུ་མཚམས་སྡོད་པའི་སྒང་འབདན་ཏེ་ད་ང་བཅས་ཙིགཔ་མ་ཟ་བར་ཟེར་མི་གི་ཚོགས་འཁོར་འདི་ཚར་གཅིག་ར་མ་བསྐོར་སྨ་རེ་ལགས་ཟེར་ཨིན་མས། ཡང་ཆོས་གྲོགས་གཞན་གཅིག་གིས་ཏེ་ཞུ་ཡི་ཏེ་ཟེར་མས། ཁོ་ཡི་གུ་བཏང་ནུག་ཟེར་མས་ལགས། ད་དེ་ཚེམ་མིན་ནུག། ཡི་གུ་ཅིག་བསྐུར་ནང་ལུ་དོན་དག་ག་དེ་སྦེ་འདུག་ཟེར་བ་ཅིན་ད་རེས་ཀྱི་མཚམས་འདི་ཉམས་རྟོགས་འཕེལ་ཟེར་ན་རྫུན་ཨིན་ཟེར། བཟོད་པ་མ་སྒོམ་ཟེར་ན་ཡང་དེ་རྫུན་ཨིན་ཟེར་ཨིན་མས་པ་ས། ཝའི་ད་ད་རེས་ཀྱི་ངེའི་ལོ་གསུམ་འདི་འབདན་ཏེ་རྒྱུད་ལུ་ཉམས་རྟོགས་འཕེལ་ཡི་ག་ཟེར་བ་ཅིན་དེ་ཤོབ་ཨིན་ཟེར། དེ་འབདཝ་ད་ལུ་བཟོད་པ་མ་སྒོམ་ག་ཟེར་བ་ཅིན་དེ་ཤོབ་ཨིན་ཟེར། ཏེ་ལ་ལུ་ཅིག་ཏེ་རུང་བཟོད་པ་སྒོམ་སྟེ་ཨ་ནི་སྦེ་སྡོད་དོ་འོང་ནི་མས་ལགས། ད་ཨ་ནི་སྦེ་ཏེ་ད་ང་བཅས་ར་ཨ་ནི་སྦེ་འདུག་པ་ཏེ་སྨོ་ཤིག་ལགས། ད་མཚམས་ཟེར་མི་འདི་ལས་སླ་པོ་ཅིག་མ་རེད། ལོ་གསུམ་གྱི་གནས་སྟངས་ཨ་ནི་སྦེ་འདུག་ཟེར་མས་པ་ལགས། ད་དེ་ལྟར་ལ་ལ་ཁྲོ་གཏུམ་གཟུ་ལུམ་ཅན་གྱི་ཆོས་གྲོགས་གཞན་ལ་དཀའ་ངལ་སྟེར་མཁན་ཡོང་བ་ཡིན་པས་ཤིན་ཏུ་གཟབ་པ་གལ་ཆེ་ཟེར། མཚམས་ནང་སྡོདཔ་ད་ལུ་ཏེ་ལཱ་ཁག་ཡོད་ཟེར་ལྟ་བུ་ན་བུ་ཏེ་འབྲེལ་བ་འཐབ་སྡོད་པའི་སྒང་ལས་ཏེ་གཅིག་ཁར་འབྲེལ་ཆགས་མ་མང་ཞིང་ཟ་རེ་ཟན་ཆ་འཁྲུག་ཟེར་འཇིག་རྟེན་པའི་དཔེ་གཏམ་ཡང་འདུག་པ་ལགས། ཨ་ནི་མས། ད་དེའི་སྐབས་སུ་ཕྱིས་ཁམས་ནས་ཨ་ལྡེའུ་རིན་པོ་ཆེ་མ་བྱོན་བར་དུ་འབྲུག་ལུགས་ཀྱི་དབང་ལུང་ཡོངས་རྫོགས་གནང་མཁན་གཞན་མ་བཞུགས་པར་བརྟེན་ཟེར་མས། ད་ཁོང་ཡང་སྐུ་མཚམས་ལུ་བཞུགས་པའི་སྐབས་ཨིན་མས་ལགས། རྡོ་རྗེ་གླིང་། ད་ཨ་ནི་གི་སྐབས་འདི་ལུ་ཏེ་ད་ལོག་ཤུལ་ཤུལ་ལུ་ཨ་ལྡེའུ་རིན་པོ་ཆེ་བྱོནམ་ལས་ཏེ་སྤྱི་ལོ་1986་87ནང་ཕར་ཨིན་ལགས། ད་ཨ་ནི་མ་བྱོན་གྱི་ཧེ་མ་ལུ་ཏེ་ད་འབྲུག་ལུགས་ཀྱི་དབང་ལུང་ཡོངས་རྫོགས་ཏེ་ད་ཨ་ལྡེའུ་རིན་པོ་ཆེ་ཟེར་མི་འདི་ཏེ་བོད་ཁམས་ཀྱི་ཏེ་བླ་མ་གནམ་མེད་ས་མེད་ཀྱི་མཁས་གྲུབ་གཉིས་ལྡན་ཅིག་ཨིན་ལགས། ཏེ་ང་བཅས་ཡང་ཁོང་ལས་ཏེ་བཀའ་ཆོས་ལེ་ཤ་ཅིག་ར་ཞུ་ཡི། བླ་མ་གནམ་མེད་ས་མེད་ཀྱི་ཐུགས་འཇམ་པོ། དེ་ལས་ཏེ་ཆོས་འཇིག་རྟེན་ག་ཅི་གི་ཐད་ལས་འབད་ས་ཅིག་རུང་ཐུགས་ཀྱི་མཁྱེན་རྒྱ་ཆེ་དྲགས། ཏེ་ལྷག་པར་དུ་ཏེ་ད་ང་བཅས་ར་འབྲུག་པ་བཀའ་བརྒྱུད་པའི་གི་ཆོས་ལུ་ཏེ་ད་བོད་ལུ་འབད་བ་ཅིན་ཏེ་ད་དབང་ལུང་ཆ་ཚང་གདམས་ངག་ཆ་ཚང་ཡོད་མི་ཏེ་ད་ཨ་ལྡེའུ་རིན་པོ་ཆེ། ཏེ་ང་བཅས་འབྲུག་ལུ་འབད་བ་ཅིན་ཏེ་ད་ཞིང་གཤེགས་དམ་པ་བསྟན་འཛིན་དོན་གྲུབ་མས། ད་ཨ་ལྡེའུ་རིན་པོ་ཆེ་དགོངས་པ་རྫོགས་ཅི། ད་ཨ་ལྡེའུ་རིན་པོ་ཆེ་ཁོང་ཏེ་ད་ཧེ་མ་ད་རེས་འབྲུག་ཆེན་ཆོས་ཀྱི་མགོན་པོ་ལགས། ཆོས་མགོན་རིན་པོ་ཆེ་སྐུ་གོང་མ་གི་སློབ་མ་ཨིན་མས་ལགས། ཨ་ལྡེའུ་རིན་པོ་ཆེ་དེ་ལས་ཁམས་སྤྲུལ་རིན་པོ་ཆེ་སྐུ་གོང་མ་ག་ཅི་ལོ་དོན་གྱི་ཉི་མ་ཨ་ནི་འདི་ཚུ་ཆོས་གྲོགས་ཨིན་མས། ཏེ་ཨ་ལྡེའུ་རིན་པོ་ཆེ་ཡར་བོད་ལས་ཏེ་བོད་ལུ་ཏེ་ཡར་ལས་མར་དམག་འཐེན་མི་གི་སྐབས་ལུ་ཏེ་ཁོང་གི་དགོན་པ་འདི་ཁམས་ནང་ཆེན་ལུ་ཨིན་མས་ལགས། ཏེ་སྦྱིན་བདག་ཡང་ནང་ཆེན་གྱི་རྒྱལཔོ། ག་ཅི་སྨོ་ཟེར་ཨ་ལྡེའུ་རིན་པོ་ཆེ་གི་སྐུ་གོང་མ་འདི་ནང་ཆེན་རྒྱལ་པོའི་གི་སྲས་ཨིན་མས་པ། ད་ཨ་ནི་འབད་ནི་འདི་གིས་ཁོང་ཏེ་འབྲེལ་བ་ཡོདཔ་ལས་བརྟེན་ཏེ་གིས་སྦེ་དེ་ལས་ཏེ་ལོག་ཤུལ་ཤུལ་ཨ་ལྡེའུ་རིན་པོ་ཆེ་ཁོང་ཡང་ཏེ་ཆུང་ཀུ་སྒང་ལས་ཏེ་ནང་ཆེན་རྒྱལ་པོ་གི་ཏེ་ད་བདག་འཛིན་འབད་སྦྱིན་བདག་འབད་ད་ཨ་ནི་སྦེ་འབད་བའི་ལོ་རྒྱུས་འདུག་ལགས། ཏེ་ཨ་ལྡེའུ་རིན་པོ་ཆེ་ཁོ་ར་འདི་ནང་ཆེན་རྒྱལ་པོའི་སྲས་ཨིན་མི་ལོ་རྒྱུས་མིན་འདུག། ཁོ་གི་སྐུ་གོང་མ་འདི་ནང་ཆེན་རྒྱལ་པོའི་སྲས་ཨིན་ཟེར་མས། ད་ཨ་ནི་འབད་ནི་འདི་གིས་ཏེ་འབྲེལ་བ་ཅིག་གིས་སྦེ་ལགས། ད་ཁོང་ཏེ་ད་གནམ་མེད་ས་མེད་ཀྱི་ད་ང་བཅས་ར་ས་དགེ་བཀའ་རྙིང་རིས་སུ་མ་ཆད་པར་ལྷག་པར་དུ་གསང་སྔགས་རྙིང་མའི་གི་ཆོས་ལུ་ཡང་གནམ་མེད་ས་མེད་ཀྱི་ཐུགས་རྒྱུས་ཆེ་དྲགས་ཨིན་ལགས། དེ་ལས་ཏེ་དཀྱིལ་འཁོར་གྱི་ཕྱག་ལེན་ཆོ་ག་གི་ཕྱག་ལེན་དབང་གི་ཕྱག་ལེན་དེ་བཟུམ་སྦེ་དེ་དང་བསྟུན་བསྟུན་མི་གི་ད་རྒྱུད་མན་ངག་དབང་ད་གདམས་ངག་འདི་ཚུ་མ་པ་ལས་ར་ཏེ་ད་ག་ནི་ཡང་མེད་ཟེར་མི་འདི་ག་ནི་ཡང་མེད་པ། ད་ཨ་ནི་སྦེ་བཞུགས་མི་ཅིག། ཏེ་ད་ད་རེས་མར་ཁམས་སྤྲུལ་རིན་པོ་ཆེ་ཏེ་སྐུ་ཕྲེང་དགུ་པ་བཤད་སྒྲུབ་ཆོས་ཀྱི་ཉི་མ་གི་ཏེ་ཡོངས་འཛིན་ཨ་ལྡེའུ་རིན་པོ་ཆེ་ཨིན། ཨ་ལྡེའུ་རིན་པོ་ཆེ་ཡར་བོད་ལས་ཏེ་ཆེད་དུ་སྦེ་ཏེ་ཡར་བོད་དེ་ཨ་ཙི་ཙི་ཡང་འཁྲུལ་འཁྲུལ་སྦེ་བཏང་མི་འོང་ལགས། སྤྱི་ལོ་1987ཨིན་ན་ཅིག་ཁར་ཨིན་ལགས། ཏེ་ཡར་ལས་མར་ཏེ་ད་ལཱ་ཁག་སྦེ་མར་གདན་འདྲེན་ཞུ་སྟེ་གིས་སྦེ་ཏེ་རུང་འབྲུག་ལུགས་ཀྱི་དབང་ཆ་ཚང་ཅིག་ཏེ་མར་བཀྲ་ཤིས་ལྗོངས་ལུ་ཏེ་ད་ཁམས་སྤྲུལ་རིན་པོ་ཆེ་ད་རེས་མར་བཞུགས་མི་གི་ཏེ་སྐུ་ཕྲེང་དགུ་པ་ལུ་ཡང་ཁོ་གིས་ཏེ་ད་དེ་སྦེ་ཕུལ་ཡི་ཟེར་ཞུ་ནི། ཏེ་དེ་འབདཝ་ད་དང་ཕུ་བོད་ལུ་འབད་བ་ཅིན་ཏེ་ཁོང་རུང་འདྲ་འདྲ་མས་ལགས། ཏེ་འདྲ་འདྲ་ཟེར་སླབ་རུང་ཡང་ཕར་བརྒྱུད་པ་གི་དབང་དུ་བཏང་བ་ཅིན་འཁྲུལ་ཞིག་འཕྲིན་ལས་རྒྱ་མཚོ་ལོ། འཛི་སྒར་བསོད་ནམས་རྒྱ་མཚོ་ལོ། སྤྲུལ་སྐུ་ཆོས་ཀྱི་རྒྱ་མཚོ་ལོ་ཟེར་མི་འདི་ཚུ་ད་ཨ་ནི་ཁམས་པ་ཀརྨ་བསྟན་འཕེལ་ཨིན་ན་ད་ཁམས་སྤྲུལ་རིན་པོ་ཆེ་སྐུ་ཕྲེང་འདི་ག་ཨིན་ན་མ་ཤེས། ཨ་ནི་ལས་གྱེས་གྱེསཔ་མས་པ། ད་ཨ་ནི་སྦེ་གྱེས་གྱེསཔ་འབད་ནི་འདི་གིས་བོད་ལུ་འབད་རུང་གོ་གནས་འདི་ཨ་ཙི་ཙི་ཏེ་རྒྱལ་བ་མདོ་ཁམས་པ་ཟེར་ཁམས་སྤྲུལ་རིན་པོ་ཆེ་མཐོ་སྦེ་ར་བརྩི་དོ་འོང་ནི་མས་ལགས། ད་ཨ་ནི་སྦེ་ར་བརྩི་དོ་འོང་ནི་མས། ཏེ་ད་ཨ་ནི་སྦེ་འབད་འབད་འབད་དེ་ལས་ཏེ་ལོག་ཤུལ་ཤུལ་ཏེ་ཡར་བོད་ལུ་ཏེ་ཨ་ནི་གི་ཏེ་རྒྱ་མི་གིས་བཙན་དབང་བཙན་འཛུལ་འབད་འབད་འབད་ཏེ་འབད་སྒང་ལས་ཏེ་ད་ཁམས་སྤྲུལ་རིན་པོ་ཆེ་སྐུ་གོང་མ་དེ་འཁྲུངས་ཡུལ་ནང་ཆེན་ལས་མས་པ་ལགས། ཁམས་ནང་ཆེན་ལས། ཏེ་ཁོང་ཡར་ལས་མར་ཏེ་ཁམས་སྤྲུལ་རིན་པོ་ཆེ་སྐུ་གོང་མ་དང་དེ་ལས་ཁམས་སྤྲུལ་གྱི་ཕྱག་ཞུ་མི་གི་རྟོགས་ལྡན་ལེ་ཤ་ཡོད་ལགས། ཏེ་རྟོགས་ལྡན་ཆོས་ལེགས་ཟེར་ཨ་ནི་ཁ་ཙ་ཁ་ཉིནམ་ང་གུ་ལས་ཨ་ཕོ་རིན་པོ་ཆེ་ཟེར་གསུངས་དེས་པ་སྨོ་ལགས། རྟོགས་ལྡན་བསོད་ནམས་ཆོས་ལེགས། རྟོགས་ལྡན་ཨམ་ཕྲེང་ཨམ་ལྗང་སེམས་རྡོར་ཟེར་ལེ་ཤ་ཡོད། ད་ཨ་ནི་འདི་ཚུ་དེ་ལས་ཨ་ཆོས། དེ་བཟུམ་སྦེ་སྤྲུལ་སྐུ་གི་ནང་ལས་ཏེ་སྤྲུལ་སྐུ་བྲིས་སྐུ་ཆོས་ཀྱི་རྒྱ་མཚོ་དང་དེ་ལས་ཕར་རྡོ་རྫོང་དཀོན་མཆོག་རྒྱལ་པོ་གི་ཡང་སྲིད་ད་རེས་རྡོ་རྫོང་རིན་པོ་ཆེ་ལགས། ད་ཨ་ནི་འདི་ཚུ་འཁྱིད་སྦེ་སྦེ་ཏེ་ཁམས་སྤྲུལ་རིན་པོ་ཆེ་ནཱ་རྒྱ་གར་ནང་ལུ་ཆོས་ཐོག་བྱོན་ནུག་པ་ལགས། ཏེ་ནང་ཆེན་ཨ་བདེ་རིན་པོ་ཆེ་བོ་ཆོས་ཐོག་བྱོན་མ་ཚུགས་པར་ཏེ་དེ་ཅིག་བར་ན་ཏེ་ཧོར་ཐང་མཁན་རྒྱ་མི་འོང་སྟེ་རྒྱ་མི་གིས་བཟུང་། འོག་ཁང་ནང་ང་བལྟ་བ་ཅིན་ལོ་18 19 ཅིག་ཏེ་ད་རྒྱ་མི་གི་འོག་ཁང་ནང་བཞུགས་ད་ཡི་ལགས། ད་ཨ་ནི་བཞུགས་པའི་གི་སྐབས་ལུ་ཏེ་ཐུགས་དམ་འདི་ཚུ་ཆ་མཉམ་ར་ནཱ་ནང་ཁོངས་ནང་ལས་སྦེ་གནང་སྟེ་ཁོ་རའི་ཐུགས་དམ་གྱི་ཏེ་ཆོས་སྤྱོད་ཀྱི་རིམ་པ་ཅིག་ཁོ་ར་ཏེ་ད་ཨ་ནི་ལོ་18 19 ཅིག་ཏེ་རྒྱ་མི་གི་འོག་ལུ་ད་ཨ་ནི་སྦེ་ཏེ་གནམ་མེད་ས་མེད་ཀྱི་དཀའ་སྡུག་མྱོང་སྟེ་སྡོད་པའི་སྐབས་ལུ་ཡང་ཉིནམ་གཅིག་ར་ཐུགས་དམ་མ་ཆད་ཟེར་ནང་ཁོངས་ནང་སྦེ་ཡིད་ཀྱིས་སྦེ་བཏང་དགོ་པས། ཕྱི་ཁ་མུར་མུར་ཟེར་ཅིག་སླབ་ད་པ་ཅིན་དེ་ལས་ཏེ་ཁྲིམས་བཏང་མི་ཟེར་མས། ཐུན་བཏང་མི་ཟེར། ད་ཨ་ནི་འདི་ཚུ་ད་ཨ་ནི་བཟུམ་གྱི་ཐུགས་དམ་གནང་གནང་མི་གི་བླམ་ཅིག་ཡོད་ལགས། ད་ཏེ་ལ་ལུ་གིས་མ་མཇལ་འོང་། ཏེ་ད་ཨ་ནི་འབདཝ་ད་ལུ་བླ་མ་གནམ་མེད་ས་མེད་ཀྱི་ད་ཁོ་མཁས་གྲུབ་གཉིས་ལྡན་ཅིག། ད་ཨ་ནི་ཨ་བདེ་རིན་པོ་ཆེ་ཟེར་ཞུ་ཡི། ཏེ་འཁྲུལ་ཞིག་རིན་པོ་ཆེ་ཟེར་ཞུ་ཡི་ལགས། ད་ཨ་ནི་སྦེ་འབདཝ་ད་ལུ་ད་ཨ་བདེ་རིན་པོ་ཆེ་མ་བྱོན་གྱི་བར་དུ་ལུ་ཏེ་འབྲུག་ལུགས་ཀྱི་དབང་ལུང་ཡོངས་རྫོགས་གནང་མཁན་འདི་ཏེ་མིན་ནུག་ཟེར་མ་བཞུགས་པར་བརྟེན་ཏེ་དེ་ལས་དེའི་སྐབས་ལུ་ཏེ་ད་ང་བཅས་ར་རོགས་མར་བོད་ཀྱི་ནང་ལུ་ཏེ་ཧེ་མ་ཁམས་སྤྲུལ་རིན་པོ་ཆེ་དོན་བརྒྱུད་ཉི་མ་ཏེ་འབྲུག་ལུགས་ཀྱི་དབང་ལུང་ཆ་ཚང་གནང་མ་ཚུགས་པར་ཏེ་དགུང་ལོ་གཞོནམ་སྦེ་ར་དགོངས་པ་རྫོགས་ཟེར། དགུང་ལོ་49ལུ་དགོངས་པ་རྫོགས་ཟེར་སྨོ་ཤིག་ལགས། ཏེ་དེ་གི་ཤུལ་ཤུལ་ལུ་དེ་ལས་ཏེ་མར་རྒྱ་གར་གྱི་ས་ཐོག་ལུ་ཏེ་འབྲུག་ལུགས་ཀྱི་དབང་ལུང་ཡོངས་རྫོགས་ཏེ་གནང་མི་མིན་འདུག་མས། ཏེ་འབྲུག་པ་ཐུགས་སྲས་རིན་པོ་ཆེ་ལ་སོགས་པ་འདི་ཏེ་དབང་བཀའ་གནམ་མེད་ས་མེད་དམ་དྲགས་སྦེ་ཏེ་འབྲུག་ཆེན་རིན་པོ་ཆེ་རྐྱངམ་ཅིག་ལུ་མ་གཏོགས་ཅིག་པོ་གཞན་ལུ་དེ་སྦེ་གནང་མི་གི་ལུགས་སྲོལ་མེད་ཟེར། ཏེ་ཡང་གུ་ལས་ཏེ་ད་ཁྲི་རབས་70པ་ཁོ་ར་གིས་གསུངས་དེ་སྦེ་སྨོ་ལགས། ད་ཨ་ནི་འབདཝ་ད་ལུ་མ་བཞུགས་པར་བརྟེན་ད་ལྟ་གི་འཛི་སྒར་མཆོག་སྤྲུལ་ད་རེས་ཀྱི་འཛི་སྒར་མཆོག་སྤྲུལ་ཁོ་ར་འཁྲུངས་ཡུལ་འདི་ང་བལྟ་བ་ཅིན་བུམ་ཐང་ལས་ང་བཅས་ར་འབྲུག་ར་ཨིན་སྨོ་ལགས། ཏེ་འཛི་སྒར་མཆོག་སྤྲུལ་རིན་པོ་ཆེ་མཆོག་དང་དེ་ལས་མཁན་པོ་ཡེ་ཤེས་ཆོས་དར་རྣམ་གཉིས་ཀྱིས་གསོལཝ་བཏབ་པའི་གི་ངོ་ནང་ལུ་ཏེ་ཞལ་བཞེས་མཛད་དེ་གི་སྦེ་ས་གནས་རྡོར་གླིང་ས་གནས་རྡོ་རྗེ་གླིང་ཏག་ཏག་ཟེར་མི་ནང་ལུ་ད་ཨ་ནཱ་ལུ་ད་གཙོ་བོ་འདི་ད་སྦྱིན་བདག་གསོལཝ་བཏབ་མི་འདི་ཏེ་ད་རེས་ང་བཅས་ར་འཛི་སྒར་མཆོག་སྤྲུལ་རིན་པོ་ཆེ་དང་དེ་ལས་མཁན་པོ་ཞིང་གཤེགས་ཡེ་ཤེས་ཆོས་དར་ཨིན་མས་ལགས། ཏེ་ཁོང་གིས་གསོལཝ་བཏབ་པའི་གི་ངོ་ནང་ལུ་ཏེ་རྡོ་རྗེ་གླིང་ཏག་ཏག་ལུ་སྦེ་ཏེ་ད་བླ་སྤྲུལ་མཁན་སློབ་ལེ་ཤ་ཡོད་དོ་མས། ད་ཨ་ནི་འདི་ཚུ་གི་ལུ་ཏེ་འབྲུག་ལུགས་ཀྱི་ཏེ་ད་སྨིན་ཁ་ཡོངས་རྫོགས་ཀྱི་ཆོས་འཁོར་བསྐོར་ཡི་ཟེར་མས་ལགས། ད་ཨ་ནི་ལས་ཕར་སྦེ་རིགས་བསྒྲེས་ཏེ་གི་སྦེ་དབང་དཔེ་ཆ་ཚང་འདི་ཚུ་ཡང་མཇུག་འདི་མར་རྡོ་རྗེ་གླིང་སྦེ་འདུག་འདུག་མས་པ་ལགས། དབང་དཔེ་ཆོག་ཁྲིགས་འདི་ཚུ་ཏེ་མཇུག་ཡི་གུ་མར་རྡོ་རྗེ་གླིང་སྦེ་བྲིས། ཡི་གུ་བྲི་མི་ད་ལྟོ་ནཱ་ང་བཅས་ར་ཕར་མོང་སྒར་གནས་བརྟན་སྒྲུབ་བླམ་ཀུན་ལེགས་རྒྱལ་མཚན། དེ་ལས་ད་རེས་མར་རྗེ་གི་སྐྱབས་རྗེ་ཁོ་རའི་གི་དྲུང་ཆེན་ཏེ་སློབ་དཔོན་དབང་འདུས་རྒྱལ་མཚན། དེ་ལས་གཙུག་ལག་སློབ་དཔོན་སྒྲུབ་བསམ་གཏན་རྒྱ་མཚོ། ཨ་ནི་ཁོང་ཆ་ཁྱབ་ཨིན་པས་ལགས། ཡི་གུ་བྲི་མི་ཁོང་གསུམ་ཨིན་ཟེར་མོང་སྒར་གནས་བརྟན་སྒྲུབ་པ་གིས་གསུངས་དེས་པ་ལགས་ང་ལུ། ད་ཨ་ནི་སྦེ་འབད་འབད་དེ་ལས་ཏེ་ད་ཨ་ནི་འདི་ཚུ་ཏེ་ཏག་ཏག་ལུ་སྦེ་ཏེ་ད་ཆ་ཚང་ཅིག་ད་ལུ་འབྲུག་ལུགས་ཀྱི་དབང་ཏེ་ཡོངས་རྫོགས་གནང་གནངམ་མས་ལགས། དེའི་ཚེ་ཆོས་གྲོགས་དགོན་པ་ཚེ་དབང་དངོས་གྲུབ་ནས་དེར་རྗེ་བླ་མས་ཕུན་སུམ་ཚོགས་པ་གྲ་རྒྱས་པའི་ངང་ནས། དེ་དུས་གྲ་རྒྱས་ཟེར་བ་ཆོས་མཐུན་དགེ་བསྙེན་མ་གཏོགས་འཇིག་རྟེན་ཆོས་བརྒྱད་དང་འབྲེལ་བའི་སྤྲོས་པ་མང་པོ་མེད་ཟེར། ད་ཨ་ནི་གི་སྐབས་ལུ་ཏེ་ད་སློབ་དཔོན་ཚེ་དབང་དངོས་གྲུབ་ཟེར་ཁོ་ར་འཁྲུངས་ཡུལ་འདི་ཏེ་ཕར་སྟོད་བོད་ཁ་ནང་ལས་ཨིན། ད་སྐྱབས་རྗེ་ཁྲི་ཟུར་རིན་པོ་ཆེ་གི་སློབ་མ་རོགས་ཡར་རྟ་མགོ་སྒྲུབ་སྡེ་དར་མ་མཚོ་བུ་ལས་ཀྱི་སློབ་མ་ཨིན་མས་ལགས། དེ་ལས་གནམ་མེད་ས་མེད་ཀྱི་བླ་མ་ལུ་ཏེ་ད་ཡང་ང་བཅས་ར་དད་པ་དང་མོས་གུས་འགྱུར་བ་མེད་མི་བླ་མའི་གི་ཐུགས་ཀྱི་ད་ཐུགས་ཀྱི་གཏད་ས་ཨིན་པས། ད་ལཱ་ག་ཅི་ར་ཏེ་བླ་མ་གིས་ཏེ་ཡར་ལས་ཐུགས་ཀྱི་ཏེ་ཨ་ནེམ་ཅིག་འབད་དགོ་པས་མནོ་ཅིག་ད་ཁོང་གིས་རིག་སྟེ་གི་སྦེ་འབད་ཚུགས་མི་གི་ཏེ་ད་སློབ་དཔོན་ཅིག་ཡོད་ལགས། ཏེ་དེ་ལས་ཡར་ལྕགས་རི་ལུ་ཡང་བཤད་གྲྭ་བཙུགས་པའི་སྐབས་ལུ་ཡང་ཏེ་སློབ་དཔོན་ཞིང་གཤེགས་ཀུན་ལེགས་རྒྱལ་མཚན་གྱི་དབུ་འཛིན་ཏེ་ད་ཕྱག་ལཱ་འདི་ཆ་མཉམ་སློབ་དཔོན་ཨ་ནི་ཚེ་དབང་དངོས་གྲུབ་ཀྱིས་སྦེ་ཏེ་རོགས་མར་ལས་གཉེར་པ་མཛད། འགན་ཁུར་སྤངས། ད་ཨ་ནི་སྦེ་མཛད། ཏེ་ལོག་ཤུལ་ཤུལ་ཏེ་སྐྱབས་རྗེ་ཁྲི་ཟུར་རིན་པོ་ཆེ་ནཱ་ཁྲི་ཐོག་ལུ་བྱོན་པའི་སྒང་ལས་ཁོ་ཡང་མར་བདེ་ཆེན་ཕོ་བྲང་གི་དབུ་འཛིན་བསྐོས། ད་ཨ་ནི་ཁོ་མར་བདེ་ཆེན་ཕོ་བྲང་གི་དབུ་འཛིན་བསྐོས་དེ་ལས་འགོ་བཙུགས་ཏེ་བདེ་ཆེན་ཕོ་བྲང་གི་སློབ་གྲྭ་འདི་ཚུ་ཡང་ཧ་ལམ་ཅིག་ཏེ་རོགས་མར་གཞུང་དང་གཅིག་ཁར་འབྲེལ་བ་འཐབ། ཏེ་ག་ཏེ་རོགས་འབྲེལ་བ་ཟབ་མོ་ཡོད་ནི་འདི་གིས་ཏེ་ཨ་ནི་སྦེ་ཏེ་ཡར་རྒྱས་འདི་ཚུ་བཏང་ནི་གི་འགོ་བཙུགས་ཅི་ཟེར་ཞུ་ནི། ད་ཨ་ནི་སྦེ་འབདཝ་ད་ལུ་ད་ཨ་ནི་ཏེ་ད་མཆེད་གྲོགས་དགོན་པ་སློབ་དཔོན་ཚེ་དབང་དངོས་གྲུབ་ཀྱིས་ཏེ་ད་ཡི་གུ་ཅིག་ལྷོད་ལྷོདཔ་ཨིན་མས་ལགས། ཏེ་དེ་ལས་རྗེ་བླ་མ་གིས་ཏག་ཏག་ལུ་ཏེ་གྲ་རྒྱས་པ་ཕུན་སུམ་ཚོགས་པའི་གི་སྒོ་ལས་ཏེ་ཆོས་ཀྱི་འཁོར་ལོ་ཟབ་མོ་བསྐོར་ཡི་དེ་ཡོད་པའི་གི་ལོ་རྒྱུས། ཏེ་ད་གྲ་རྒྱས་ཟེརཝ་ད་ལུ་ད་རེས་ནངས་པ་བཟུམ་སྦེ་འཇིག་རྟེན་ཆོས་བརྒྱད་ཀྱི་སྤྲོས་པ་དང་འབྲེལ་བའི་ལོ་རྒྱུས་མེན་ཟེར་མས་ལགས། གྲ་རྒྱས་ཟེར་བ་ཆོས་མཐུན་དགེ་བསྙེན་མ་གཏོགས་ཟེར་ཆོས་དང་མཐུན་པ་སྦེ་ཏེ་ད་འབད་མི་འདི་ལུ་མ་གཏོགས་ཅིག་པོ་སྤྱིར་བཏང་གི་ཏེ་གྲ་རྒྱས་ཟེར་ད་རེས་ནངས་པ་གི་ལུགས་སྲོལ་སྦེ་ཏེ་གནམ་མེད་ས་མེད་ཕྱི་ཁ་ལས་མར་ཏེ་སྤྱན་གཟིགས་དར་ཆ་འདྲཝ་མ་འདྲཝ་བརྐྱངས། ད་ཨ་ནི་སྦེ་འབད་འབད་མི་འདི་མེན་ཟེར་མས་ལགས། ཆོས་འཁོར་བསྐོར་བའི་གནས་ཚུལ་ཡི་གེ་ཞིག་འབྱོར་ཡས་ཟེར། ད་ཨ་ནི་མར་ལས་ཡར་ཞུ་ཡིག་ཅིག་ཏེ་ཕུལ་ཕུལཝ་ཨིན་པས་ལགས། སློབ་དཔོན་ཚེ་དབང་དངོས་གྲུབ་ཀྱིས་ ཏེ་ཁྲི་རབས་70པ་ལུ་ཏེ་ད་རེས་ང་བཅས་ནཱ་ཏག་ཏག་ལུ་ཡོད། ཏེ་འཛི་སྒར་མཆོག་སྤྲུལ་རིན་པོ་ཆེ་གིས་དབུ་གཙོས་པའི་གི་བླ་སྤྲུལ་དགེ་འདུན་མཁན་སློབ་འདུས་པའི་གི་དབུས་སུ་ལུ་ཏེ་རྗེ་བླ་མ་རིགས་ཀྱི་བདག་པོ་དོན་གྱི་རྡོ་རྗེ་འཆང་དབང་འཇིག་རྟེན་བསྟན་འཛིན་དོན་གྲུབ་ཀྱི་ཞབས་ལས་ཏེ་ཨ་ནི་སྦེ་ཏེ་ཨ་ནི་སྦེ་གནང་དོ་ཟེར། ཏེ་ཨ་ནི་ལུ་ཏེ་ད་ཡི་གེ་ཞིག་འབྱོར་ཡང་རང་ཡང་སྤྲོ་བ་སྐྱེས་ནས་ཟེར། ད་ཁོང་གིས་ཡི་གུ་ཅིག་ཨ་ནི་སྦེ་ཞུཝ་ད་ལུ་དེ་ལས་ཁོ་ར་ཡང་སྤྲོ་བ་ཁྲི་རབས་70པ་ཏེ་ཁོ་ར་ཡང་སྤྲོ་བ་སྐྱེས་ཏེ་སྦེ་ཡིག་ལན་འདི་འདྲ་ཞིག་བྲིས་ཡི་ཟེར་མས། དཔལ་རིགས་བརྒྱའི་ཁྱབ་བདག་རྡོ་རྗེ་འཆང་། ཕ་དྲིན་ཅན་བླ་མའི་ཞབས་ལ་འདུད་ཟེར། ད་དེ་མཆོད་པར་བརྗོད་པ་མས་སྨོ་ལགས། དཔལ་རིགས་བརྒྱའི་ཁྱབ་བདག་རྡོ་རྗེ་འཆང་ཟེར་རིགས་བརྒྱ་ཡི་ཁྱབ་བདག་རྡོ་རྗེ་འཆང་བ་ཏེ་ངོ་བོ་རྡོ་རྗེ་འཆང་ཡིན་པ་ལུ་རྣམ་པ་ཏེ་ད་ལྟོ་རང་གི་དྲིན་ཅན་རྩ་བའི་བླ་མའི་གི་གཟུགས་སུ་བྱོན་པ་སྦེ་ཕ་དྲིན་ཅན་བླ་མ་བསྟན་འཛིན་དོན་གྲུབ་ཀྱི་ཞབས་ལུ་འདུད་ཟེར། དེར་བཞུགས་ཀྱི་རྡོ་རྗེ་མཆེད་སྤུན་ཚུ། སྙན་ལྷན་ནེ་དྲང་པོའི་གླུ་ལ་གསན་ཟེར། ད་མར་བཞུགས་མི་གི་ཏེ་རྡོ་རྗེ་གི་མཆེད་གྲོགས་འདི་ཚུ་ཏེ་ད་ལེགས་ཤོམ་སྦེ་ཏེ་ཚར་གཅིག་ཏེ་སྙན་ལེགས་ཤོམ་སྦེ་ཏེ་ངེ་གི་གླུ་ལུ་གསན་གནང་ཟེར། གནས་ཕུན་ཚོགས་འོག་མིན་རྡོ་རྗེ་གླིང་། རྗེ་གདོད་མའི་མགོན་པོའི་སྒྱུ་འཕྲུལ་གར། འཁོར་རིག་འཛིན་འདུས་པའི་ཚོགས་རྣམས་ལ། ཆོས་ངེས་གསང་ཐེག་རྩེའི་སྨིན་གྲོལ་ཆེ། དུས་རྒྱུན་ཆད་མེད་པར་བསྐུར་བ་ཡི། སྐལ་བཟང་གི་སྒྲ་དབྱངས་ཡར་གྱི་ང་ས་ད་ཨ་ནི་འདི་ཚུ་ཏེ་སྙན་ངག་གི་རྒྱན་དང་འདྲེས་མ་སྦེ་ཡོད་གི་གནམ་མེད་ས་མེད་ཁ་གསལ་ཏོག་ཏོ་འདུག་པ་སྨོ་ལགས། ད་ཨ་ནི་སྦེ་འབདཝ་ད་ལུ་ད་གནས་ཕུན་སུམ་ཚོགས་པ། སྟོན་པ་ཕུན་སུམ་ཚོགས་པ། འཁོར་ཕུན་སུམ་ཚོགས་པ། ཆོས་ཕུན་སུམ་ཚོགས་པ། དུས་ཕུན་སུམ་ཚོགས་པ་ཟེར་ཕུན་སུམ་ལྔ་ལྡན་གྱི་སྒོ་ནས་ཕར་སྦྱར་ཏེ་གི་གསུངས་གསུངསམ་ཨིན་པས་ལགས། ད་དང་པ་ར་གནས་ཕུན་སུམ་ཚོགས་པ་ཏེ་ད་འོག་མིན་གྱི་ཞིང་དང་གཉིས་སུ་མེད་པ་ཏེ་རྡོ་རྗེ་གླིང་གི་ས་ཆ་ཏག་ཏག་ཟེར་མི་ནང་ལུ་ཏེ་ད་སྟོན་པ་ཕུན་སུམ་ཚོགས་པ་རྗེ་གདོད་མའི་མགོན་པོ་ཆོས་སྐུ་རྡོ་རྗེ་འཆང་གི་ཏེ་ད་གསང་གསུམ་སྒྱུ་འཕྲུལ་གྱི་རོལ་གར་ཏེ་ད་རྗེ་བཙུན་བསྟན་འཛིན་དོན་གྲུབ། དེ་ལས་འཁོར་ཕུན་སུམ་ཚོགས་པ་འཛི་སྒར་མཆོག་སྤྲུལ་རིན་པོ་ཆེ་དང་མཁན་པོ་ཡེ་ཤེས་ཆོས་དར་ལ་སོགས་པའི་གི་ཏེ་འཁོར་རིག་འཛིན་འདུས་པ་རྒྱ་མཚོ་གི་རྣམས་ལུ་ཆོས་ཕུན་སུམ་ཚོགས་པ་ངེས་གསང་ཐེག་པ་ཐམས་ཅད་ཀྱི་རྩེ་མོ་ཏེ་ང་བཅས་ཀྱི་འབྲུག་ལུགས་ཀྱི་སྨིན་གྲོལ་གྱི་དབང་གདམས་ངག་ཆ་ཚང་། དུས་ཕུན་སུམ་ཚོགས་པ་དང་ཏེ་དུས་རྟག་བུ་ན་བུ་རྒྱུན་ཆད་མེད་པ་ད་ཨ་ནི་སྦེ་ཏེ་བསྐུར་བའི་གི་ཏེ་ད་ལོ་རྒྱུས་སྐལ་བཟང་གི་སྒྲ་དབྱངས་ཡར་གྱི་ང་ཟེར་གནམ་མེད་ས་མེད་སྐལ་བ་བཟང་པོ་གི་ལོ་རྒྱུས་དཔེ་བཞག་པ་ཅིན་ཏེ་གནམ་བྱཱར་གནམ་མེད་ས་མེད་ཀྱི་ཚེས་ཚིག་ཏེ་སྡོདཔ་ད་ལུ་རྒྱ་གར་ནང་ཆརཔ་རྐྱབ་མ་བཏུབ་པར་ད་ཨ་ནི་སྦེ་སྡོདཔ་ད་ལུ་ཏེ་རྨ་བྱ་འདི་ཚུ་ཏེ་རྩ་བའི་ནམ་མཁའ་ལས་ཆརཔ་ཅིག་ནམ་རྐྱབ་འོང་ག་མནོ་སྟེ་ཏེ་ཚད་པ་གིས་འབད་མ་ཚུགས་པར་སྡོད་སྡོད་པ་ར་ཏེ་ཆརཔ་རྐྱབ་ནི་གི་ཧེ་མ་ལུ་ཏེ་ནམ་མཁའ་ལུ་འབྲུག་གི་སྒྲ་ལྡིར་ནི་ཡོདཔ་ལགས། དབྱར་གྱི་རྔ་ཟེར། དབྱར་གྱི་རྔ་ཟེར་མི་འདི་འབྲུག་གི་སྒྲ་ལུ་སླབ་པའི་འབྲུག་གི་སྐད་འདི་ལུ། ཏེ་འབྲུག་སྐད་འདི་ལྡིར་ཟེར་འོངམ་ཅིག་དེ་ལས་ཏེ་རྨ་བྱ་འདི་ཚུ་ག་ར་ཏེ་ད་འབདན་ཆརཔ་རྐྱབ་ནི་མས་ཟེར་ཏེ་གནམ་མེད་ས་མེད་ཀྱི་ཡར་ཧོ་རྐྱབ་པས་ཟེར་མས་པ། ད་ཨ་ནི་བཟུམ་སྦེ་ཏེ་ད་རེས་མར་ལུ་ཨ་ཆེ་ཕུན་སུམ་ལྔ་ལྡན་གྱི་སྒོ་ནས་ཨ་ནི་བཟུམ་མའི་གི་སྐལ་བ་བཟང་པོ་ཉམས་སུ་མྱོང་དོ་ཟེར་བའི་གི་ཏེ་ད་སྐལ་བཟང་གི་སྒྲ་འདི་དཔེ་བཞག་པ་ཅིན་ཏེ་གནམ་བྱཱར་གྱི་འབྲུག་གི་སྒྲ་བཟུམ་སྦེ་ངེ་གི་རྣམ་ཅོ་འདི་འབད་བ་ཅིན་ཏེ་བྱ་རྨ་བྱ་གི་ཏེ་རྣ་བ་བཟུམ་ཅིག་ལུ་དཔེ་བཞག་སྟེ་མི་ཁོ་ཡི་རྣ་ཡི་བུ་གར་སིམ་ཟེར། ཏེ་ནཱ་ལུ་གོ་ཅི་ར་ཡིད་མོས་པའི་གཞོན་ནུ་མདོངས་སྒྲོ་ཅན་ཟེར། ཏེ་ངེ་གི་སེམས་འདི་བྱ་དཔེ་བཞག་པ་ཅིན་ཏེ་བྱ་རྨ་བྱ་བཟུམ་ཅིག་ཨིན་གསུངས་མས། རྨ་བྱ་ལུ་མདོངས་སྒྲོ་ཟེར་སླབ་སྨོ། མདོངས་སྒྲོ་ཅན་ཟེར་བ་ཅིན་བྱ་རྨ་བྱ་གི་དེ་ལས་ཏེ་ཨ་ནི་སྒྲོ་འདི་ཚུ་གུ་ཁྲ་ཡོད་ནི་འདི་གིས་ལགས། ཏེ་རྨ་བྱ་བྱ་ལུ་མདོངས་སྒྲོ་ཅན་ཟེར་སླབ་ནི་འདུག། ད་ལ་ལུ་ཅིག་གིས་འབད་བ་ཅིན་ད་རུང་རྨ་བྱ་ཡོད་རིགས་རྣམས་ལུ་མདོངས་སྒྲོ་མེད་ཟེར་ཨིན་མས། ཏེ་ད་ཨ་ནི་གི་གཏམ་རྒྱུད་ཅིག་སོ་སོ་ཡོད་ད་བཞག་ད། ད་ཡིད་མོས་པའི་གཞོན་ནུ་མདོངས་སྒྲོ་ཅན། དེ་ལས་ཉམས་དགའ་ཡི་ཟློས་གར་ཅི་ཡང་རྩེན་ཟེར་ཝའི་སྐལ་བ་བཟང་མས་སྨ་རེ། ཏེ་ཨ་ནི་བཟུམ་མའི་གི་དུས་ཟེར་ཏེ་དེ་ལས་ཏེ་གནམ་མེད་ས་མེད་སེམས་དགའ་ཡི་ཟེར་མས་ལགས། དཔེ་བཞག་པ་ཅིན་ཏེ་ད་ད་ཅི་ང་ཞུ་དོ་བཟུམ་སྦེ་ཆརཔ་མ་རྐྱབ་པའི་གི་ཧེ་མ་ལུ་འབྲུག་གི་སྒྲ་འདི་ལྡིར་ཟེར་སྒྲོག་ཅི། བྱ་རྨ་བྱ་འདི་ད་འབདན་ཆརཔ་རྐྱབ་ནི་མས་སྨ་རེ་ཟེར་ག་ར་འདི་འཆམ་རྐྱབ་དོ་བཟུམ་སྦེ་ཏེ་ད་རེས་ང་ལུ་ཚོར་སྣང་ཨ་ནེམ་ཅིག་བྱུང་ཡི་ཟེར། བསམ་འཕེལ་དང་དཔག་བསམ་ལྗོན་བཟང་ལྟར། རྗེ་ཡིད་བཞིན་ནོར་བུ་གར་བཞུགས་སུ། དཔལ་ཕུན་སུམ་འདོད་དགུ་མ་ལུས་པ། ལྷུན་གྲུབ་ཏུ་འབྱུང་བ་ཆོས་ཉིད་ཡིན་ཟེར་མས། ད་ང་བཅས་ར་དཔེར་ན་ཡིད་བཞིན་གྱི་ནོར་བུ་དང་དཔག་བསམ་གྱི་ཤིང་འདི་གང་དུ་གནས་ས་ལུ་དེ་ནང་ལུ་འདོད་ཡོན་ལོངས་སྤྱོད་ཟད་མི་ཤེས་པ་འབྱུང་དོ་བཟུམ་སྦེ་རྗེ་ཡིད་བཞིན་གྱི་ནོར་བུ་དང་འདྲ་བ། ཡིད་བཞིན་གྱི་ནོར་བུ་ལས་ཀྱང་ལྷག་པ་ཏེ་རྗེ་བཙུན་བསྟན་འཛིན་དོན་གྲུབ་གང་དུ་བཞུགས་ས་ལུ་ཏེ་ཁོ་གིས་ད་རེས་མི་ནང་ལུ་གནམ་མེད་ས་མེད་ཀྱི་ཏེ་ད་ཕུན་སུམ་ཚོགས་པའི་གི་སྒོ་ནས་ཨ་ནི་སྦེ་འབད་ཡི་ཟེརཝ་ད་ལུ་ཏེ་ད་ག་ཅི་གི་ཐད་ལས་འབད་ས་ཅི་རུང་ཏེ་དཔལ་ཕུན་སུམ་ཚོགས་པ་འདོད་དགུ་མ་ལུས་པ་ལྷུན་གྲུབ་ཏུ་བྱུང་མི་འདི་ཏེ་ཆོས་ཉིད་ཨིན་པས་གསུངས་མས། ཏེ་ཨིན་མས། ཡིད་བཞིན་གྱི་ནོར་བུ་དང་དཔག་བསམ་གྱི་ཤིང་ག་ཏེ་ཡོད་ས་ལུ་དེ་ལས་ཏེ་འདོད་ཡོན་ལོངས་སྤྱོད་ཟད་མི་ཤེས་པ་བྱུང་དོ་བཟུམ་སྦེ་ར་ཏེ་རྗེ་ཡིད་བཞིན་ནོར་བུ་ག་ཏེ་བཞུགས་ས་ཡང་དེ་སྦེ་ར་ཨིན་ཟེར། ད་གནས་ངོ་མཚར་ཅན་གྱི་རྡོ་རྗེ་གླིང་། ཡ་མཚན་གྱི་རྟགས་ནི་མང་དུ་གདའ། ནཱ་ལས་མར་ཏེ་ད་ད་རེས་ཁྲི་རབས་70པ་ཡང་ཁོ་ར་རྡོ་རྗེ་གླིང་ཏེ་འབྲིང་གི་རྣམ་རྒྱལ་ཆོས་གླིང་གི་སྒྲུབ་ཁང་ནང་ལུ་ཏེ་བཞུགསཔ་ད་ལུ་ཏེ་ཡར་ལས་ཕར་མཚམས་ཁང་ནང་ལས་ཕར་སྦེ་གཟིགསཔ་ད་ལུ་ཏེ་གནས་ཀྱི་བཀོད་པ་འདི་ཚུ་ཏེ་གཟིགས་པ་ཏེ་སྨོ། ད་ཨ་ནི་གི་ཏེ་ད་སྤྱིར་བཏང་གི་ཏེ་རྡོ་རྗེ་གླིང་གི་ཏེ་ད་གནམ་གཤིས་ཀྱི་གནས་སྟངས་རིའི་གི་ཆགས་ཚུལ་ད་ཨ་ནི་འདི་ཚུ་ཏེ་ད་སྤྱན་གྱིས་གཟིགས་མི་འདི་ཚུ་ཏེ་དེ་ནང་ལུ་གསུངམ་ཨིན་པས་ལགས། ཏེ་ང་བཅས་ར་ཡི་གུ་འདི་བཏངམ་ད་ལུ་ཏེ་དང་པ་ར་ཏེ་ཡར་མགུ་ལས་མར་ཏེ་ད་ཨ་ནི་བཟུམ་ཅིག་འབད་བ་ཅིན་མཆོད་བརྗོད། དེ་ལས་ཏེ་ཕར་ ཁྱེད་ཨ་ནི་སྦེ་བཞུགས་ཡོད་པའི་གི་གནས་ཚུལ་གོ་སྟེ་ང་ཡང་སེམས་དགའ་ཡི་ཟེར། ད་ནཱ་ཏེ་རང་གི་གནས་ཚུལ་བཤད་དགོ་པ། ད་ཨ་ནི་འབདཝ་ད་ལུ་ད་གནས་ངོ་མཚར་ཅན་གྱི་རྡོ་རྗེ་གླིང་ཟེར་རྡོ་རྗེ་གླིང་མས་སྨོ། ཡ་མཚན་གྱི་རྟགས་ནི་མང་དུ་གདའ་གསུངས་མས། ཡ་མཚན་གྱི་རྟགས་ལེ་ཤ་ཅིག་ར་འདུག་ཟེར། བརྡ་དོན་རྟགས་ཀྱི་གླུ་ཞིག་ལེན་ཟེར་ནཱ་ལས་མར་ཏེ་བརྡ་དང་དོན་རྟགས་འདི་ཚུ་གཅིག་ཁར་སྦྱར་སྦྱརཝ་གི་ཏེ་གླུ་ཅིག་ང་གིས་ནཱ་ལས་མར་ལེན་གེ་ཟེར། ས་ཕྱོགས་གཙང་ཞིང་མཐོ་བ་ནི། ཉེས་པའི་དྲི་མས་མ་གོས་ཤིང་། དཀར་གྱི་དབུ་འཕང་མཐོ་ཡི་རྟགས་ཟེར། ད་རྡོ་རྗེ་གླིང་གི་ས་ཕྱོགས་འདི་ཡར་རིའི་མགུ་ཏོ་གུ་འབད་ནི་འདི་གིས་ཏེ་ས་ཕྱོགས་གཙང་ཞིང་ཉམས་དགའ་མི་འདི་ཏེ་ག་ཅི་མཚོནམ་སྨོ་ཟེར་བ་ཅིན་དེ་ལས་ཏེ་ས་ཕྱོགས་གཙང་ཞིང་ཏེ་ད་བཙོག་རླུང་ལ་སོགས་པའི་གི་དྲི་མས་མ་གོས་མི་འདི་དཀར་གྱི་དབུ་འཕང་མཐོ་ཡི་རྟགས་ཨིན་པས་གསུངས་མས། ལྗོན་ཤིང་ནགས་ཚལ་རྒྱས་པ་ནི། ཏིང་འཛིན་རྒྱུད་ལ་འཕེལ་ཡི་རྟགས་ཟེར། ད་ཡར་ལས་མར་ལས་ད་ལྟོ་རི་འདི་ཚུ་ཏེ་ལྗོན་ཤིང་ནགས་ཚལ་འདི་ཚུ་ཏེ་ལྟེམ་ལྟེ་སྦེ་ཏེ་རྒྱས་ཏེ་ཡོད་མི་འདི་ཏེ་རང་གི་རྒྱུད་ལུ་ཏིང་ངེ་འཛིན་ཏེ་འཕེལ་ཡི་གི་རྟགས་ཨིན་པས་ཟེར། དེ་ལ་རི་དྭགས་འཁོར་བ་ནི། གྲོང་ཡུལ་ཞེན་པ་སྤོང་ཡི་རྟགས། ད་རི་དྭགས་ནགས་ཚལ་གྱི་སྦུག་ལས་མར་ཏེ་ག་ཅི་ལོ་ཤིང་དང་ནགས་ཚལ་གྱི་སྦུག་ལས་ཕར་ཏེ་རི་དྭགས་ཤ་བ་གནའ་བ་དགོ་བ་ཟེར། ད་ཨ་ནི་རི་དྭགས་འབད་བ་ཅིན་ཨ་ནི་ཨིན་ལགས། རི་དྭགས་ཟེར་མི་འདི་ཚུ་གིས་རྩྭ་ཟ་ཡི། ཤ་མི་ཟ། ཤཝ་གནའ་བ་དགོ་བ་བྱ་ར་ཀ་ཤ་ད་ཨ་ནི་འདི་ཚུ་མས་སྨོ་ལགས། དེ་ལས་གཅན་གཟན་ཟེར་མི་འདི་འབད་བ་ཅིན་སྟག་གཟིག་དོམ་སྤྱང་ཀི་འཕརཝ་ཨ་ནི་འདི་ཚུ་ལུ་གཅན་གཟན་ཟེར་སླབ་ཨིན་ལགས། ད་ཨ་ནི་ཚུ་གིས་ཤ་ཟ་འོང་། རྩྭ་མི་ཟ། ད་དེ་ལ་རི་དྭགས་འཁོར་བ་ནི། གྲོང་ཡུལ་ཞེན་པ་སྤོང་ཡི་རྟགས་ཡིན་ཟེར་མས། ད་རི་དྭགས་རྨས་མ་བཞིན་དུ་ཏེ་དབེན་པའི་གི་ནང་ལུ་འགྱོ་ནི་འདི་ཏེ་དཔེ་བཞག་པ་ཅིན་ང་བཅས་ར་ཏེ་ད་རི་དྭགས་ལུ་བཞགཔ་མས་པ་སྨོ། ཏེ་དབེན་པའི་གི་རི་ཁྲོད་འགྲིམ་མི་གི་དཔེ་འདི་གྲོང་ཡུལ་ཞེན་པ་སྤོང་ཡི་རྟགས། རྩེ་ལ་བྱ་རིགས་གནས་པ་ནི། ཐབས་ཤེས་ཟུང་དུ་གཤོག་རླབས་ཀྱིས། ཆོས་ཉིད་མཁའ་ལ་འཕུར་ཡི་རྟགས་ཟེར། ད་ཨ་ནི་འབདཝ་ད་ལུ་ཤིང་འདི་ཚུ་ལྗོན་ཤིང་འདི་ཚུ་གི་རྩེ་ལས་ཕར་ཏེ་བྱ་ཡི་རིགས་འདྲཝ་མ་འདྲཝ་རྣམ་པ་སྣ་ཚོགས་ཡོད་མི་འདི་ཏེ་ཐབས་དང་ཤེས་རབ་ཟུང་དུ་འཇུག་པའི་གཤོག་རླབས་ཀྱི་བྱ་གཉིས་ལུ་གཤོག་མཐིལ་གཉིས་ཡོད་པ། གཤོག་མཐིལ་གཉིས་འདི་ལུ་བརྟེན་ཏེ་གིས་སྦེ་ནམ་མཁའ་ལུ་འཕུར་དོ་བཟུམ་སྦེ་ཏེ་བརྡ་འདི་ཨ་ནི་མས། ཏེ་དོན་དག་འདི་དེ་གི་དོན་འདི་ག་ཅི་ལུ་གོ་ནི་སྨོ་ཟེར་བ་ཅིན་ཏེ་ད་ང་བཅས་ར་གསང་སྔགས་ཉམས་ལེན་འབད་བའི་སྐབས་སུ་ལུ་ཐབས་བསྐྱེད་པའི་རིམ་པ་དང་ཤེས་རབ་རྫོགས་པའི་གི་རིམ་པ་གཉིས་ཟུང་དུ་འཇུག་པའི་གི་ཏེ་ད་ཨ་ནི་ཟུང་འཇུག་འདི་ཏེ་བྱ་ཡི་གི་གཤོག་མཐིལ་ལུ་ཏེ་གཟུགས་སུ་བཀོད། ཨ་ནི་ལུ་གཟུགས་ཅན་གྱི་རྒྱན་ཟེར་སླབ་འོང་ལགས། ད་ཨ་ནི་གཤོག་རླབས་ཀྱིས་ཆོས་ཉིད་མཁའ་ལ་འཕུར་ཡི་རྟགས་ཟེར། ཡ་ཆོས་ཉིད་ཀྱི་ནམ་མཁའ་ལུ་ཆོས་ཉིད་འདི་ནམ་མཁའ་གི་གཟུགས་སུ་བཀོད་དེ་གིས་སྦེ་ཏེ་འཕུར་ཡི་རྟགས་ཨིན་པས་ཟེར། ནམ་མཁའ་ཡངས་ཤིང་རྒྱ་ཆེ་བ། ལྟ་བ་ཕྱོགས་ལྷུང་མེད་པའི་རྟགས། ད་ཡང་ནམ་མཁའ་འདི་ལུ་ཡང་བལྟཝ་ད་ལུ་དེ་ལས་ཏེ་ང་བཅས་ར་ཡི་ནམ་མཁའ་འདི་ཡངས་ཤིང་རྒྱ་ཆེ་བ་མཐའ་དང་ཚད་མེད་པ་ཨིན། ཨ་ནི་ག་ཅི་མཚོནམ་སྨོ་ཟེར་བ་ཅིན་ཏེ་རང་གི་རྒྱུད་ལུ་ཡོད་པའི་ལྟ་བ་འདི་ཕྱོགས་ལྷུང་མེད་པའི་རྟགས་ཨིན་ཟེར། ལྟ་བ་ཕྱོགས་ལྷུང་ཟེར་མི་འདི་ལྟ་ཆེན་གཉིས་ཀྱི་མཐའ་ལུ་མ་ལྷུང་བ། སྒྲོ་འདོགས་གཉིས་ཀྱི་ཏེ་ད་མཐའ་ལུ་མ་ལྷུང་བ། ད་ཨ་ནེམ་ཅིག་དགོ་པས་ལགས། ལྟ་བ་ཟེར་མི་འདི་ཏེ་ད་ཕྱོགས་སུ་ལྷུང་སྟེ་ཡར་སོང་པ་ཅིན་ཡང་ན་རྟག་པ། ཡང་ན་ཆད་པ། ཡང་ན་ཡོད་པ། ཡང་ན་མེད་པ། ད་འདི་མཐའ་བཞི་སྤྲོས་པ་བརྒྱད་དང་བྲལ་དགོ་ཟེར། ལྟ་བ་ཟེར་མི་འདི་ཏེ་དཔལ་མགོན་འཕགས་པ་ཀླུ་སྒྲུབ་ཀྱིས་ཏེ་ད་ཡོད་མིན་མེད་མིན་ཡོད་མིན་མིན། གཉིས་ཀ་ཡང་ནི་ཅང་མིན་པ་ཟེར། ཏེ་ད་དབུ་མ་ཟེར་མི་འདི་ད་ལྟ་བ་ཟེར་མི་འདི་ང་བཅས་གཙོ་བོ་དབུ་མ་ལུ་འབདཝ་ད་ལུ་ཏེ་ད་ཡོད་ཅེས་བྱ་བ་རྟག་པའི་རྟག་པ་ལྟ། མེད་ཅེས་བྱ་བ་ཆད་པ་ལྟ། དེ་ཕྱིར་ཡོད་དང་མེད་པ་ལ། མཁས་པས་ནམ་ཡང་གནས་མི་བྱ་ཟེར། ཏེ་མཁས་པས་གནས་པར་མི་བྱ་བ་ཟེར་གསུངས་ཏེ་ཡོད་ལགས། ད་ཉི་ཟླ་ད་ནམ་མཁའ་ལུ་ཉི་ཟླ་ཟུང་གཅིག་ཤར་མི་འདི་དགོངས་པ་འོད་གསལ་དྲི་མ་མེད་པའི་གི་རྟགས་ཨིན་ཟེར་མས་ལགས། རྒྱུ་སྐར་སྣ་ཚོགས་བཀྲ་བ་ནི། སྤྱོད་པ་བླང་དོར་བྲལ་ཡི་རྟགས་ཨིན་ཟེར། ད་ནམ་མཁའ་ལུ་རྒྱུ་སྐར་རྣམ་པ་སྣ་ཚོགས་ཅིག་ཤར་ཏེ་ཡོད། ཨིན་རུང་དེ་ནང་ལུ་ང་བཅས་ར་གི་འཇིག་རྟེན་གྱི་ཁམས་འདི་ནང་ལུ་ཕན་ནུས་ཡོད་མི་རྒྱུ་སྐར་འདི་རྒྱུ་སྐར་28བརྒྱད་མེད་ཟེར་མས་པ། སྐར་མ་སྨིན་དྲུག་སྣ་མ་དགྲ་གཉེན་ཨོ་ཟེར་རྩི་ནི་ཡོད་པ་ལགས། ད་དེ་ཚུ་ཏེ་ད་ཨ་ནི་མས་ལགས། རྒྱུ་སྐར་སྣ་ཚོགས་བཀྲ་བ་ནི། སྤྱོད་པ་བླང་དོར་བྲལ་ཡིན་ཟེར། སྤྱོད་པ་བླང་དོར་བྲལ་བ་ལས་ཏེ་ཡང་སྤྱོད་པ་ཕྱོགས་ལས་རྣམ་རྒྱལ་གྱི་སྤྱོད་པ་ནང་ལུ་ལྷོད་པའི་སྒང་ལས་ཏེ་སྤྱོད་པ་བླང་དོར་བྲལ་བ་སྦེ་རྩི་ཨིན་ལགས། ད་ཨ་ནི་སྦེ་བླང་དོར་བྲལ་ཡི་གི་སྤྱོད་པ་ནང་ལུ་ད་ལྟོ་ང་བཅས་ཀྱིས་འབད་མི་ཚུགས་ལགས། བླང་དོར་བྲལ་ཡི་སྤྱོད་པ་འདི་ནང་ལུ་ལྷོད་དགོ་པ་ལུ་ཏེ་ལྟ་བ་ཕྱག་རྒྱ་ཆེན་པོ་མངོན་དུ་རྟོགས་ཏེ་གི་སྦེ་ཏེ་ད་དགོངས་པ་ནཱ་རོ་ཆོས་དྲུག་གི་ཏེ་རྩལ་ཕར་བོར་སྡོད་མི་གི་སྐབས་ལུ་ཏེ་ད་ང་བཅས་ར་སྤྱོད་པ་བླང་དོར་མེད་པ་སྦེ་འགྱོ་ནི་མ་གཏོགས་ཅིག་པོ་ཏེ་སྤྱོད་པ་ཏེ་དང་པ་ལས་ར་ཏེ་སྤྱོད་པ་བླང་དོར་མེད་པ་སྦེ་ཡར་སོང་པ་ཅིན་དེ་ལས་ཏེ་ལས་དགེ་སྡིག་ལུ་སྤང་བླང་གི་རྣམ་གཞག་མེད་པར་ཡར་འོང་། ནམ་མཁའ་རང་བཞིན་དག་པ་ནི། དམ་ཚིག་སྐྱོན་གྱིས་མ་གོས། ནམ་མཁའ་འདི་ཁོ་ར་རང་བཞིན་གྱིས་དག་པ་ཨིན། ད་ལྟོ་ཕྱི་ལས་ཀྱི་ཁོ་དེ་མི་ས་སྨུག་སྤྲིན་སྨུག་པ་ཟེར་མི་འདི་ཚུ་གནས་སྐབས་གནས་སྐབས་གློ་བུར་གྱི་དྲི་མ་ཨིན་ལགས། ཏེ་ད་ལྟོ་ར་ཁོ་ད་ལྟོ་ར་ཡལ་འོང་། ཨ་ནི་འབདཝ་ད་ལུ་ཏེ་སེམས་ཀྱི་རང་བཞིན་འོད་གསལ་གང་ཡིན་པ། དེ་ནི་ནམ་མཁའ་བཞིན་དུ་འགྱུར་བ་མེད། ཡང་དག་མིན་རྟོག་ལས་བྱུང་འདོད་ཆགས་སོགས། གློ་བུར་དྲི་མས་དོན་ཉོན་མོངས་མི་འགྱུར་ཟེར། གཙོ་བོ་ནམ་མཁའི་གཤིས་འདི་ལུ་སྤྲིན་དང་སྨུག་པ་ལ་སོགས་པ་གིས་མ་གོས་པ་ནང་བཞིན་གྱི་ནམ་མཁའི་རང་བཞིན་གཡའ་དག་པ་འདི་ང་བཅས་ར་གི་ཏེ་དམ་ཚིག་གི་སྐྱོན་གྱིས་མ་གོས་པའི་རྟགས་ཨིན་པས་ཟེར། རྣམ་པར་རྟོག་པ་མ་མཆིས་ཤིང་། ཉི་ཟླ་སྐར་གསུམ་ཚོགས་པ་ནི། འབྲས་བུ་རེ་ལྟོས་བྲལ་བ་ཡིན་ཟེར། ད་རྣམ་པར་རྟོག་པ་མ་མཆིས་ཟེར་ཉིམ་ཟླཝ་སྐརམ་ནམ་མཁའ་འཛོམས་མི་འདི་ཁོང་ཁ་སླབ་ད་ང་བཅས་དུས་ཚོད་ཨ་ནེམ་ཅིག་ཁར་འཛོམས་གེ་སྨ་རེ་ཟེར། ཏེ་ད་རེས་ནངས་པ་གི་ཨ་ནི་ཏེ་ཚོགས་འདུ་གི་དུས་ཚོད་བཟུམ་སྦེ་བཟོ་བཟོཝ་མེན་གསུངམ་མས། ཁོང་ལུ་རྣམ་རྟོག་ག་ཡང་མེད་པར་ཏེ་རུང་ནམ་མཁའ་ལུ་ཏེ་ཉི་ཟླ་སྐར་གསུམ་ཚོགས་མི་འདི་དེ་ལས་ ཉི་ཟླ་སྐར་གསུམ་མཚུངས་མི་འདི་འབྲས་བུ་རེ་དོགས་བྲལ། འབྲས་བུ་འདི་ལུ་རེ་དོགས་བྲལ་བ་ཅིག་དགོ་ཟེར་ཨིན་མས། ལྟ་བ་འདི་ལུ་ཕྱོགས་ལྷུང་བྲལ་བ། སྒོམ་པ་འདི་ལུ་བྱིང་རྒོད་དང་བྲལ་བ། དེ་ལས་འབྲས་བུ་ལུ་རེ་དོགས་དང་བྲལ་བ་ཟེར་ཏེ་དེ་སྦེ་དགོ་པས་པ། རེ་བ་དང་དོགས་པ་རྣམ་པ་གཉིས་པོ་འདི་འཁོར་བ་འཆིང་ནི་གི་རྒྱུ་ཨིན་ལགས། རྗེ་བཙུན་མི་ལ་རས་པ་གིས་ཏེ་རེ་དོགས་ངང་ལུ་འཁོར་བ་འཁྱམས་ཟེར་གསུངས་ཏེ་ཡོད། སྐུ་གསུམ་ལྷུན་གྱིས་གྲུབ་པའི་རྟགས་ཟེར། ད་ཉི་ཟླ་སྐར་གསུམ་ཉི་མ་ཟླ་བ་སྐར་མ་གསུམ་ཚོགས་པ་འདི་འབྲས་བུ་རེ་དོགས་བྲལ་བའི་གི་རྟགས་ཨིན་པ་མ་ཚད། ཏེ་ད་འབྲས་བུ་རེ་དོགས་བྲལ་བའི་གི་དེ་ལས་སྐུ་གསུམ་ལྷུན་གྱིས་གྲུབ་པ་ཟེར། སྐུ་གསུམ་དེ་ཏེ་གཞི་ནས་རང་གི་སེམས་སྐྱེ་མེད་ཀྱི་ངོ་བོ་འདི་ལུ་ལྷུན་གྱིས་གྲུབ་སྟེ་ཡོད། ད་ལྟོ་ང་བཅས་ཀྱིས་ཏེ་ད་ཧེ་མ་ལས་མེད་མི་ཅིག་གསར་དུ་གྲུབ་པ་ག་ནི་མེན་པར། ཆོས་སྐུ་ལོངས་སྐུ་སྤྲུལ་སྐུ་གསུམ་ལུ་སྐུ་གསུམ་ཟེར་སླབ་འོང་། སྐུ་གསུམ་ཟེརཝ་ད་དོ་རུང་མ་རྒྱལ་པོའི་གི་སྐུ་གསུམ་མ་མི་ལུ་གོ་ནི་མེན་ལགས། ད་སྐུ་གསུམ་ལྷུན་གྱིས་གྲུབ་པ་རྟགས། ཉི་ཟླ་གཟའ་སྐར་ཐམས་ཅད་ཀྱང་། ནམ་མཁའི་དབྱིངས་ལས་མི་གཡོ་བ། ལྟ་སྒོམ་སྤྱོད་ལས་བཞི་པོ་ཡང་། དོན་ལ་གཡོ་བ་མེད་པའི་རྟགས་ཨིན་གསུངས་མས། ཉི་མ་ཟླ་བ་སྐར་མ་དེ་ཏེ་ད་འགྱོ་ས་འདི་ནམ་མཁའ་མ་གཏོགས་ཅིག་པོ་ཏེ་ཤར་ལ་སོགས་པའི་ཕྱོགས་ག་ཏེ་ར་བསྐོར་ཏེ་འབད་ས་ཅིག་རུང་ནམ་མཁའ་ར་ཨིན། ཨ་ནི་བཟུམ་སྦེ་ནམ་མཁའི་དབྱིངས་ལས་མ་གཡོ་བ་བཞིན་དུ་ང་བཅས་ལྟ་བ་སྒོམ་པ་སྤྱོད་པ་འབྲས་བུ་བཞི་པོ་དེ་ཡང་དོན་ལ་ཏེ་ལྟ་བ་སྤྱོད་པ་སྒོམ་པ་འབྲས་བུ་དེ་ཚུ་གཡོ་བ་མེད་པའི་གི་རྟགས་ཨིན་པས་ཟེར། མཁའ་ལ་མུན་གྱིས་བསྒྲིབས་པའམ། ཉི་ཟླ་འབུམ་ཕྲག་ཤར་ཡང་རུང་། ཕན་གནོད་སྤུ་ཙམ་མེད་པ་ནི། གཞི་ལམ་འབྲས་གསུམ་ཐམས་ཅད་དུ། ཆོས་ཉིད་ངོ་བོ་འགྱུར་མེད་ཀྱི། ཀློང་ལས་གཡོ་བ་མེད་པའི་རྟགས་ཡིན་གསུངས་མས། ད་ནཱ་ལས་མར་ངེས་པའི་གི་དོན་དང་སྦྱར་ཏེ་གསུངས་གསུངསམ་ཨིན་པས་ལགས། ཏེ་ད་ང་བཅས་ར་ནམ་མཁའ་ལུ་མུན་གྱིས་བསྒྲིབས་ཏེ་འབད་ས་ཅིག་རུང་ནམ་མཁའི་ངོ་བོ་འདི་ལུ་མུན་གྱིས་བསྒྲིབས་པ་མེད་ཟེར། སྤྲིན་གྱིས་བསྒྲིབས་པ་མེད་ཟེར་ད་ཅི་ཞུ་བ་སྨོ། ཨ་ནི་བཟུམ་སྦེ་ར་ནམ་མཁའ་ལུ་མུན་གྱིས་བསྒྲིབས་པའམ་ཉི་ཟླ་འབུམ་ཕྲག་དུས་གཅིག་ལུ་ཤར་ཏེ་འབད་ས་ཅིག་རུང་ནམ་མཁའི་ཁོ་རའི་གི་ངོ་བོ་འདི་ལུ་ཉི་ཟླ་འབུམ་ཕྲག་ཤར་མི་ཅིག་གིས་ཕན་པ་ཡང་མེད་ལ་མུན་གྱིས་བསྒྲིབས་པ་འདི་གིས་གནོད་པ་ཡང་མེད་ཟེར་མས། གནོད་པ་སྤུ་ཙམ་མེད་པ་འདི་དེ་ག་ཅི་མཚོནམ་སྨོ་ཟེར་བ་ཅིན་གཞི་ལམ་འབྲས་བུ་གསུམ། གཞི་འདི་མར་ལས་ཡར་ད་ང་བཅས་ར་ཐོས་བསམ་གྱི་སྒོ་ནས་གཏན་ལ་ཕབ་སྟེ་གི་ཏེ་ད་འགྱོ་མི་འདི་ཨིན་པས་ལགས། ད་གཞི་ཕྱག་རྒྱ་ཆེན་པོ་ལ་འགྱུར་བ་མེད་ཟེར་སྨོ། དེ་ལས་ལམ་འདི་ཏེ་ཚོགས་གཉིས་ཀྱི་སྒོ་ནས་ད་ལམ་སྦྱངས་ཏེ་འགྱོ་དགོ་ལགས། ལམ་ཕྱག་རྒྱ་ཆེན་པོ་ལ་ཏེ་ད་ག་ཅི་ལོ། གཞི་ཕྱག་རྒྱ་ཆེན་པོ་ལ་འགྱུར་བ་མེད། ལམ་ཕྱག་རྒྱ་ཆེན་པོ་ལ་འཁྲུལ་པ་མེད་ཟེར་འདི་ལགས། ད་ཨ་ནི་སྦེ་འདི་སྨོ། གཞི་ལམ་འབྲས་གསུམ་ཐམས་ཅད་དུ་ཆོས་ཉིད་ཀྱི་ངོ་བོ་འདི་ལུ་འགྱུར་མེད་ཀྱི་ཀློང་ལས་གཡོ་བ་མེད་པའི་གི་རྟགས་ཨིན་ཟེར། ཆོས་ཉིད་ངོ་བོ་ཁོ་ར་ཏེ་འགྱུར་བ་མེད་པའི་ཀློང་ལས་དུས་ནམ་ཡང་གཡོ་བ་མེད་པའི་གི་རྟགས། རྟག་ཏུ་ན་བུན་འཁྲིགས་པ་ནི། དཔའ་བོ་མཁའ་འགྲོ་འདུ་བའི་རྟགས། ད་ཡར་རྡོ་རྗེ་གླིང་གི་འདི་ཏེ་རྣམ་ཤེས་འདི་ཏེ་རྡོ་རྗེ་གླིང་གི་རྣམ་ཤེས་འདི་སྡུག་ཤོས་སྦེ་བརྩིཝ་མས་པ་སྨོ། རྣམ་ཤེས་འདི་རྡོ་རྗེ་གླིང་དང་བཀའ་བློན་སྤུངས་འབདཝ་ད་ལུ་བཀའ་བློན་སྤུངས་ལོག་སྟབས་ཀྱིས་དགའ་ཟེར་དེ་སྦེ་སླབ་མས་པ། རྡོ་རྗེ་གླིང་འདི་མང་ཤོས་ར་གནམ་བྱཱར་འབད་བ་ཅིན་ཏེ་གོ་ལ་འདི་ཚུ་ཡང་ས་སྨུག་གིས་ཏེ་གོ་ལ་སྐམ་ནི་མེད་ཟེར་མས་པ་ལགས། གནམ་མེད་ས་མེད་ལྟ་བུ་ན་བུ་ས་སྨུག་འཁྲིགས་ཏེ་སྡོད་ནི་འདི་གིས་ད་ཨ་ནི་གི་སྐོར་ལས་སླབ་མས་ལགས། རྟག་ཏུ་ན་བུན་འཁྲིགས་པ་ནི། དཔའ་བོ་མཁའ་འགྲོ་འདུ་བའི་གི་རྟགས་ཨིན་པས་ཟེར། རེས་འགའ་ཆར་རྒྱུན་འབབ་པ་ནི། བྱིན་རླབས་སྦྲང་ཆར་འབེབས་པའི་རྟགས་ཨིན་གསུངས་མས། སྐབས་སྐབས་ཏེ་ད་ཆརཔ་རེ་རྐྱབ་མི་འདི་ད་ཨ་ནི་དཔའ་བོ་མཁའ་འགྲོ་འདི་ཚུ་དང་རྩ་བརྒྱུད་བླ་མ་འདི་ཚུ་ལས་ཏེ་བྱིན་རླབས་ཀྱི་ཆར་སྦྲང་ཆར་ཟེར་མི་འདི་ང་བཅས་ར་ཏེ་ད་སྙན་ངག་གི་རྒྱན་སྦེ་སླབ་སྨོ། ཏེ་ད་སྦྲང་ཆར་ཟེརཝ་ད་ལུ་ད་ཡར་ནམ་མཁའ་ལས་མར་ཏེ་ད་ཆརཔ་ནང་ལུ་སྦྲང་རྩི་འདི་འོང་ནི་མེད་པ་ལགས། ཏེ་ཨིན་དེ་འབད་ས་ཅིག་རུང་ཏེ་ཆརཔ་ལུ་ཞེ་ས་འགྱོཝ་ད་ལུ་ཏེ་སྦྲང་ཆར་ཟེར་སྦྲང་ཆར་འབེབས་པའི་རྟགས། རེས་འགའ་གློག་དམར་འཁྱུག་པ་ནི། དམ་ཅན་ཕྲིན་ལས་ཉིད། ཏེ་དེ་སྐབས་སུ་ཏེ་ས་སྨུག་སྤུབ་ཨ་ནི་ཚུ་ནང་མར་གནམ་བྱཱར་ཆརཔ་རྐྱབ་རུང་ད་གློག་བཀྱེམ་ནི་ཡོདཔ་ད་ཨ་ནི་ཏེ་དམ་ཅན་ཆོས་སྐྱོང་འདི་ཚུ་ཕྲིན་ལས་མྱུར་བའི་རྟགས་ཨིན་པས་ཟེར། པའོ་འགྱོ་བས་སྨ་རེ་གློག་བཀྱེམ་སྟེ་བཀྱེམ་སྟེ་ཟེར་སླབ་ནི་ཡོདཔ་སྨོ། རེས་འགའ་གཡུ་འབྲུག་ལྡིར་བ་ནི། སྙན་པ་ཕྱོགས་བཅུར་སྒྲོག་པའི་རྟགས་ཨིན་པས་གསུངས་མས། ཏེ་སྐབས་སྐབས་ཏེ་ང་བཅས་ར་གཡུ་འབྲུག་སྔོན་པོ་སྐད་དབྱངས་ཏེ། དེ་འདི་ཁོ་ཡི་ཆོས་དབྱངས་ལེན་ཟེར་ང་བཅས་ཕྱྭ་ཁུག་ནང་སླབ་འདུག་པ་སྨོ། ཏེ་གཡུ་འབྲུག་ཟེར་སླབ་དགོ་མི་འདི་ཨ་ནི་འབྲུག་འདི་ཁ་དོག་འདི་སྔོན་པོ་འོང་མི་ཟེར་མས་པ། ཨ་ནི་འབད་ནི་འདི་གིས་གཡུ་འབྲུག་ཟེར་སླབ་མི་འདི་དེ་ཨིན་མས་ལགས། སྙན་པ་ཕྱོགས་བཅུར་སྒྲོག་པའི་རྟགས་ཨིན་པས། རེས་འགའ་རླུང་མ་འཚུབས་པ་ནི། འཁྲུལ་པ་བདུད་དུ་ཤེས་པའི་རྟགས་ཨིན། སྐབས་སྐབས་ཏེ་རླུང་རེ་འཕུ་འབད་མི་འདི་ཏེ་ང་བཅས་ཀྱི་རྒྱུད་ལུ་ཡོད་པའི་གི་འཁྲུལ་པ་འདི་ཏེ་ད་རྩ་བ་ཉིད་ནས་ཕར་མེད་པ་བདུད་དུ་ཤེས་པའི་རྟགས། རེས་འགའ་ཐོག་སེར་འབེབས་པ་ནི། དམ་ཉམས་བཀའ་ཆད་ཕེབས། ཐོག་སེར་ཟེར་བ་ཅིན་ཐོག་ཟེར་བ་ཅིན་ཏེ་ཡར་ལས་མར་གནམ་ལྕགས། སེར་ཟེར་བ་ཅིན་ས་ཆུ་འོང་ནི་རེད་ལགས། ཐོག་དང་སེར་བ་ཟེར་གཉིས་བརྩི་ནི་འདུག་པ། ཏེ་ལ་ལུ་ཅིག་གིས་ད་རུང་ཐོག་སེར་ཟེར་བ་ཅིན་ཐོག་ཟེར་མི་འདི་གནམ་ལྕགས། སེར་ཟེར་མི་འདི་སེརཝ་རྐྱབ་མི་འདི་སླབ་ཨིན་ཟེར་སླབ་མི་ཅིག་འདུག་ལགས། ད་དེ་ཏན་ཏན་ག་དེ་སྦེ་ཨིན་ན་མ་ཤེས་ཏེ། ད་ཨ་ནི་འབདཝ་ད་ལུ་རེས་འགའ་ཐོག་སེར་འབེབས་པ་ནི་ད་ཐེངས་རེ་སྐབས་སུ་གནམ་ལྕགས་ཕུ་སེརཝ་རྐྱབ་ཨ་ནི་འབད་མི་འདི་ཏེ་ད་དམ་ཉམས་ནང་ལུ་བཀའ་ཡི་ཆད་པ་འབེབས་པའི་གི་རྟགས་ཨིན་པས་གསུངས་མས། དམ་ཅན་ཆོས་སྐྱོང་འདི་ཆོས་ཉིད་ཅི་ཡང་མ་ཡིན་པས། ཆོས་ཅན་སྣང་བ་ཅི་ཡང་ཤར། ད་ཆོས་ཉིད་འདི་ཁོ་ར་ངོ་མ་ལུ་འབད་བ་ཅིན་ཅི་ཡང་མ་ཡིན་པ་ཅིག་ཨིན། ཨིན་རུང་ཆོས་ཅན་གྱི་སྣང་བ་གི་ངོ་ནང་ལུ་ཏེ་ད་ཅི་ཡང་ཤར་ཡི་གསུངས་མས་ཨིན་མས། ཏེ་ད་ཅི་ཡང་ཤར་དུ་རུང་བ་ཅི་ཡང་འགྱུར་དུ་རུང་བ་འདི་ཆོས་ཉིད་ཀྱི་རང་བཞིན་མེན་པ། ཏེ་ད་གང་ལ་སྟོང་པ་ཉིད་དེ་གང་ལ་སྟོང་པ་ཉིད་དེ་དངོས་རུང་བ། རྟེན་ཅིང་འབྲེལ་འབྱུང་གྲུབ་པའི་སྤྱི་འདི་ག་ཟེར་ཀུན་མཁྱེན་རིན་པོ་ཆེ་པདྨ་དཀར་པོ་གིས་ཏེ་གསུངས་དོ་བཟུམ་སྦེ་ཨིན་པས། ཏེ་ཕྱི་ནང་རྟེན་འབྲེལ་གནད་ཤེས་ན། དག་པའི་ཞིང་ཁམས་འདི་ཁོ་ན་ཟེར། ད་ཕྱི་དང་ནང་གི་རྟེན་འབྲེལ་གྱི་གནད་འདི་ ཏེ་ང་བཅས་ར་ཕྱི་གི་རྟགས་ལས་བརྟེན་ཏེ་ནང་གི་དོན་འདི་རྟོགས་ཚུགས་པ་ཅིན་ཏེ་ཕྱི་ནང་འདི་ཆ་མཉམ་ར་ཏེ་རྟེན་འབྲེལ་ལུ་བརྟེན་ཏེ་འགྱོ་དགོ་པས། ཨ་ནི་འབདཝ་ད་ལུ་ཏེ་ཕྱི་ནང་རྟེན་འབྲེལ་གྱི་གནད་འདི་ཤེས་པ་ཅིན་ཏེ་དག་པའི་ཞིང་ཁམས་ཟེར་མི་འདི་ཚུ་ཡང་ཏེ་ང་བཅས་ར་ད་ཕྱི་ནང་རྟེན་འབྲེལ་གནད་ཤེས་ན། དག་པའི་ཞིང་ཁམས་འདི་ཁོ་ན་ཡིན་ཟེར། འཁོར་འདས་ཟེར་བའི་དབྱེ་བྲལ་ཅན། རིག་དང་མ་རིག་གཉིས་ལ་ཐུག་མེད་ཟེར་མས་ལགས། འཁོར་བ་དང་མྱ་ངན་ལས་འདས་པ་ཟེར་གནམ་མེད་ས་མེད་ཀྱི་ད་གཏམ། དབྱེ་བྲལ་དབྱེ་བྲལ་དབྱེ་རེ་དབྱེ་རེ་ཟེར་བ་ཅིན་ང་བཅས་ར་ཨ་ནི་གྲིབ་འབད་བ་ཅིན་གནམ་མེད་ས་མེད་གཡུག་ཨ་ནི་སྦེ་ཏེ་ཐོན་མི་འདི་ལུ་གྲིབ་པའི་གི་དབྱེ་ཁ་ཟེར་སླབ་འོང་སྨོ། ཨ་ནི་བཟུམ་སྦེ་གཏམ་གནམ་མེད་ས་མེད་ཀྱི་ཕར་ད་ཨ་ནི་སྦེ་ཆེ་དྲགས་འགྱོ་མི་འདི་ལུ་མས། འཁོར་འདས་ཟེར་བའི་དབྱེ་བྲལ་ཅན། རིག་དང་མ་རིག་གཉིས་ལ་ཐུག་ཟེར། ད་གཙོ་བོ་འདི་ཏེ་ད་འཁོར་འདས་ལབ་པའི་གི་ལྟོ་རྒྱབ་ཟེར་གསུངས་དོ་བཟུམ་སྦེ་ཨིན་པས། ཏེ་ད་གནམ་མེད་ས་མེད་ཀྱི་ཐག་རིང་ས་ཅིག་ཁར་མེན་མས་པ། ཏེ་འཁོར་བ་སྤངས་ནས་གཞན་དུ་ན། མྱ་ངན་འདས་པ་ཡོད་མ་ཡིན་ཟེར། འཁོར་བའི་རང་བཞིན་གང་ཡིན་པ། དེ་ནི་མྱ་ངན་འདས་པ་ཡིན་ཟེར། ཏེ་དཔལ་མགོན་འཕགས་པ་ཀླུ་སྒྲུབ་ཀྱིས་གསུངས་དོ་བཟུམ་སྦེ་ཨིན་པས། ད་ཨ་ནི་སྦེ་འབདཝ་ད་ལུ་རིག་དང་མ་རིག་གཉིས་ལུ་ཐུག་པའི་ཨིན་ཟེར། རིག་མ་རིག་ཟེར་བའི་སྐབས་དེ་ལུ་ཆོས་ཉིད་རང་གི་སེམས་ཀྱི་གནས་ལུགས་ཀྱི་ངོ་བོ་དེ་རིག་མ་རིག་གཉིས་ལུ་ཐུགཔ་ཨིན་པས། མ་རིག་འཁྲུལ་པའི་གཡའ་ཕྱི་ལ། དག་པའི་སྣང་བ་བསྟན་ཡང་འཚལ་ཟེར། ད་མ་རིག་འཁྲུལ་པའི་གཡའ་འདི་ཕར་ཕྱི་ཞིནམ་ལས་ཏེ་དག་པའི་སྣང་བ་འདི་ལུ་བསྟན་དགོ་པས་གསུངས་མས། བླ་མ་དམ་པའི་ངོ་བོ་ནི། འཁོར་འདས་ཀུན་ཁྱབ་ཆོས་ཀྱི་སྐུ། རང་གི་སེམས་ལས་གཉིས་མེད་པས། རང་སེམས་བླ་མར་ཤར་ཡང་འཚལ་ཟེར། བླ་མ་བླ་མ་ཟེར་མི་འདི་ཏེ་ད་ང་བཅས་ར་རྗེ་བཙུན་མི་ལ་རས་པ་གིས་གསུངས་དོ་བཟུམ་སྦེ་ཏེ་ད་དང་པོ་འདི་བླ་མ་ལུ་བསྟེན། གཉིས་པ་འདི་དཔེ་ཆ་ལུ་བསྟེན། གསུམ་པ་འདི་བླ་མ་རང་སེམས་ལུ་བསྟེན་དགོ་ཟེར། བླ་མ་བསྟེན་ཚུལ་གསུམ་སྦེ་ཏེ་ཡོད་པའི་ནང་ལས་ཏེ་དང་པོ་བླ་མ་བླ་མ་བསྟེན། བར་དུ་བླ་མ་དཔེ་ཆ་བསྟེན། ཐ་མ་བླ་མ་རང་སེམས་བསྟེན་ཟེར་ཏེ་གསུངས་དོ་བཟུམ་སྦེ་ཨིན་པས། ཏེ་བླ་མ་ཟེར་རུང་ཏེ་ཕྱི་ཤ་ཁྲག་གདོས་བཅས་ཀྱི་ཕུང་པོ་སྦེ་འཛིན་མི་གང་ཟག་ཏེ་གཞན་ཅིག་ལུ་མ་འཛིན་པར་ཞིནམ་ད་ལུ་ཏེ་ད་བླ་མ་དམ་པའི་ངོ་བོ་ཁོ་ར་ར་བླ་མ་ཟེར་མི་འདི་ར་འཁོར་འདས་ཀུན་ཁྱབ་ཆོས་ཀྱི་སྐུ། འཁོར་འདས་ཀུན་ལུ་ཁྱབ་མ་འདི་ལུ་ཆོས་སྐུ། རང་གི་སེམས་ལས་གཉིས་སུ་མེད་པ་སྦེ། དེ་ཡང་རང་གི་སེམས་ཀྱི་ངོ་བོ་ལས་གཉིས་སུ་མེད་པ་སྦེ་ཏེ་རང་སེམས་བླ་མར་ཤར་ཡང་འཚལ་ཟེར། ཏེ་ད་བླ་མ་ངེས་སུ་རང་གི་སེམས་ལ་ལྟོས། སེམས་ལས་གཞན་པའི་བླ་མ་བཙལ་བྱ་ནི། རྙེད་པར་མི་འགྱུར་ལྷ་རྗེ་སྟོན་པ་བ་ཟེར། རྗེ་བཙུན་མི་ལ་རས་པ་གིས་ཆོས་རྗེ་དྭགས་པོ་ལྷ་རྗེ་ལུ་གསུངས་ཏེ་ཡོདཔ་སྨོ། བླ་མ་བླ་མ་ཟེར་མི་འདི་མཐར་ཐུག་ཏེ་རང་གི་སེམས་ལུ་བསྟེན་དགོ་ཟེར། སེམས་ལས་གཞན་པའི་གི་བླ་མ་ཅིག་ཁྱོད་ཀྱིས་འཚོལ་བ་ཅིན་མི་ཐོབ་ཟེར་གསུངས་ཏེ་ཡོད་དོ་བཟུམ་སྦེ་ཨིན་མས་ལགས། ད་རང་སེམས་བླ་མར་ཤར་ཡང་འཚལ། སེམས་ཉིད་འོད་གསལ་ཆོས་ཀྱི་དབྱིངས། འཁོར་འདས་སྣང་བ་ཅི་ཡང་འཆར། རིན་ཆེན་གླིང་ན་ས་རྡོ་བཞིན། སྣང་སྲིད་བླ་མར་ཤར་ཡང་འཚལ། ཤར་ཡང་འཚལ་ཟེར། ད་ཨ་ནི་བླ་མའི་གི་ངོ་བོ་འདི་ཏེ་རྟོགས་པའི་སྒང་ལས་ཏེ་ད་ང་བཅས་ར་སེམས་ཉིད་འོད་གསལ་བ་ཆོས་ཀྱི་དབྱིངས་དེ་འཁོར་བ་དང་མྱ་ངན་ལས་འདས་པའི་གི་སྣང་བ་ཅི་ཡང་ཤརཝ་ཨིན་ཟེར། ད་དེ་དག་མ་དག་རིག་མ་རིག་ལས་བརྟེན་ཏེ་གི་སྦེ་ད་དཔེ་བཞག་པ་ཅིན་རིན་པོ་ཆེ་གི་གླིང་ནང་ལུ་ལྷོད་པ་ཅིན་ས་རྡོ་ཕལ་པའི་གི་མིང་མེད་ཟེར་མས། དེ་ནང་ལུ་རིན་པོ་ཆེ་གི་གླིང་འབད་ནི་འདི་གིས་ཨ་ནི་བཟུམ་སྦེ་ར་སྣང་སྲིད་བླ་མར་ཤར་ཡང་འཚལ། གཙོ་བོ་དེ་རང་གི་སེམས་ཉིད་ཀྱི་ཏེ་གནས་ལུགས་དོན་གྱི་བླ་མ་དེ་རྟོགས་པ་ཅིན་ཏེ་སྣང་སྲིད་ཐམས་ཅད་སྣང་ཚད་སྐུ་ལ་གྲགས་ཚད་གསུང་། དྲན་ཚད་ཐུགས་སུ་རང་རིག་པའི། ཁྱབ་བརྡལ་མོས་གུས་ཆེན་པོ་འདི། རྩ་བརྒྱུད་བླ་མ་ཐམས་ཅད་མཉེས་ཟེར། ཏེ་ད་ཀུན་མཁྱེན་རིན་པོ་ཆེ་པདྨ་དཀར་པོ་གིས་གསང་ཕུ་བཀྲ་ཤིས་རི་ཁོག་ནང་ལུ་གསུངས་མི་དེ་ད་ཨ་ནི་མས་པ་ལགས། ད་ཨ་ནི་འབདཝ་ད་ལུ་སྣང་སྲིད་བླ་མར་ཤར་ཡང་འཚལ་ཟེར་མི་དེ་སྣང་སྲིད་མ་སྣང་བ་སྣོད་ཀྱི་འཇིག་རྟེན་སྲིད་པ་སྤྱི་གི་བཅུད་ཀྱི་སེམས་ཅན་སྣང་སྲིད་ཟེར། ཏེ་ད་ཨ་ནི་ལུ་ཏེ་ཆ་མཉམ་ར་སྣང་ཚད་བླ་མའི་གི་སྐུ། གྲགས་ཚད་བླ་མའི་གསུང་། དྲན་ཚད་བླ་མའི་ཐུགས་ཡེ་ཤེས་ཆེན་པོའི་རོལ་པ་སྦེ་འབད་བ་ཅིན་ཏེ་དེ་བླ་མ་གི་ནང་ནས་ཏེ་བླ་མ་དམ་པ་ངོ་མ་དེ་ཨ་ནི་ཨིན་ཟེར་མས་པ་ལགས། ད་ཁྱབ་བརྡལ་མོས་གུས་ཟེར་ང་བཅས་ར་མོས་གུས་འདི་ལུ་ཁྱབ་བརྡལ་མོས་གུས་ཟེར་དགོ་མི་དེ་ཨ་ནི་མོས་གུས་འདི་ཏེ་ད་ཨ་ནི་ཆ་མཉམ་འདི་ལུ་སྣང་སྲིད་ཀྱི་བརྟན་གཡོ་ཐམས་ཅད་ལུ་ཁྱབ་པ་སྦེ་བླ་མ་འདི་གིས་མ་ཁྱབ་པ་ཟེར་མི་འདི་ག་ནི་ཡང་མེད་པ་སྦེ་ཏེ་ད་རྟོགས་པའི་གི་མོས་གུས་ཅིག་ཡོད་པ་ཅིན་ད་ཨ་ནི་ལུ་ཁྱབ་བརྡལ་མོས་གུས་ཆེན་པོ་ཟེར་དེ་སྦེ་ཨིན་པས་ལགས། སྣང་སྲིད་བླ་མར་ཤར་ཡང་འཚལ། བླ་མ་མཆེད་ལྕམ་འདུས་ཚོགས་བཅས། སྤྲང་པོ་ཆུ་བུར་མི་ཡུལ་དུ། དངོས་བརྒྱུད་གསུང་གླེང་མཆོད་པའི་སྤྲིན། འབུལ་བའི་གོ་སྐབས་དབེན་ལ་བཅང་ཟེར། ད་ད་རུང་ནངས་པ་ཏེ་ཆ་མ་དབང་བཀའ་དབང་འདི་ཚུ་ཞུ། བླ་མ་གིས་གནང་འབདཝ་ད་ལུ་ཏེ་བླ་མ་རྡོ་རྗེ་མཆེད་ལྕམ་འདུས་པའི་གི་ཚོགས་དང་བཅས་པ་ཐམས་ཅད་ཏེ་ད་ལྟོ་ང་གིས་དངོས་སུ་ཏེ་ང་ར་མཚམས་བུ་ག་བསྡམས་ཏེ་འབད་ནི་འདི་གིས་དངོས་སུ་ཆུ་བུར་གྱི་མི་ཡུལ་དུ་ཏེ་ད་ཞལ་དངོས་སུ་མཇལ་གསུང་གླེང་ཏེ་ད་ང་བཅས་ར་ཏེ་དངོས་སུ་ཕུལ་གྱི་ཏེ་ད་འདི་ཚུ་ང་གིས་འབད་ནི་གི་ཐབས་མིན་འདུག་གསུངས་མས། དངོས་བརྒྱུད་གསུང་གླེང་མཆོད་པའི་སྤྲིན། འབུལ་བའི་གོ་སྐབས་དབེན་ལ་བཅང་། དག་པའི་ཉམས་ལ་འདི་ལྟར་འབུལ་ཟེར། ད་ནཱ་ལས་མར་དག་པའི་ཉམས་ལུ་སྦེ་ཕུལ་ནི་ཨིན་ཟེར་མས། ད་བླ་མ་ལུ་ཕྱག་མཇལ་ཕུལ་ནི་ཨིན་རུང་ཕྱི་དྲོ་ལུ་ཆོསམ་བྱིན་ནི་ཨིན་རུང་རང་ལུས་དགོན་པའི་གཞལ་ཡས་ན། སྙིང་སེང་གེའི་ཁྲི་སྟེང་ཁྲི་སྟེང་དུ་ཟེརཝ་ལས་ད་རང་གི་ལུས་གདོས་བཅས་ཤ་ཁྲག་གི་ཕུང་པོ་དེ་ཡང་ཏེ་ད་དགོན་པ་བཟུམ་ཅིག་ཨིན་ཟེར། དགོན་པའི་གི་གཞལ་ཡས་ཁང་འདི་ནང་ལུ་ཏེ་ང་བཅས་ཀྱི་དོན་ཧིང་ཡོདཔ་སྨོ། དོན་ཧིང་གཉིས། དོན་ཧིང་གི་སྦུག་ལུ་དེ་ལས་ཏེ་སེང་གེ་གི་ཁྲི་གི་གདན་སྟེང་དུ་ལུ་ཏེ་སྐྱེ་མེད་བདེ་ཆེན་བླ་མ་བཞུགས་ཟེར། ཏེ་བླ་མ་ངོ་མ་དེ་ཨ་ནཱ་བཞུགས་ཏེ་ཡོད་པས་ཟེར་མས། སྐྱེ་བ་མེད་པ་བདེ་བ་ཆེན་པོའི་བླ་མ་དེ། འགག་མེད་འཁོར་ཚོགས་རྒྱ་མཚོ་ལ་ཟེར། ད་ཏེ་སྐྱེ་བ་མེད་ལ་འགག་པ་མེད་ཟེར་གསུངས་དོ་བཟུམ་སྦེ་ཨིན་པས། འགག་པ་མེད་པའི་གི་འཁོར་ཚོགས་ ཏེ་འཁོར་འདུས་པ་རྒྱ་མཚོ་ལུ་གཉིས་སུ་མེད་པའི་ཆོས་ཀྱི་འཁོར་ལོ་བསྐོར་ཏེ་གི་སྦེ་རྟག་ཆད་བྲལ་ངང་དུ་ལུ་མཇལ་ནི་ཟེར་མས་ཨིན་མས། རྟག་ཆད་མཐའ་བྲལ་ངང་དུ་མཇལ། ཡེངས་མེད་དྲན་པའི་ལྷ་ཕྱག་འཚལ། ད་བླམ་མཇལ་ཕྱག་འཚལ་ཐངས་འདི་ཏེ་ཡེངས་པ་མེད་པར་དྲན་པའི་གི་ལྷ་ཕྱག་འཚལ་ནི་ཨིན་པས། རང་ཤར་རང་གྲོལ་གྱི་མཆོད་པ་ཕུལ་ནི་ཨིན། སྣང་སྟོང་གཉིས་མེད་ཀྱི་བུམ་པ་ནང་ལུ་བདེ་སྟོང་གཉིས་མེད་ཀྱི་བཅུད་ཀྱིས་གཏམས་ཞིནམ་ལས་ད་དབང་ཞུ་ནི་འདི་མས་ལགས། རིག་སྟོང་ཟུང་འཇུག་དབང་བསྐུར་བས། སྐུ་བཞི་ལྷུན་གྲུབ་དབང་བཞི་ཐོབ་ཟེར། ད་དོན་གྱི་དབང་འདི་ཨ་ནི་མས་ལགས། སྣང་སྟོང་གཉིས་སུ་མེད་པའི་བུམ་པ་ནང་ལུ་ཏེ་ད་ལྟོ་ང་བཅས་ར་བུམ་པ་དང་ཐོད་པ་མགུ་བཀལ་མི་འདི་དབང་ཐོབ་ཟེར་བརྩིཝ་ཨིན་པས། དོན་དུ་དབང་ངོ་མ་ཐོབ་དགོ་པ་ཅིན་སྣང་སྟོང་གཉིས་སུ་མེད་པའི་བུམ་པ་ནང་ལུ་བདེ་སྟོང་གཉིས་སུ་མེད་པའི་བཅུད་བུམ་ཆུ་འདི་ཨ་ནི་གིས་བཀང་སྟེ་གི་སྦེ་རིག་སྟོང་ཟུང་འཇུག་གི་དབང་བསྐུར་བ་ལས་བརྟེན་ཏེ་གི་སྦེ་སྐུ་བཞི་ལྷུན་གྲུབ་ཀྱི་དབང་ཅིག་ཐོབ་ནི་ཨིན་ཟེར་མས། འཁོར་བ་དོང་སྤྲུགས་ཀྱི་སྨོན་ལམ་བཏབ་ནི་ཨིན། བླ་མ་ཡི་དམ་མཁའ་འགྲོ་དང་། རྡོ་རྗེ་མཆེད་ལྕམ་ཚོགས་བཅས་ལ། དེ་ལྟར་མཆོད་པ་ཕུལ་ཤེས་ན། ད་འཁོར་བ་དོང་སྤྲུགས་ཟེར་མི་འདི་ད་འཁོར་བ་དོང་ནས་སྤྲུགས་པ་ཟེར་མི་འདི་ལྷག་འཕྲོ་ག་ནི་མ་བཞག་པར་སེམས་ཅན་ཐམས་ཅད་ཏེ་ད་སངས་རྒྱས་ཀྱི་ས་ལུ་འདྲེན་པ་ཅིན་འཁོར་བ་དོང་སྤྲུགས་ཟེར་སླབ་ཨིན་པས། དེ་ལས་བླ་མ་ཡི་དམ་མཁའ་འགྲོ་དང་། རྡོ་རྗེ་མཆེད་ལྕམ་ཚོགས་བཅས་ལ། དེ་ལྟར་མཆོད་པ་རང་གིས་ཕུལ་ཤེས་པ་ཅིན། དེ་ལས་ཚེ་རབས་ཀུན་ཏུ་འབྲལ་བ་མེད་པར། ཚོམ་བུ་གཅིག་ཏུ་འགྲོ་བ་ངེས་ཡིན་ཟེར་མས། ད་ལྟ་བུ་ནང་ཚེ་རབས་གཅིག་ཏུ་འབྲལ་བ་མེད་པར། ཉམས་དགའ་བོ་སྐྱིད་དོ་ཨ་ལ་ལ་ཟེར། ད་ཨ་ནི་འབད་བ་ཅིན་ཏེ་ཉམས་དགའ་སྐྱིད་པས་ཟེར་མས། ཨ་ལ་ལ་ཟེར་ངོ་མཚར་ཆེ་བའི་ལོ་རྒྱུས་མས། ཨ་ལ་ཨ་ལ་དགའ་ལ་ཨུ་ལུ་སྐྱིད་ཟེར། ཉམས་དགའ་བ་ཞེས་པ་བླ་མའི་དྲིན་ཟེར། ཨ་ལ་དགའ་ཨུ་ལུ་སྐྱིད་ཟེར་བའི་གི་ལོ་རྒྱུས་མས་ལགས། ཨ་ལ་ཟེར་མི་འདི་དགའ་བའི་ལོ་རྒྱུས། ཨུ་ལུ་ཟེར་མི་འདི་སྐྱིད་པའི་ལོ་རྒྱུས། ཨ་ལ་ཟེར་མི་མགུ་ཏོ་གུ་མཛོ་རེག་པའི་ལོ་རྒྱུས་མེན་མས་སྨ་རེ། མགུ་ཏོ་གུ་མཛོ་དྲངས་ཨ་ལ་ཟེར་སླབ་པའི་ཤུལ་ལས་ཝའི་ད་ལྟོ་ར་ནཱ་རེག་བཅུག་སྨ་རེ་ཟེར་སླབ་ནི་ཡོད་སྨོ། ཨ་ནི་བཟུམ་སྦེ་ཨ་ལ་དགའ་ལ་ཨུ་ལུ་སྐྱིད། ཉམས་དགའ་བ་ཞེས་པ་བླ་མའི་དྲིན་ཟེར། ད་ཨ་ནེམ་ཅིག་ཉམས་དགའ་བོ་ཤེས་མི་འདི་ད་ང་བཅས་ར་བླ་མའི་གི་དྲིན་ཨིན་ཟེར། དྲིན་ལན་དུ་སྒྲུབ་པའི་མཆོད་པ་འབུལ་ཟེར། ད་བླ་མ་ལུ་མཆོད་པ་ཐམས་ཅད་ཀྱི་ནང་ལས་ཨིན་མས། ཏེ་ད་ག་ཅི་ལོ་རྗེ་བཙུན་མི་ལ་རས་པ་གིས་གསུངས་དོ་བཟུམ་སྦེ་དྲིན་ལན་དུ་སྒྲུབ་པའི་མཆོད་པ་འབུལ་ཟེར་ཏེ་གསུངས་ཏེ་ཡོདཔ་སྨོ། ཏེ་ད་ཕ་སྤྲང་པོ་སྐྱིད་པའི་སྣང་ལུགས་འདི། ཕ་བླ་མའི་སྙན་ལ་གཟན་ལ་བཅངས། སྤྲང་པོ་སྤྲང་ལ་སྣང་བ་འདི་ལས་མིན་ཟེར། ཏེ་ད་ང་བཅས་ར་ཕ་བླ་མ་མཉེས་པའི་ཞབས་ཏོག་འདི་ཏེ་ད་སྒྲུབ་པའི་མཆོད་པ་འདི་མས་པ་སྨོ། ད་ཨ་ནི་འབདཝ་ད་ལུ་ཏེ་དྲིན་ལན་དུ་སྒྲུབ་པའི་མཆོད་པ་མཆོད་པ་ཐམས་ཅད་ཀྱི་ནང་ནས་ཏེ་ད་སྒྲུབ་པའི་གི་མཆོད་པ་འདི་ཕུལ་ཚུགས་པ་ཅིན་ཏེ་མཆོད་པ་ཐམས་ཅད་ཀྱི་ནང་ལས་རབ་འདི་ཨ་ནི་མས་ལགས། དྲིན་ལན་དུ་སྒྲུབ་པའི་མཆོད་པ་འབུལ། སྤྲང་དེ་སྐད་གླུ་ལེན་མི་རིགས་ཀྱང་ཟེར། ཏེ་དེ་བཟུམ་མའི་གི་གླུ་འཐེན་ནི་གི་འདི་ཏེ་ད་རིགས་ཤིང་ཐེག་པ་ཅིག་མེན་མས་ཟེར་མི་ཨིན་རུང་ཁྱེད་མཚུངས་ལྡན་གྲོགས་ཀྱི་ངོ་མ་ཆོག་ཟེར། ཁྱེད་ཀྱིས་མར་ལས་ཡི་གུ་ཅིག་བསྐྱལཝ་ད་ལུ་ཏེ་ད་ང་བཅས་ར་ཨ་ལ་ཨུ་ལེན་ཅིག་འབད་དགོ་པ་ད་ཨ་ནི་མས། ཚིག་ལ་སྡེབ་སྦྱོར་མ་མཆིས་གསུངས་མས། ནཱ་ལས་མར་བསྐྱལ་མི་འདི་ལུ་དོན་ལ་ནོར་འཁྲུལ་ཏེ་ཡོད་འོང་ཨིན། དེ་འབད་ས་ཅིག་རུང་ཁྲེལ་མེད་ཐུགས་ཀྱིས་བཟོད་པ་བཞེས་ཟེར། ད་ཚིག་ལུ་སྡེབ་སྦྱོར་མ་ཚངམ་དོན་ལུ་ནོར་འཁྲུལ་བྱུང་བཅུག་ཡོད་པ་ཅིན་ཏེ་ད་ལྟ་ཐམས་ཅད་ཁྱེད་ཀྱིས་དགོངསམ་མ་ཁྲེལ་བར་ཏེ་ཐུགས་ཀྱིས་བཟོད་པ་བཞེས་གནང་ཟེར། འདི་འདྲའི་བསོད་ནམས་གང་ཡོད། ད་ནཱ་ལས་མར་བྲིས་མི་གི་ཏེ་ད་བསོད་ནམས་གང་ཡོད་པ་དེ་འགྲོ་ཀུན་རང་རིག་རྟོགས་པའི་གི་རྒྱུར་གྱུར་ཅིག་ཟེར། དེ་ལྟར་སྤྲང་སྨྱོན་བཅུད་ཕྱུང་ཁོ། རྣམ་ཀུན་ཆོས་གླིང་དགོན་པ་རུ། གཟུང་འཛིན་མེད་པའི་ངང་ནས་ཤར་ཟེར། ད་ཨ་ནི་ཏེ་ད་རྣམ་རྒྱལ་ཆོས་གླིང་དགོན་པ་ལུ་སྐུ་མཚམས་ལུ་བཞུགས་པའི་གི་སྐབས་ལུ་རྣམ་རྒྱལ་ཆོས་གླིང་དགོན་པ་ལུ་ཏེ་གཟུང་འཛིན་མེད་པའི་ངང་ནས་ཏེ་ནཱ་ཐུགས་ཁ་ལུ་ཏེ་ཤར་ཏེ་འོང་མི་འདི་མར་བྲིས་བྲིསཝ་ཨིན་ཟེར་མས། ཆུ་ཕག་ས་ག་ཟླ་བ་ཡི། ཡར་ཚེས་15འི་སྔ་དྲོ་ལ་ཟེར། ད་གནམ་ལོ་འབད་བ་ཅིན་ཆུ་ཕག། ཟླཝ་འབད་བ་ཅིན་ཟླཝ་བཞི་པ། ཚེས་འབད་བ་ཅིན་ཚེས་15གི་དྲོ་པ་ལུ་ཐུན་མཚམས་གཅིག་གི་ཁོངས་སུ་ལུ་བྲིས་བྲིསཝ་ཨིན་ཟེར། བར་ན་ལས་ཐུན་མཚམས་ཟེརཝ་ད་ལུ་ཏེ་དྲོ་པ་གི་སྔ་ཐུན་འདི་རྫོགས། དེ་ལས་ཏེ་ཤུལ་ཤུལ་གྱི་ཐུན་འདི་ཏེ་འགོ་མ་བཙུགས་པའི་གི་བར་ན་ཁོ་ལུ་བྲིས་བྲིསཝ་ཨིན་པའི་ལོ་རྒྱུས་མས་ལགས། ཞེས་པ་འདི་ཉིད་ཡུལ་ཤོག་དང་ཁ་ཕོ་ཆེ་འདུག་ནའང་སྔར་ནས་བྲིས་ཚར་བར་བརྟེན་རྟེན་འབྲེལ་དུ་དམིགས་ཏེ་བཟོ་བཅོས་མ་བྱས་ཟེར། ད་ཨ་ནི་སྤྱིར་བཏང་གི་ཏེ་ད་ནཱ་ལས་མར་ཏེ་ཡར་ལས་མར་ལྟ་བ་རང་རིག་ཀུན་ཁྱབ་འཁོར་འདས་མཉམ་ཉིད་ད་ཨ་ནི་འདི་ཚུ་ཡར་ལས་ཕར་གནམ་མེད་ས་མེད་ཆོས་སྐད་མཐོན་པོ་ཨིན་མས་པ་ལགས། ད་ཨ་ནི་སྦེ་འབད་འབད་ནི་འདི་གིས་ད་དེ་ཚུ་ལ་ལུ་ཅིག་དོན་དག་ང་བཅས་ག་ཅི་སླབ་ཨིན་ན་མི་གོ་ཡ་ལགས། ཏེ་དེ་འདི་ཉིད་ཡུལ་ཤོག་དང་ཟེར། ད་གནམ་མེད་ས་མེད་ཀྱི་ཏེ་ལྟ་བ་མ་རྟོགས་པའི་ལྟོ་ཟེར་བཏབ་ཨིན་མས། ཁ་ཕོ་ཆེ་འདུག་ནའང་ཟེར། གནམ་མེད་ས་མེད་སྤོབས་མཐོ་དྲགས་ད་ཨ་ནི་སྦེ་ཨིན་ཟེར། ཨིན་རུང་ཏེ་དེ་ཚུ་ཧེ་མ་མར་བདག་འཛིན་ནི་མཚམས་ལུ་ཏེ་བཞུགས་པའི་གི་སྐབས་ལུ་ཏེ་མར་ལས་སློབ་དཔོན་ཚེ་དབང་དངོས་གྲུབ་ཀྱིས་ཞུ་ཡིག་ཕུལ་མི་གི་ཏེ་ལན་སྦེ་ཏེ་བྲིས་ཚར་སོངམ་འབད་ནི་འདི་གིས་ཏེ་རྟེན་འབྲེལ་ཨིན་མས་མནོ་སྟེ་གིས་ཏེ་བཟོ་བཅོས་ཡང་མ་འབད་བར་ཏེ་དེ་སྦེ་ར་ནཱ་ད་ལྟོ་ཏེ་གང་ཤར་གཏམ་གྱི་ཕྲེང་བ་ནང་ལུ་ཏེ་དེ་སྦེ་ར་བཙུགས་ཏེ་བཞག་ཅི་ཟེར་གསུངམ་ཨིན་པས་ལགས། ཏེ་ད་རེས་ཨ་ནེམ་ཅིག་སྦེ་བཞག་དགོ་ནི་བཟུམ་ཅིག་འདུག་ཟེར་ཞུ།